ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܝܬ ܦܬܘܟܘܢ، ܘܗܡܘܢܐ ܝܘܚ ܩܒܘܠܝܬܘܢ ܒܘܣܡܐ ܡܢ ܕܐܢܝ ܚܘܪܙܐ ܕܐܚܢܢ ܗܕܘܪܐ ܝܘܚ ܠܐܝܩܪܐ ܕܝܘܟܘܢ. ܕܐܟܝ ܒܝܕܥܝܐ ܝܬܘܢ، 8 ܒܝܪܚܐ ܕܐܕܪ ܝܠܗ ܝܘܡܐ ܬܒܝܠܝܐ ܕܢܫ̈ܐ. ܘܐܕܝܘܡ ܐܗܐ ܚܘܪܙܐ ܥܡ ܪܒܝܬܐ ܕܟܬܘܪ ܫܡܝܪܡ ܕܘܝܕ ܦܘܪܝܢ ܥܒܕܐ ܝܘܚ ܠܐܝܩܪܐ ܕܢܫ̈ܐ ܐܬܘܪܝܬܐ. ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ، ܪܒܝܬܐ ܫܡܝܪܡ، ܒܕܪܝܢ ܫܠܡܐ ܥܠܘܟܘܢ ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܡܢ ܓܒܐ ܕܟܠ ܦܪ̈ܓܢܐ ܕܚܘܪܙܐ ܕܝܢ، ܘܪܒܐ ܒܚܕܝܐ ܝܘܢ ܩܕ ܐܗܐ ܚܘܪܙܐ ܩܕ ܝܠܗ ܩܐ ܝܘܡܐ ܕܢܫ̈ܐ ܝܘܚ ܥܡܘܟܘܢ. ܫܝܢܐ ܥܠܝܢܝ، ܐܢܐ ܙܐ ܒܢܘܒܐ ܕܓܢܝ ܫܠܡܐ ܒܕܪܝܢ ܥܠ ܕܝܟܝ ܥܙܝܙܬܐ ܓܢܐ ܘܥܠ ܟܠ ܚܙܝܢ̈ܐ ܩܕ ܐܗܐ ܙܚܡܬ ܓܪܝܫܘܢ ܐܬܝܘܢ ܚܒܪ̈ܢܐ ܒܫܡܥܐ ܝܢܐ. ܐܝܬ ܠܝ ܗܝܒܝ ܩܕ ܐܗܐ ܣܘܒܬܢ ܙܐ، ܐܗܐ ܗܡܙܡܬܢ ܙܐ ܕܗܘܝܐ ܨܦܝܝ، ܡܠܝܢܬܐ ܘܡܪܕܝܢܬܐ ܩܬܝ. ܘܡܢ ܓܒܐ ܕܓܢܝ ܒܪܘܟܐ ܝܘܢ ܐܗܐ ܝܘܡܐ، ܝܘܡܐ ܕ8 ܒܐܕܪ، ܝܘܡܐ ܕܢܫ̈ܐ، ܝܘܡܐ ܬܒܝܠܝܐ ܕܢܫ̈ܐ، ܩܐ ܟܠ ܢܫ̈ܐ ܐܬܘܪ̈ܝܐ. ܒܣܡܬܐ ܪܒܐ ܪܒܝܬܐ ܫܡܝܪܡ. ܪܒܝܬܐ ܫܡܝܪܡ، ܢܫܐ ܐܬܘܪܝܬܐ ܐܕܝܐ ܕܪܐ ܕ21، ܘܢܫܐ ܐܬܘܪܝܬܐ 50 ܫܢ̈ܐ ܩܡ ܐܕܝܐ، 100 ܫܢ̈ܐ ܩܡ ܐܕܝܐ، 200 ܫܢ̈ܐ ܩܡ ܐܕܝܐ، ܒܚܘܫܒܐ ܕܝܟܝ ܡܘܕܝ ܦܪܫܘܢܝܐ ܐܝܬ؟ ܐܢܐ ܐܢ ܒܥܝܢ ܫܪܝܢ ܒܘܬ ܣܘܚܒܬܐ، ܝܥܢܝ ܗܡܙܡܬܐ ܥܒܕܢ ܒܘܬ ܢܫܐ ܐܬܘܪܝܬܐ، ܩܕܡܬܐ ܕܟܠ ܐܢܢܩܝܬܐ ܝܠܗ ܩܕ ܗܡܙܡܚ ܒܘܬ ܢܫܐ ܐܬܘܪܝܬܐ 6700 ܫܢ̈ܐ ܩܕܡ، 7000 ܫܢ̈ܐ ܩܕܡ ܐܕܝܐ، ܣܒܒ ܡܢ ܬܡܐ ܫܪܘܝܐ ܝܠܗ ܓܘ ܕܘܢܝܐ ܩܕ ܡܚܙܘܝܐ ܝܠܗ ܩܕ ܢܫ̈ܐ ܡܘܕܝ ܫܘܦܐ ܗܘܝܐ ܝܠܗ، ܡܘܕܝ ܕܪܓܐ ܗܘܝܐ ܝܠܗ، ܡܘܕܝ ܐܢܢܩܝܘܬܐ ܗܘܝܐ ܝܠܗ. ܝܥܢܝ ܥܕܢܐ ܒܬ ܕܪܚ ܬܫܥܝܬܐ ܒܩܪܝܘܟ، ܬܫܥܝܬܐ ܕܒܝܬ ܢܗܪܝܢ ܒܩܪܝܘܟ، ܒܬ ܦܩܚ ܒܬܫܥܝܬܐ ܒܘܬ ܗܡܙܘܡܐ ܒܘܬ ܢܩܒܐ ܕܝܢ، ܒܘܬ ܐܝܩܪܐ ܕܩܕ ܗܘܝܐ ܝܠܗ ܘܥܠܝܘܬܐ ܕܩܕ ܗܘܝܬ ܠܗ ܗܘܝܐ ܢܩܒܐ ܓܘ ܒܝܬ ܢܗܪܝܢ، ܫܪܘܝܐ ܝܠܗ ܟܡ ܣܚ ܗܡܙܡܚ ܒܘܬ ܫܘܡܪ، ܝܥܢܝ ܓܘ ܐܬܪܐ ܫܘܡܪܝܐ. ܡܢ ܠܐܟܐ ܫܪܘܝܐ ܝܠܗ ܩܕ، ܣܒܒ ܗܝ ܥܕܢܐ ܟܐ ܣܓܕܝ ܗܘܘ ܐܠܗ̈ܐ ܢܩܒ̈ܐ، ܝܥܢܝ ܐܠܗܝܬ̈ܐ ܟܐ ܣܓܕܝ ܗܘܘ، ܐܢ ܐܠܗ̈ܐ ܓܘܪ̈ܐ ܩܕ ܟܐ ܣܓܕܝ ܗܘܘ ܓܘ ܒܝܬ ܢܗܪܝܢ، ܝܗܘܐ ܐܠܗܝܬ̈ܐ ܩܕ ܗܝ ܓܘܪܬܐ ܕܟܠ ܟܡ ܣܚ ܬܢܚ ܐܝܢܢܐ. ܐܝܢܢܐ ܩܕ ܚܕܐ ܐܠܗܬܐ ܪܒܐ ܠܝܬ ܗܘܐ، ܟܠ ܐܢܝ ܗܝܟܠ̈ܐ ܟܐ ܒܢܝܐ ܗܘܘ ܩܬܗ ܘܟܐ ܣܓܕܝ ܗܘܘ ܠܗ، ܘܥܒܪܬܐ ܝܠܗ ܓܘ ܣܦܪܝܘܬܐ ܩܕܡܝܬܐ ܕܒܪܝܬܐ، ܓܘ ܗܩܝܬܐ ܩܕ ܬܪܝ ܗܩܝܬ̈ܐ ܦܪܝܫܐܝܬ ܐܝܬܢ ܒܘܬ ܕܝܗ، ܝܠܗ ܙܪܥܬܐ ܕܐܝܠܢܐ ܕܗܘܠܘܟܘ، ܘܨܠܝܬܐ ܕܐܝܢܢܐ ܕܘܢܝܐ ܕܐܠܬܚ ܒܬܪ ܕܘܡܘܙܝ، ܩܕ ܗܪ ܗܘ ܬܡܘܙ ܝܠܗ، ܩܕ ܝܠܗ ܓܘܪܗ، ܘܩܕ ܡܣܩܐ ܠܗ ܥܠ ܦܬܐ ܕܐܪܥܐ، ܝܥܢܝ ܡܕܥܪܐ ܠܗ ܥܠ ܚܝܘܬܐ. ܡܢ ܠܐܟܐ ܫܪܘܝܐ ܝܠܗ ܡܚܙܘܝܐ ܝܠܗ ܩܕ ܐܠܗܝܬ̈ܐ، ܝܥܢܝ ܐܠܗ̈ܐ ܕܢܩܒ̈ܐ، ܟܡܐ ܡܪܐ ܩܕܪܐ ܗܘܝܢܐ ܩܕ ܥܠܘܝܐ ܕܟܠ ܗܘܝܢܐ، ܟܠܝܐ ܥܠܘܝܐ ܕܟܠ ܓܘ ܨܕܪܐ ܕܐܠܗ̈ܐ ܘܦܝܫܐ ܝܢܐ ܣܓܝܕܐ. ܐܗܐ ܡܥܒܘܕܐ ܝܠܗ ܩܕ ܡܘܕܝ ܗܘܝܐ، ܩܕ ܢܩܒܐ ܗܘܝܐ ܠܗ ܚܕ ܕܪܓܐ ܥܠܝܐ ܓܘ ܫܘܬܦܘܬܐ. ܢܩܒܐ ܠܐ ܝܠܗ ܗܘ ܡܢܕܝ ܩܕ ܐܕܝܐ ܪܒܐ ܓܘ ܐܬܪ̈ܘܬܐ ܦܪܝܫܐܝܬ ܗܪ ܒܝܬ ܢܗܪܝܢ ܓܘ ܐܬܪܐ ܡܕܢܚܐ ܒܥܝܢ ܬܝܢ، ܩܕ ܗܠܐ ܡܢ ܪܒܐ ܡܢ ܗܩܘܝܬ̈ܐ ܠܝܬ ܠܗ، ܡܢ ܕܐܢܝ ܒܘܫ ܨܦܝܝ ܗܘܝܬ ܠܗ ܓܘ ܕܗܘ ܕܪܐ. ܝܥܢܝ ܐܚܢܢ ܟܡ ܣܚ ܩܪܚ ܩܕ مثلا ܬܡܐ ܓܘ ܫܘܡܪܝܐ، ܐܢܝ ܗܝܟܠ̈ܐ ܩܕ ܝܗܘܐ ܩܐ ܣܓܕܬܐ ܕܐܠܗܝܬ̈ܐ، ܡܪܐ ܬܡܐ ܐܦ ܝܗܘܐ ܡܕܪܫܝܬ̈ܐ، ܝܥܢܝ ܚܙܝܡܘܢ ܗܝܟܠ̈ܐ ܟܡܐ ܡܪܐ ܩܕܪܐ ܝܢܐ، ܡܕܪܫܬܐ ܙܐ ܝܗܘܐ ܩܐ ܡܠܦܬܐ ܣܟܘܠܝܐ ܩܕ ܝܠܦܝ ܗܘܐ ܟܬܝܒܬܐ ܘܝܠܦܝ ܗܘܐ ܣܦܪܝܘܬܐ ܕܗܝ ܥܕܢܐ ܕܫܘܡܪ. ܐܝܬ ܗܘܐ ܠܗܘܢ ܪܒܐ ܐܠܗܝܬ̈ܐ، ܚܕ ܡܢ ܟܡ ܣܚ ܟܡܐ ܫܡܢ̈ܐ ܬܝܢ، ܚܕ ܐܝܢܢܐ ܗܘܐ ܩܕ ܐܠܗܬܐ ܕܚܘܒܐ ܗܘܐ، ܐܠܗܬܐ ܕܦܠܫܐ، ܚܕ ܢܢܐ ܗܘܐ ܐܠܗܬܐ ܕܣܗܪܐ ܗܘܐ ܩܕ ܣܝܢ ܙܐ ܗܪ ܗܘ ܡܥܢܐ ܐܝܬ ܠܗ، ܐܝܬ ܗܘܐ ܢܝܣܒܐ ܩܕ ܐܠܗܬܐ ܕܟܬܝܒܬܐ ܗܘܐ، ܐܝܬ ܗܘܐ ܠܢ ܬܝܡܬ ܩܕ ܐܠܗܬܐ ܕܡܝ̈ܐ ܫܘܪ ܘܡܝ̈ܐ ܡܪܝܪܐ ܗܘܐ، ܩܕ ܐܝ ܫܘܪܝܐ ܕܒܪܝܬܐ ܐܣܠܢ ܗܘܐ ܠܗ، ܝܥܢܝ ܬܝܡܬ ܥܡ ܐܦܣܘ ܩܕ ܗܘ ܡܝ̈ܐ ܚܠܝܐ ܗܘܐ ܙܘܘܓܐ ܝܢܐ، ܘܡܢ ܕܐܢܝ ܒܪܝܐ ܝܠܗ ܐܝܬܘܬܐ ܫܪܘܝܐ ܝܠܗ ܒܪܝܐ. ܚܪܬܐ ܐܝܬܠܢ، ܝܥܢܝ ܒܥܝܢ ܬܢܝܢ ܢܗܘܪܣܐ، ܓܠ ܢܗܘܪܣܐ ܩܕ ܐܠܗܬܐ ܕܐܪܥܐ ܗܘܝܬܐ ܝܠܗ. ܝܥܢܝ ܐܕܟܐ ܐܠܗܝܬ̈ܐ ܪܒܐ ܓܘܪ̈ܐ ܘܐܢܢܩܝ̈ܐ ܩܕ ܟܠ ܐܢܝ ܝܢܐ ܐܢܫ̈ܐ ܣܓܝܕܐ. ܘܚܕ مثلا ܐܚܪܢܐ ܗܪ ܐܗܐ ܐܡܪܐ ܝܠܗ ܚܕ ܟܬܒܐ ܓܘܪܓ ܟܘܢܬܝܢܘ ܐܡܪܐ ܝܠܗ ܩܕ ܐܫܬܪ ܝܐ ܗܪ ܐܝܢܢܐ، ܐܝܢ ܒܥܝ ܬܢܐ ܩܕ ܚܪܬܐ ܒܗܬܘ ܥܕܢܐ ܕܩܕ ܚܕܟܐ ܒܨܠܝܐ ܠܗ، ܝܥܢܝ 70 ܝܗܘܐ، ܕܪܓܘ 70 ܡܢ ܐܠܗ̈ܐ ܕܐܘܪܙܐ. ܝܥܢܝ ܚܕܟܐ ܐܝܩܪܐ ܐܝܬ ܗܘܐ ܠܗ ܗܝ ܐܘܡܬܐ ܩܬܝܗܝ. ܬܡܐ ܓܘ ܕܐܢܝ ܐܬܪ̈ܘܬܐ ܩܢܘܢܝ ܐܝܬ ܐܒܠܢܬܐ ܝܢ ܩܕ ܐܗܐ ܐܝܩܪܐ ܩܕ ܐܝܬ ܗܘܐ ܠܗܘܢ ܐܠܗܝ̈ܬܐ ܩܕ ܐܝܬ ܗܘܐ ܥܕܢܐ ܗܡܘܢܐ ܗܘܐ ܒܝܗ. ܐܗܐ ܣܒܒ ܗܘܝܬܐ ܩܕ ܢܩܒܐ ܙܐ ܚܕ ܕܪܓܐ ܥܠܝܐ ܐܝܬ ܗܘܐ ܠܗ، ܐܗܐ ܐܝܟܐ ܒܚܙܝܐ ܝܘܚ ܩܢܘܢ ܩܕ ܗܝ ܥܕܢܐ ܐܝܬ ܗܘܐ ܠܗܘܢ ܩܐ ܚܝܘܬܐ. ܫܘܦ مثلا ܩܐ ܩܢܘܢ ܕܗܡܘܪܒܝ، ܡܢܝ ܩܕ ܢܩܒܐ ܟܡ ܨܒܐ ܓܘ ܒܝܬ ܕܝܢܐ، ܓܘ court، ܐܙܠܐ ܗܘܐ ܣܗܕܘܬܐ ܝܗܒܐ ܗܘܐ. ܢܩܒܐ ܟܡ ܨܒܐ ܗܘܝ ܗܘܐ ܠܗ ܡܢܕܝ، ܒܝܬܐ ܗܘܝ ܗܘܐ ܠܗ، ܐܪܥܐ ܗܘܝ ܗܘܐ ܠܗ. ܝܢ ܢܩܒܐ ܟܡ ܨܒܐ، ܐܗܐ ܗܩܘܬܐ ܐܝܬ ܗܘܐ ܠܗ ܩܕ ܡܢܕܝ ܙܒܢܐ ܒܙܒܢܐ ܗܘܐ. ܟܕ ܐܕܝ مثلا ܓܘ ܪܒܐ ܡܢ ܐܬܪ̈ܘܬܐ ܕܡܕܢܚܐ، ܫܘܦ ܓܘ Saudi Arabia، ܒܚܙܝܐ ܝܬܘܢ ܩܕ ܒܠܟܐ ܐܢ ܗܩܘܝܬ̈ܐ ܠܝܬ ܠܗܘܢ. ܐܕܝ ܓܘ ܚܕܟܡܐ ܐܬܪ̈ܘܬܐ ܐܝܬܢ ܩܕ ܐܢ ܐܠܗܝܐ ܒܚܠܛܐ، ܐܢܐ ܚܕ ܥܕܢܐ ܒܘܬ ܐܦܓܢܣܬܢ ܩܪܝ ܠܝ، ܩܕ ܬܡܐ ܢܩܒ̈ܐ ܠܝܬ ܠܗܘܢ، ܗܢܐ ܕܐܟܝ ܬܢܝ سجل ܠܝܬ ܠܗܘܢ، ܝܥܢܝ ID card ܠܝܬ ܠܗܘܢ. ܘورقة ܩܕ ܡܓܢ ܠܐ ܝܢܐ، أصلا ܠܐ ܝܢܐ ܒܚܫܒܘܢܐ ܓܘ جمعية، ܓܘ ܐܢܫܘܬܐ، ܠܐ ܝܢܐ ܩܒܘܠܐ ܩܕ ܐܢܝ ܝܢܐ ܥܡܪ̈ܢܐ ܕܐܗܐ ܐܬܪܐ. ܚܕ ܡܢܕܝ ܝܢܐ ܠܝܬ ܠܗܘܢ، ܚܕ ܗܝܝܘܬܐ ܠܝܬ ܠܗܘܢ، ܬܢ ܐܝܬܘܬܐ ܠܝܬ ܠܗܘܢ. ܗܕܟܐ. ܐܝܬ، ܚܪܬܐ ܐܢ ܐܬܚ ܬܚܡܢܚ ܩܕ ܗܝ ܥܕܢܐ ܩܕ ܓܘ ܥܕܢܐ ܕܣܘܡܪ̈ܝܐ ܥܕܢܐ ܐܝܬܠܢ ܚܕܟܡܐ ܩܢܘܢ̈ܐ ܩܕ ܓܘܗ ܦܝܫܐ ܝܢܐ ܟܬܝܒܐ، ܬܡܐ ܐܡܪܐ ܝܠܗ ܩܕ ܢܩܒ̈ܐ ܩܕ ܦܝܫܐ ܝܢܐ ܐܪ̈ܡܠܝܬܐ، ܠܐ ܓܪܓ ܗܘܝ ܛܒܥܐ ܥܠ ܕܐܢܝ ܐܢܫ̈ܐ ܡܪܐ ܙܘܙ̈ܐ، ܠܐ ܓܪܓ ܗܘܝ ܩܬܝܗܝ ܥܒܕܐ، ܠܐ ܓܪܓ ܐܬܝ ܚܘܬ ܚܘܟܡܐ ܕܐܢܝ. ܐܡܪܐ ܝܬܘܡ̈ܐ ܙܐ ܗܪ ܗܕܟܐ، ܠܐ ܓܪܓ ܥܒܪܝ ܚܘܬ ܚܘܟܡܐ ܕܐܢܫ̈ܐ ܩܕ ܡܪܐ ܙܘܙ̈ܐ ܝܢܐ. ܐܗܐ ܚܕܟܡܐ ܡܢܕܝܢ̈ܐ ܩܕ ܗܝ ܥܕܢܐ ܓܘ ܩܢܘܢ̈ܐ ܦܝܫܐ ܝܢܐ ܟܬܝܒܐ، ܚܙܝܡܘܢ ܟܡܐ ܫܦܝܪܐ ܘܟܡܐ ܟܐܢܘܬܐ ܡܚܙܘܝܐ ܝܢܐ. ܟܐܢܘܬܐ ܡܚܙܘܝܐ ܝܢܐ ܩܕ ܠܐ ܓܪܓ ܐܢܫ̈ܐ ܡܣܟܢ̈ܐ ܣܒܒ ܠܝܬ ܠܗܘܢ ܙܘܙ̈ܐ ܗܘܝ ܥܒܕܐ ܘܕܐܟܝ ܬܢܝ ܚܘܠܡܐ مثلا ܐܢܝ ܐܢܫ̈ܐ ܩܕ ܡܪܐ ܙܘܙ̈ܐ ܝܢܐ. ܓܘ ܒܒܠ ܟܡ ܡܨܚ ܬܢܚ ܩܕ ܐܡܪܐ ܢܩܒ̈ܐ ܟܠܗ ܐܢܝ ܗܩܘܝܬ̈ܐ ܘܙܕܩ̈ܐ ܩܕ ܐܘܪܙܐ ܐܝܬ ܗܘܐ ܠܗܘܢ ܓܘ ܫܘܬܦܘܬܐ ܐܝܬ ܠܗܘܢ، ܐܝܬ ܗܘܐ ܠܗܘܢ ܡܪܕܢܐ ܝܗܘܐ. ܐܦ ܒܟܬܬ̈ܐ ܩܕ ܕܐܟܝ ܬܢܝ ܥܒܕܐ ܗܘܐ، ܐܢܝ ܒܟܬܬ̈ܐ ܩܕ ܚܘܠܡܝܬ̈ܐ ܗܘܐ ܬܢܚ ܠܗܘܢ، ܐܢ ܩܕ ܦܠܚܝ ܗܘܐ ܩܕ ܐܚܪܢܐ. ܐܢܝ ܙܐ ܐܝܬ ܗܘܐ ܠܗܘܢ ܐܗܐ إجازة ܩܕ ܐܙܠܝ ܗܘܐ ܘܩܘܠܝ ܗܘܐ ܓܘ ܒܝܬ ܕܝܢܐ، ܓܘ court ܐܙܠܝ ܗܘܐ. ܝܢ ܟܡ ܡܨܝ ܗܘܐ ܡܢܕܝ ܙܒܢܝ ܗܘܐ، ܐܝܬ ܗܘܐ ܠܗܘܢ ܩܐ ܓܢܗ ܚܕ ܦܝܫܬ، ܚܕ ܚܬܡܐ، ܝܢ مهر ܩܕ ܟܡ ܡܨܝ ܗܘܐ ورقة ܥܠܗ ܡܚܝ ܗܘܐ ܘܓܢܗ ܝܢ ܡܚܙܘܝ ܗܘܐ ܩܕ ܐܢܝ ܐܝܬ ܠܗܘܢ، ܐܗܐ ܗܩܘܝܬܐ ܐܝܬ ܠܗܘܢ. ܐܦܢ ܢܩܒܐ ܗܘܐ، ܐܝܢܐ ܡܪ ܐܘܪܙܐ ܟܡ ܡܨܝ ܗܘܐ ܐܢ ܫܘܠܢ̈ܐ ܥܒܕܝ ܗܘܐ ܠܗܘܢ. ܒܟܬܬ̈ܐ ܐܡܪܐ ܡܨܝ ܗܘܐ ܩܕ ܩܐ ܓܘܪ̈ܐ ܪܦܝ ܗܘܐ. ܝܥܢܝ ܕܘܠܠܐ ܥܒܕܝ ܗܘܐ، ܝܥܢܝ ܫܒܩܝ ܗܘܐ ܩܐ ܓܘܪ̈ܐ. ܗܪ ܗܘ ܓܘܪܐ ܩܕ ܐܘܪܙܐ ܩܐ ܒܟܬܗ ܪܦܘܝܐ ܝܠܗ، ܐܢܝ ܙܐ ܐܢ ܫܘܠܢ̈ܐ ܟܡ ܡܨܝ ܗܘܐ ܥܒܕܝ ܗܘܐ. ܐܝܬܐ ܐܢ ܙܐ ܡܙܒܛܝ ܗܘܐ ܩܕ مثلا ܐܗܐ ܚܫܘܒܘܢ، ܐܘܪܙܐ ܓܘ ܚܝܘܬܗ ܩܕ ܗܘܝܐ ܝܢܐ، ܗܘܝܐ ܝܠܗ ܡܢܗ، ܠܐ ܝܠܗ ܗܘܝܐ ܫܪܝܪܐ ܥܡܗ، ܝܢ ܚܝܢܘܬܐ ܥܒܝܕܐ ܝܠܗ، ܗܝ ܥܕܢܐ ܟܡ ܡܨܝ ܗܘܐ ܗܘ ܙܘܙ̈ܐ، ܗܘ ܕܐܟܝ ܬܢܝ، ܡܗܪܐ، ܝܥܢܝ ܗܘ ܙܘܙ̈ܐ، ܗܘ ܡܢܕܝ ܩܕ ܡܘܝܬܐ ܗܘܐ ܡܢ ܒܝܬ ܒܒܗ، ܕܐܟܝ ܬܢܝ، ܐܘܢ ܙܐ ܡܕܥܪܐ ܗܘܐ ܠܗ. ܝܢ ܐܡܪܐ، ܐܢ ܚܕ ܐܘܪܙܐ ܒܟܬܗ ܫܒܩ ܗܘܐ ܠܗ، ܗܝ ܥܕܢܐ ܒܟܬܐ ܟܡ ܨܒܐ، ܐܙܠܐ ܗܘܐ ܩܐ ܓܢܗ ܡܢܕܪܫ إجازة ܗܘܐ ܠܗ ܓܘܪܐ ܗܘܐ. ܝܢ ܐܢ ܒܟܬܐ ܗܘܝܐ ܗܘܐ ܓܘܪܗ ܗܘܐ ܪܘܦܐ، ܐܢ ܓܘܪܗ ܡܬ ܗܘܐ ܗܝ ܥܕܢܐ، ܒܬܪ ܡܘܬܐ ܕܓܘܪܗ ܙܐ ܐܝܬ ܗܘܐ ܠܗ ܣܗܡܐ ܡܢ ܝܘܪܬܢܐ، ܡܢ ميراث، ܡܢ ܒܝܬ ܓܪܘܬܐ ܕܩܕ ܐܝܬ ܗܘܐ ܠܗ ܓܘܪܗ. ܟܕ ܐܕܝܐ ܚܕ ܒܚܙܝܐ ܗܕܟܐ ܡܢܕܝܢ̈ܐ ܠܝܬ، ܝܥܢܝ ܒܬܪ ܓܘܪܐ ܡܝܬ ܠܗ ܚܕ ܡܢܕܝ، ܐܢ ܗܘܝܐ ܒܟܬܐ ܪܘܦܝܬܐ ܚܕ ܡܢܕܝ ܩܬܗ ܠܐ ܝܠܗ ܒܛܥܝܐ. ܐܝܢܐ ܗܝ ܥܕܢܐ ܐܢܝ ܡܢܕܝܢ̈ܐ ܟܠ ܬܚܘܡܢܐ ܝܗܘܐ. ܝܢ ܐܡܪܐ ܐܢ ܢܩܒܐ ܗܘܝܐ ܗܘܐ ܡܪܝܥܬܐ، ܚܕ ܓܘܪܐ ܗܘܝܐ ܒܘܬ ܚܛܪ ܡܪܥܐ ܐܢ ܓܘܪܐ ܒܥܝ ܗܘܐ ܪܦܝ ܗܘܐ ܠܗ، ܐܝܢ ܗܝ court ܠܐ ܩܒܠ ܗܘܐ، ܒܝܬ ܕܝܢܐ ܠܐ ܩܒܠ ܗܘܐ ܠܗ، ܐܗܐ ܡܗܢܐ ܠܐ ܩܒܠ ܗܘܐ ܠܗ، ܣܒܒ ܐܢܝ ܚܘܒ ܩܐ ܓܒܐ، ܐܝ ܠܝܬ ܗܘܐ ܠܗ ܚܕ ܓܢܗܐ ܓܘ ܕܐܗܐ ܡܢܕܝ ܩܕ ܝܗܘܐ ܓܘ ܡܪܥܗ، ܡܪܐ ܓܢܗܐ ܠܐ ܝܗܘܐ ܩܕ ܓܘܪܐ ܒܥܝ ܗܘܐ ܒܕܗܝ ܡܗܢܐ ܪܦܝ ܗܘܐ ܠܗ. ܐܝܢܐ ܚܙܝܡܘܢ ܟܡܐ ܐܢ ܩܢܘܢ̈ܐ ܫܦܝܪ̈ܐ ܩܐ ܕܗܘ ܕܪܐ ܬܚܡܢ ܩܐ 7000 ܫܢ̈ܐ ܩܕܡܝܐ، ܐܢ ܩܢܘܢ̈ܐ ܪܒܐ ܫܦܝܪ̈ܐ ܡܘܬܒܐ ܝܢܐ، ܩܕ ܗܩܘܬܐ ܕܒܟܬܐ ܙܐ ܢܛܝܪܐ ܝܢܐ. ܗܩܘܬܐ ܕܚܕ ܢܩܒܐ ܙܐ ܢܛܝܪܐ ܝܢܐ، ܩܕ ܠܐ ܙܠܡܝ ܥܠܗ، ܗܩܘܝܬܗ ܠܐ ܐܟܠܝ. ܐܘܪܙܐ ܦܪܝܫܐܝܬ ܓܘ ܕܗܘ ܕܪܐ. مثلا، ܐܡܪܐ ܝܢܐ ܩܕ ܐܢܐ ܐܢ ܒܠܦܢ ܡܢ ܕܐܢܝ ܟܬܒ̈ܐ ܩܕ ܚܕ ܡܢܝܗܝ ܐܡܪܝ ܓܘܪܓ ܩܘܢܬܝܢܘ ܝܢ ܪܒܐ ܟܬܝܒ̈ܬܐ ܩܕ ܐܝܬ ܗܘܐ ܓܘ internet ܦܠܛܐ ܝܢܐ، ܩܕ ܐܡܪܐ ܩܕ ܓܘ ܥܝܠܡ، ܐܘܪܙܐ ܝܠܐ ܒܪܬܐ ܡܢ ܚܕ ܟܠܦܬ، ܒܪܘܢܐ ܘܒܪܬܐ، ܡܟ ܗܘ ܝܕܥ ܠܗ ܬܢܘ ܣܗܡܐ ܡܢ ܐܪܬܐ ܕܒܒܗ، ܡܢ ميراث ܓܪܘܬܐ ܕܒܒܗ. ܠܐ ܝܗܘܐ ܩܕ ܬܢܚ مثلا ܐܘܪܙܐ ܬܪܝ ܬܐ ܩܕ ܢܩܒܐ ܡܢܕܝ ܡܛܐ ܡܢ ܒܒܐ ܩܬܗ، ܘܢܩܒܐ ܡܢܕܝ ܬܡܐ ܙܐ ܟܡ ܡܨܝ ܗܘܐ ܬܓܪܘܬܐ ܥܒܕܝ ܗܘܐ، ܙܒܢܝ ܗܘܐ، ܙܒܢܝ ܗܘܐ، ܟܡ ܡܨܝ ܗܘܐ ܐܙܠܝ ܗܘܐ ܓܘ court، ܣܗܕܘܬܐ ܝܗܒܝ ܗܘܐ. ܝܥܢܝ ܐܢܐ ܡܚܙܘܝܐ ܝܢܐ ܩܕ ܩܒܘܠܐ ܝܢܐ ܢܩܒܐ ܚܕ ܐܢܫܐ كامل، ܫܪܝܐ ܡܢ ܐܘܪܙܐ. ܣܒܒ ܐܚܢܢ ܡܢܕܪܫ ܓܘ ܪܒܐ ܐܬܪ̈ܘܬܐ ܐܚܢܢ ܒܚܙܝܐ ܝܘܚ، ܚܙܝܐ ܝܘܚ، ܗܬܐ ܚܝܚ ܓܘܗ، ܩܕ ܐܡܪܐ، ܐܢ ܚܕ ܢܩܒܐ ܒܝܠܐ ܣܗܕܘܬܐ ܝܗܒܐ، ܬܪܝ ܢܩܒ̈ܐ ܚܕ ܒܚܕ ܐܘܪܙܐ ܝܢܐ. ܝܥܢܝ ܬܪܝ ܢܩܒ̈ܐ ܓܪ̈ܡܝܐ ܓܘ court، ܐܢ ܬܪܝ ܢܩܒ̈ܐ ܚܕ ܣܗܕܘܬܐ ܝܗܒܐ، ܗܝ ܥܕܢܐ ܬܢܝ ܚܕ ܐܘܪܙܐ ܚܝܫ ܠܗ ܚܕ ܣܗܕܘܬܐ ܝܗܒܐ. ܝܥܢܝ ܢܩܒܐ ܦܠܓܐ ܕܐܘܪܙܐ ܗܘܝܐ ܝܠܗ. ܐܕܝܐ ܐܢܝ ܡܢܕܝܢ̈ܐ ܐܝܬܢ، ܗܘ ܕܪܐ ܐܢܝ ܡܢܕܝܢ̈ܐ ܠܐ ܝܢܐ ܗܘܝܐ. ܚܙܝܡܘܢ مثلا ܢܩܒ̈ܐ ܕܝܢ ܟܡܐ ܕܪܓܐ ܘܫܘܦܐ ܥܠܝܐ ܐܝܬ ܗܘܐ ܠܗܘܢ ܓܘ ܐܘܡܬܐ، ܐܕܝܐ ܐܡ ܝܗܘܐ، ܝܥܢܝ ܒܒܠ ܗܘܐ، ܐܫܘܪ ܗܘܐ، ܣܒܒ ܓܘ ܐܫܘܪ ܒܒܠ ܐܢܝ ܟܠܗ ܬܢܐ ܡܚ ܦܠܬ ܚܕ ܣܝܡܠܬܐ ܝܢܐ. ܠܝܬ ܗܘܐ ܠܗܘܢ تفاوت ܘܒܢܝܢܐ ܕܩܢܘܢ̈ܐ ܚܕ ܗܘܐ ܠܗ. ܚܪܬܐ ܐܝܬ ܐܢܐ ܒܝܢܬܐ ܩܕ ܐܢ ܐܗܐ ܐܢܢܩܝܘܬܐ ܘܐܗܐ ܕܪܓܐ ܩܕ ܢܩܒܐ ܒܝܗܒܠܗ، ܟܐ ܡܨܚ ܐܝܟܐ ܚܙܚ ܠܗ، ܟܐ ܡܨܚ ܚܙܚ ܠܗ ܩܕ ܚܕ ܛܘܦܣܐ ܐܗܐ ܝܠܗ ܩܕ ܐܝܟܐ ܡܛܝܐ ܝܢܐ ܒܟܬܬ̈ܐ ܚܘܟܡܐ ܫܩܝܠܐ ܒܐܝܕܗ. ܩܕ ܛܘܦܣܐ ܓܘ ܥܝܠܡ، ܚܕܐ ܒܟܬܐ ܗܝ ܥܕܢܐ ܡܛܝܬ ܠܗ ܥܝܠܡ ܪܒܐ ܒܘܫ ܩܕܡܬܐ ܗܘܝܬ ܠܗ، ܡܛܝܬ ܠܗ ܠܚܘܟܡܐ ܕܣܘܙܝܐ. ܓܘ ܒܒܠ ܐܚܢܢ ܐܝܬܠܢ ܢܝܬܘܟܪܝܣ، ܚܕܐ ܡܠܟܬܐ ܩܕ ܒܟܬܐ ܕܢܒܘܟܕܢܨܪ ܐܝܬ ܠܗ. ܓܘ ܐܫܘܪ ܐܝܬ ܗܘܐ ܠܢ ܫܡܝܪܡ ܩܕ ܐܚܪܢܐ ܬܢܝ ܫܡܗ̈ܐ ܡܛܝ ܝܢܐ ܥܠ ܕܐܗܐ ܕܪܐ. ܐܘܚܟܝ ܓܘܪܬܐ ܗܘܝܬ ܠܗ ܩܕ ܩܬܗ ܗܘܝ ܝܢܐ ܙܘܪܙܐ ܐܘܦܪܝܐ، ܐܘܚܟܝ ܥܒܪܬ ܠܗ ܩܕ ܓܘ ܬܫܥܝܬܐ ܕܕܘܢܝܐ ܦܝܫܬ ܠܗ ܚܩܝܪܬܐ ܕܢܬܐ ܓܘܗ ܡܘܕܟܪܐ ܠܗ ܓܘ ܟܘܡܝܕܝܐ ܩܕ ܟܬܝܒܐ ܘܟܬܒܐ ܩܕ ܟܬܝܒܐ ܗܘܐ، ܘܗܪ ܐܕܝܐ ܙܐ ܫܡܗ ܦܝܫܐ ܡܘܦܠܚܐ ܩܐ ܪܒܐ ܡܢܕܝܢ̈ܐ، ܣܡܝܪܡܝܣ. ܩܕ ܒܝܕܥܝܐ ܩܕ ܗܪܘܕܘܛ ܙܐ ܩܕ ܗܘ ܟܬܒܐ ܗܘ ܟܬܒܢܐ ܕܬܫܥܝܬܐ ܓܘܪܐ ܕܝܘܢܝܐ ܗܘܝܐ ܝܠܗ، ܡܘܕܟܪܐ ܠܗ ܘܗܘ ܒܣ ܗܘܝ ܠܗ ܩܕ ܦܝܫܐ ܝܕܝܥܬܐ ܩܐ ܟܠ ܕܘܢܝܐ ܘܗܠ ܐܕܝܘܡ ܙܐ ܐܝܬܢ ܟܬܝܒ̈ܬܐ ܩܕ ܒܘܬ ܕܝܗ ܝܢܐ ܘܟܐ ܦܝܫܐ ܚܩܝܪܬܐ. ܐܝܬ ܗܘܐ ܠܢ ܡܠܟܬܐ ܝܒܐ ܩܕ ܡܠܟܬܐ ܒܪܙܘܓܐ ܕܢܡܪܘܕ ܗܘܝܬ ܠܗ، ܡܠܟܐ ܢܡܪܘܕ ܗܘܝܬ ܠܗ، ܐܝܬ ܗܘܐ ܠܢ ܐܬܠܝܐ ܩܕ ܒܪܙܘܓܐ ܕܣܪܓܘܢ ܬܪܝܢܐ ܗܘܝܬ ܠܗ. ܐܢܐ ܚܕ ܩܕܪ ܐܚܟܝ ܐܢ ܦܘܠܛܢ ܪܒܐ ܠܐ ܚܫܬܐ ܒܬܪ ܕܐܗܐ مسألة ܣܒܒ ܐܝܬ ܗܘܝ ܪܒܐ. ܐܚܟܝ ܡܢܕܝ ܚܕ ܛܘܦܣܐ ܝܗܒܢ ܩܕ ܐܗܐ ܩܕ ܚܕ ܐܚܟܝ ܢܩܒܐ ܗܝ ܥܕܢܐ ܩܕ ܗܠܐ ܓܘ ܡܠܬ̈ܐ ܐܚܪ̈ܢܐ ܒܠܟܐ ܗܠܐ ܡܪܕܘܬܐ ܠܐ ܝܠܗ ܗܘܝܬܐ ܫܘܪܝܬܐ، ܗܠܐ ܠܐ ܝܢܐ ܒܡܘܩܡܐ ܝܢܐ ܒܪܒܪܝܐ ܝܢܐ، ܐܝܢܐ ܢܩܒ̈ܐ ܕܝܢ ܡܠܟܝ̈ܬܐ ܝܢܐ، ܠܐ ܙܐ ܚܕ ܠܐ ܬܪܝ، ܪܒܐ ܙܘܕܐ ܡܢ ܕܐܝܢ، ܘܡܨܝ ܝܢܐ ܪܒܐ ܒܚܝܠܐ ܒܒܫܪܬܐ ܚܘܟܡܐ ܡܚܕܪܝ ܠܗ، ܐܬܪܐ ܬܓܒܪܝ ܠܗ، ܘܡܡܛܝ ܠܗ ܚܘܟܡܐ ܩܐ ܐܕܝ ܦܪܨܘܦܐ ܩܕ ܒܬܪ ܕܝܗ ܒܐܬܝܐ ܝܠܗ، ܚܕܟܡܐ ܥܕܢܬ̈ܐ ܒܪܘܢܗ ܗܘܝ ܠܗ، ܚܕܟܡܐ ܥܕܢܬ̈ܐ ܐܚܘܢܗ ܗܘܝ ܠܗ، ܐܝܢܐ ܒܨܘܪܘܬܐ ܠܐ ܝܠܗ ܗܘܝܐ، ܙܒܘܢܘܬܐ ܠܐ ܝܠܗ ܗܘܝܐ، ܓܘ ܕܗܘ ܫܘܠܐ ܩܕ ܒܝܕ ܡܫܬܐܠܢܘܬܐ ܕܚܕ ܫܩܝܠܐ ܝܢܐ ܥܠ ܩܕܠܗ. ܘܡܚ ܐܘܪܙܐ ܚܘܟܡܐ ܝܢܐ. ܐܢܐ ܠܐܟܐ ܟܬܒܬ ܗܘܐ ܚܕ ܡܠܟܬܐ ܐܚܪܬܐ ܐܝܬܠܢ ܗܡܠܐ، ܩܕ ܒܟܬܐ ܕܫܠܡܢܣܪ ܪܒܝܥܝܐ ܗܘܝܬ ܠܗ. ܐܝ ܙܐ ܚܕ ܡܢ ܕܐܢܝ ܐܝܬܠܗ. ܐܢܐ ܐܕܝܐ ܐܫܬܐ ܛܘܦܣ̈ܐ ܐܝܬܠܝ، ܐܝܢܐ ܡܢ ܕܐܢܝ ܒܘܫ ܙܘܕܐ ܗܬܡܢ ܐܝܬܠܢ. ܘܐܝܬ ܐܗܐ ܡܢܕܝ ܝܠܗ ܡܛܝܐ ܝܠܗ، ܐܝܢܐ ܚܪܬܐ ܗܘܝܐ ܠܗ ܚܕ ܫܘܚܠܦܐ ܗܘܝܐ ܠܗ ܐܚܪܢܐ، ܝܥܢܝ ܒܬܪ ܐܬܝܬܐ ܕܐܟܕܝ̈ܐ، ܩܕ ܒܐܬܝܐ ܝܢܐ ܫܘܦܐ ܣܘܡܪܝܐ ܒܕܒܩܐ ܝܢܐ ܓܘ ܒܝܬ ܢܗܪܝܢ، ܐܢܝ ܟܐ ܣܓܕܝ ܗܘܘ ܐܠܗܐ ܕܐܘܪܙܐ، ܐܠܗܐ ܕܐܢܝ ܐܠܗ̈ܐ ܚܝܠܢ̈ܐ، ܐܠܗܐ ܕܐܘܪܙܐ ܗܘܐ، ܝܥܢܝ ܩܕܪܐ ܕܐܠܗܐ ܕܐܘܪܙܐ ܒܙܝܕܐ ܝܠܗ، ܩܕܪܐ ܕܐܠܗܐ، ܩܝܡܐ ܕܐܠܗ̈ܐ ܩܕ ܢܩܒ̈ܐ ܐܠܗܝ̈ܬܐ ܒܨܠܝܐ ܝܠܗ، ܘܒܘܬ ܕܐܗܐ ܗܘܝܐ ܝܠܗ ܩܕ ܓܫܩܬܐ ܕܥܠ ܢܩܒܐ ܙܐ ܫܚܠܘܦܐ ܝܠܗ، ܣܒܒ ܐܚܪܢܐ ܓܘ ܬܚܡܢܬܐ ܕܐܢܝ ܐܠܗ̈ܐ ܝܢܐ ܩܕ ܐܢܢܩܝܘܬܐ ܐܝܬܠܗܘܢ. ܡܢ ܚܝܠܐ ܕܒܟܬܐ ܒܨܪ ܠܗ، ܡܢ ܩܕܪܗ ܒܨܪ ܠܗ، ܩܢܘܢ ܙܐ ܫܚܠܘܦܐ ܝܢܐ، ܒܬܪ ܕܐܗܐ ܩܢܘܢ ܙܐ ܫܚܠܘܦܐ ܝܢܐ، ܓܘ ܩܢܘܢ ܙܐ ܚܕܟܐ ܚܕܟܐ ܚܩܘܝܬ̈ܐ ܕܒܟܬܬ̈ܐ ܙܐ ܒܨܪ ܝܢܐ. ܒܬܪ ܟܪܣܛܝܢܘܬܐ، ܩܕ ܐܚܢܢ ܐܚܪܢܐ ܠܝܬ ܟܬܝܒ̈ܬܐ ܠܝܬܠܢ ܒܬܪ ܟܪܣܛܝܢܘܬܐ، ܝܥܢܝ ܐܢ ܥܕܢܐ ܩܕ ܐܬܘܪ ܒܢܦܠܐ ܝܠܗ، ܐܢ ܥܕܢܐ ܩܕ ܢܝܢܘܐ ܒܢܦܠܐ ܝܠܗ، ܘܗܠ ܟܡܐ ܕܪ̈ܐ ܠܝܬܢ ܚܕ ܚܒܪܐ ܡܢ ܐܬܘܪ̈ܝܐ، ܣܒܒ ܐܚܟܝ ܠܝܬ ܚܒܪܐ، ܚܕ ܐܢܫܐ ܠܐ ܝܠܗ ܝܥܢܝ ܟܬܒ ܠܗܘܢ ܐܬܘܪ̈ܝܐ، ܐܚܟܝ ܚܫܒܐ ܗܘܝܐ ܛܫܘܝܐ ܓܢܗ ܚܕ ܓܘܪܐ، ܓܢܗ ܒܢܛܪܐ ܡܢ ܕܐܢܝ ܩܘܡܝܬ̈ܐ ܩܕ ܒܐܬܝܐ ܝܢܐ ܒܪܝܫܐ، ܡܢ ܕܐܢܝ ܩܛܠ̈ܐ ܩܕ ܗܘܝܐ ܝܢܐ ܒܪܝܫܐ، ܐܬܘܪ̈ܝܐ ܗܘܝܐ ܝܢܐ ܡܘܙܒܩܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܗܘܝܐ ܝܢܐ ܬܒܥ ܩܢܘܢ̈ܐ ܕܐܢܝ ܐܬܪ̈ܘܬܐ، ܩܕ ܐܢܝ ܩܢܘܢ̈ܐ ܕܐܢܝ ܐܬܪ̈ܘܬܐ ܒܘܫ ܙܘܕܐ ܗܘܝܐ ܝܠܗ ܒܢܝܐ ܥܠ ܬܘܕܝܬܐ، ܐܢ ܡܫܠܡܢ̈ܐ ܗܘܝܐ ܝܢܐ ܩܢܘܢ̈ܐ، ܩܢܘܢ̈ܐ ܡܫܠܡܢ̈ܐ ܗܘܝܐ ܝܢܐ، ܐܢ ܐܬܪ̈ܘܬܐ ܐܚܪ̈ܢܐ ܗܘܝܐ ܝܢܐ ܡܢܕܪܫ ܬܒܥ ܩܢܘܢ̈ܐ، ܬܘܕܝܬܐ ܕܗܘ ܐܬܪܐ ܗܘܝܐ ܝܠܗ. ܒܘܬ ܐܗܐ ܝܠܗ ܩܕ، ܚܘܒ ܬܡܐ ܐܚܢܢ ܒܚܙܝܐ ܝܘܚ ܩܕ ܦܪܝܫܐܝܬ ܓܘ ܒܝܬ ܢܗܪܝܢ ܐܬܪ̈ܘܬܐ ܩܕ ܡܫܠܡܢ̈ܐ ܗܘܝܐ ܝܢܐ، ܒܝܕܥܝܐ ܝܘܚ ܩܕ ܗܩܘܝܬ̈ܐ ܕܢܩܒ̈ܐ ܪܒܐ ܪܒܐ ܦܝܫܐ ܝܢܐ ܕܐܟܝ ܬܢܝ ܟܠܝܓܐ. ܪܒܐ ܗܩܘܝܬ̈ܐ ܦܝܫܐ ܝܢܐ ܕܘܫܬܫܐ. ܐܝܢܐ ܗܘ ܡܢܕܝ ܩܕ ܓܘ ܐܘܡܬܐ ܐܬܘܪܝܬܐ ܦܝܫܐ ܝܠܗ ܚܙܝܬܐ، ܐܗܐ ܝܠܗ ܩܕ ܟܠ ܥܕܢܐ ܓܘ ܟܠ ܚܕ ܐܬܪܐ ܩܕ ܝܢܐ، ܢܩܒ̈ܐ ܕܝܢ ܓܘ ܐܘܡܬܐ ܕܓܢܢ ܒܘܫ ܡܪܐ ܩܕܪܐ ܗܘܝܐ ܝܢܐ ܡܢ ܢܩܒ̈ܐ ܩܕ ܟܠ ܐܬܪܐ ܗܘܝܐ ܝܢܐ. ܚܫܘܒܘܢ ܐܢ ܓܘ ܐܝܪܢ ܗܘܝܬ ܠܗ ܢܩܒ̈ܐ ܕܝܢ ܗܝ ܐܙܕܘܬܐ، ܗܝ ܚܐܪܘܬܐ ܩܐ ܕܝܗ ܝܠܗ ܪܒܐ ܒܘܫ ܙܘܕܐ ܐܝܬ ܠܗ ܡܢ ܢܩܒ̈ܐ ܐܝܪ̈ܢܝܐ. ܐܢ ܓܘ ܐܬܪ̈ܘܬܐ ܥܪ̈ܒܝܐ ܐܝܬ ܠܗ ܗܪ ܗܕܟܐ ܐܝܬ ܠܗ. ܝܥܢܝ، ܚܘܒ ܐܢܐ ܒܬܚܪܢ ܐܚܪܢܐ ܚܫܘ ܗܝ ܥܕܢܬܐ ܕܚܕ ܢܩܒܐ، ܒܚܙܝܐ ܝܘܢ ܢܩܒܐ ܕܡܫܠܡܢ̈ܐ مثلا، ܠܐ ܒإجازة ܓܘܪܐ ܠܐ ܡܨܝ ܡܢ ܒܝܬܐ ܦܠܛܝ. ܠܝܬ ܗܘܐ إجازة ܦܠܛܝ ܗܘܐ، ܒܝܗܒܐ ܝܘܢ ܢܩܒܐ ܕܡܫܠܡܢ̈ܐ، ܐܙܠܐ ܒܝܬ ܒܒܐ، ܓܪܓ ܓܘܪܐ إجازة ܫܩܠܐ ܗܘܐ، ܝܥܢܝ ܐܢܐ ܐܘܕܝ ܒܥܝܢ ܐܙܠ إجازة ܒܝܬ، ܐܘ ܬܢܝ ܠܐ، ܠܐ ܙܬ، ܠܐ ܙܬ، ܠܐ ܡܨܐ ܙܬ. ܐܝܢܐ ܐܚܢܢ، ܐܢܐ ܒܬܚܪܢ ܩܕ ܢܩܒ̈ܐ ܕܝܢ، ܐܢܐ ܓܢܝ ܒܬܚܪܢ، ܚܫܘܒܢ ܩܕ ܒܝܪܚ، ܝܥܢܝ، ܐܘܪ̈ܙܢܐ ܕܐܬܘܪ̈ܝܐ، ܩܕ ܒܘܫ ܙܘܕܐ ܗܘ ܕܪܐ، 50 ܫܢ̈ܐ ܩܕܡ ܕܝ، 60 ܫܢ̈ܐ ܩܕܡ ܕܝ، ܫܘܟܘܝܪܐ ܗܘܐ. ܗܙܝܪܐ ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ، ܠܐ ܗܘܝܐ ܒܝܬܐ. ܢܩܒܐ ܟܠ ܫܘܠܐ ܟܐ ܥܒܕܐ ܗܘܐ ܠܗ، ܒܝܬܐ ܟܐ ܡܚܕܪܐ ܗܘܐ ܠܗ، ܟܐ ܬܓܒܪܐ ܗܘܐ ܠܗ، ܡܢ ܙܘܙ̈ܐ ܓܒܐ، ܡܢ ܬܓܒܪܬܐ ܕܝܣܘܪ ܓܒܐ، ܡܢ ܐܟܠܬܐ ܫܬܝܬܐ ܓܒܐ، ܬܦܩܬܐ ܕܒܚܙܡܢ̈ܐ، ܟܠ ܡܢܕܝ ܢܩܒܐ ܟܐ ܥܒܕܐ ܗܘܐ ܠܗ. ܐܘܪܙܐ ܠܝܬ ܗܘܐ، ܥܕܢܐ ܬܠܝܦܘܢ ܠܝܬ ܗܘܐ، ܥܕܢܐ ܩܕ ܐܢܐ ܒܬܚܪܢ ܪܒܐ ܣܘܪܬ ܝܢܐ، ܥܕܢܐ ܠܐ ܝܘܢ ܒܝܕܥܐ ܗܠܐ تلفزيون، ܐܢܐ ܒܬܚܪܢ ܪܒܐ ܣܘܪܬ ܠܝܬ ܗܘܐ. ܚܘܒ ܠܝܬ ܗܘܐ ܠܗܘܢ ܚܕ ܓܘܪܐ ܩܕ ܡܢ ܐܘܪܙܐ، ܚܕ ܓܘܪܐ ܗܡܙܡܝ ܗܘܐ ܡܘܕܝ ܝܠܗ. ܒܣ ܬܠܬܐ ܝܪ̈ܚܐ ܒܟܬܐ ܒܢܘܫܗ، ܟܠܗ ܐܢܝ ܦܘܣܩܢ̈ܐ ܒܫܩܠܐ ܝܗܘܐ. ܐܝ ܒܝܕܥܝܐ ܝܗܘܐ ܡܘ ܒܬ ܥܒܕܐ، ܐܝ ܬܚܡܘܢܐ ܝܗܘܐ ܡܘ ܫܘܠܐ ܥܒܕܐ، ܐܝ ܓܘ ܕܐܗܐ، ܐܢ ܚܕ ܐܟܬܐ ܩܕܡܬܐ ܗܘܐ ܠܗ ܡܘ ܒܬ ܥܒܕܐ، ܡܘ ܠܐ ܥܒܕܐ. ܐܢ ܝܣܘܪܐ ܡܪܝ ܠܗ، ܐܝ ܒܬ ܬܓܒܪܐ ܗܘܐ ܠܗ، ܒܠܐ ܗܘܐ ܠܗ ܒܝܬ ܟܪܝܗܐ. ܐܢ ܡܩܪܝܬܐ ܕܝܣܘܪܐ ܗܘܐ، ܐܝ ܓܪܓ ܐܙܠܐ ܗܘܐ ܬܦܩܐ ܗܘܐ، ܝܣܘܪܐ ܡܩܪܝܐ ܗܘܐ ܠܗ، ܐܢ ܐܙܠܐ مدرسة ܚܙܐ ܗܘܐ ܕܐܟܝ ܝܠܗ ܝܣܘܪܐ ܒܩܪܝܐ ܠܐ ܝܠܗ ܒܩܪܝܐ. ܝܥܢܝ ܟܠ ܟܠ ܬܪܝ ܚܢ. ܝܥܢܝ ܚܙܝܡܘܢ ܐܗܐ ܢܩܒܐ ܩܕ ܬܠܬܐ ܝܪ̈ܚܐ ܦܝܫܐ ܠܐ ܒܐܘܪܙܐ ܘܓܢܗ ܐܗܐ ܒܝܬܐ ܬܓܒܘܪܗ ܠܗ، ܐܗܐ ܚܕ ܡܘܚܐ ܨܠܝܠܐ ܐܝܬ ܠܗ، ܐܗܐ ܢܩܒܐ ܒܫܪܬܐ ܐܝܬ ܠܗ، ܡܨܝܬܐ ܐܝܬ ܠܗ، ܡܨܝܐ ܝܠܗ ܬܓܒܪܐ ܠܗ ܒܝܬܐ، ܐܝܟ ܢܩܒܐ ܟܡܠ ܠܗ، ܚܕ ܒܪܢܫܐ ܟܡܠ ܠܗ. ܒܫܢ̈ܐ، ܐܢܐ ܐܢܝ ܩܡ ܐܢܝ ܚܙܝܬܢ. ܐܢܐ ܚܕ ܡܢܕܝ ܐܚܪܢܐ ܩܕ ܒܥܝܢ ܬܢܝܢ، ܩܕ ܢܩܒ̈ܐ ܕܝܢ ܐܝܬ ܗܘܐ ܠܗܘܢ ܪܒܐ ܦܪܡܝܬܐ ܕإيقونومية. ܝܥܢܝ، ܐܢܐ ܒܬܚܪܢ ܩܕ مثلا ܒܒܐ ܕܝܝ، ܥܕܢܐ ܟܬܝܒܐ ܝܗܘܐ ܡܢ ܬܢܝܢ ܚܕ service، ܥܕܢܐ ܚܝܫܐ ܛܥܢܐ ܠܒܠ ܗܘܐ ܟܬܝܒܐ ܓܘ ܒܝܬܐ ܩܕ ܐܚܪܢܐ ܫܪܝ ܗܘܐ. ܟܠ ܗܘ ܙܘܙ̈ܐ، ܚܕ ܩܘܚܐ ܙܘܙ̈ܐ ܩܕ ܐܝܬ ܗܘܐ ܠܗ ܩܢܝܐ ܗܘܐ، ܟܐ ܟܬܒܐ ܠܗ ܩܐ ܝܡܝ، ܐܝ ܟܐ ܡܬܒܐ ܗܘܐ ܠܗ ܡܪܙܐ، ܐܝ ܚܪܓܐ ܗܘܐ، ܐܝ ܒܝܕܥܝܐ ܗܘܐ ܡܘ ܒܬ ܥܒܕܐ، ܡܘ ܠܐ ܥܒܕܐ. ܝܥܢܝ، ܚܕ ܚܕܟܡܐ ܐܢܝ ܐܝܬ ܗܘܐ ܠܗܘܢ ܚܐܪܘܬܐ، ܚܕ ܚܕܟܡܐ ܒܫܪܬܐ ܐܝܬ ܗܘܐ ܠܗܘܢ، ܚܕ ܚܕܟܡܐ ܕܪܓܐ ܥܠܝܐ ܝܗܘܐ. ܐܙܠ ܠܐ ܝܗܘܐ ܡܕܒܘܩܐ ܡܢ ܒܟܬܬ̈ܐ ܡܫܠܡܢ̈ܐ. ܩܕ ܐܘܪܙܐ ܕܡܫܠܡܢ̈ܐ ܕܐܢܐ ܒܬܚܪܢ، ܟܬܝܒܐ ܝܘܡܐܝܬ ܩܐ ܒܟܬܐ ܙܘܙ̈ܐ ܟܐ ܝܗܒܐ. مثلا ܬܢܝ ܐܕܝܘܡ ܚܪܓܚ 100 ܬܘܡܢ̈ܐ. ܫܩܘܠ ܐܗܐ، ܐܝ ܓܪܓ ܡܡܠܝܐ ܗܘܐ ܠܗܘܢ، ܐܕܝ ܚܕܟܡܐ ܝܗܘܐ ܒܨܘܪ ܐܒܝ ܗܘܐ، ܟܠ ܦܨܕ ܗܘܝܐ ܗܘܐ. ܐܝܬ ܓܗ ܓܪܒܝ ܗܘܐ ܒܟܬܬ̈ܐ ܡܫܠܡܢ̈ܐ ܕܗܘ ܙܘܙ̈ܐ ܕܚܕܟܡܐ ܡܬܝ ܗܘܐ ܡܪܙܐ ܩܐ ܓܢܝܗܝ، ܩܕ مثلا ܚܕ ܝܘܡܐ مثلا ܐܢ ܓܘܪܐ ܒܝܠ ܪܦܝ ܠܗܘܢ ܚܕ ܡܢܕܝ ܙܘܙ̈ܐ ܗܘܝ ܓܘܡܥܐ. ܝܥܢܝ ܚܙܝܡܘܢ تفاوت ܕܢܩܒ̈ܐ ܕܝܢ، ܢܩܒ̈ܐ ܕܝܢ ܓܡܥܝ ܗܘܘ ܙܘܙ̈ܐ ܩܕ ܒܝܬܐ ܙܒܢܝ ܗܘܘ. ܝܥܢܝ ܢܩܒ̈ܐ ܕܝܢ ܟܠ ܡܢ ܕܐܢܝ ܙܘܙ̈ܐ ܚܕ ܓܘܪܐ ܟܐ ܡܬܝ ܗܘܐ ܡܪܙܐ ܩܕ ܩܘܕܡܐ ܡܬܐ ܒܝܬܐ ܙܒܢܝ، ܝܢ مثلا ܐܕܝ ܡܫܝܢܐ ܒܙܒܢܝ، ܚܕ ܡܢܕܝ ܒܬ ܥܒܕܝ. ܝܥܢܝ ܢܩܒ̈ܐ ܡܫܠܡܢ̈ܐ ܟܐ ܓܡܥܝ ܗܘܘ ܙܘܙ̈ܐ ܩܕ ܐܢ ܓܘܪܐ ܪܘܦܐ ܠܗ، ܗܘܝ ܠܗܘܢ ܚܕ ܙܘܙ̈ܐ ܩܕ ܠܐ ܦܝܫܝ ܓܘ ܥܠܘܠܢ̈ܐ. ܝܕܥܝܬܘܢ، ܪܒܐ ܪܒܐ تفاوت ܐܝܬ ܒܝܠ ܕܪܩܘܒܠ ܩܕ ܢܩܒܐ ܓܘ ܐܘܡܬܐ ܐܬܘܪܝܬܐ ܐܝܬ ܗܘܐ ܠܗ، ܒܝܠ ܕܪܩܘܒܠ ܩܕ ܢܩܒܐ ܓܘ ܐܘܡܬ̈ܐ ܐܚܪ̈ܢܐ ܐܝܬ ܗܘܐ ܠܗ، ܐܘܡܬ̈ܐ ܩܕ ܦܪܝܫܐܝܬ ܐܢܝ ܟܡ ܣܢܬܝܢ ܡܫܠܡܢ̈ܐ ܐܝܬ ܗܘܐ ܠܗܘܢ. ܐܝܬ ܐܗܠܐ ܩܕ ܚܕ ܕܪܓܐ ܪܒܐ ܥܠܝܐ ܟܠ ܥܕܢܐ ܗܘܝܐ ܝܠܗ، ܠܐ ܝܠܗ ܩܕ ܐܚܟܝ ܬܢܚ. ܝܥܢܝ ܐܗܐ ܦܝܫܬܐ ܝܠܗ، ܝܥܢܝ ܐܗܐ ܡܝܪܕܝܪܘܬܐ ܕܝܢ ܝܠܗ ܡܢ ܕܗܝ ܥܕܢܐ ܩܕ ܒܝܬ ܢܗܪܝܢ، ܫܘܪܝܐ ܕܬܫܥܝܬܐ ܓܘ ܒܝܬ ܢܗܪܝܢ، ܐܗܐ ܓܫܩܬܐ ܕܢܩܒ̈ܐ ܣܘܪ̈ܝܐ ܩܕ ܐܘܪ̈ܙܐ ܕܝܢ ܗܡܫܐ ܒܟܬܐ برابر ܡܢ ܓܢܗ ܕܝܢܐ، ܫܪܝܐ ܡܢ ܓܢܗ ܕܝܢܐ. ܠܐ ܝܢܐ ܕܝܗ ܒܘܫ ܐܠܬܚ. ܐܗܐ ܒܣ ܗܘܝܬ ܠܗ ܩܐ ܢܩܒ̈ܐ ܕܝܢ ܗܡܫܐ ܚܕ ܓܘܪܐ ܗܘܝܐ ܝܠܗ، ܚܕ ܬܪܓܡܘܬܐ ܗܘܝܐ ܝܠܗ، ܚܕ ܪܘܚܐ ܨܦܝܝ ܗܘܝܐ ܝܠܗ. ܐܗܐ ܡܘܒܝܢܬܐ ܝܠܗ ܕܐܟܝ ܣܘܪ̈ܝܐ ܒܘܓܪܐ ܝܢܐ، ܕܐܟܝ ܒܝܬܐ ܬܘܓܒܪܘܢܐ، ܒܝܬܘܢ، ܚܝܘܬܐ ܫܦܝܪܬܐ ܗܘܝܬ ܠܗ، ܚܝܘܬܐ ܩܕ ܗܘܝܐ ܒܚܬܪܓܡܘܬܐ، ܐܘܪܙܐ ܡܢ ܢܩܒܐ ܚܬܪܓܡ ܠܗ، ܢܩܒܐ ܒܘܬ ܐܘܪܙܐ ܚܬܪܓܡ ܠܗ. ܠܐ ܝܢܐ ܢܝܓܪܐ ܡܢ ܕܐܠܗ، ܠܐ ܬܚܡܢܝ ܩܕ ܐܕܝ مثلا ܢܩܒܐ ܣܘܪܝܬܐ ܠܐ ܬܚܡܢܐ ܗܘܐ ܩܕ ܐܕܝ ܒܠܟܐ ܐܗܐ ܐܘܪܙܐ ܚܕ ܬܪܝ ܒܟܬܬ̈ܐ ܐܚܪ̈ܢܐ ܙܐ ܐܝܬ ܠܝ، ܬܐ مثلا ܩܘܕܡܐ ܡܚܢܐ ܪܦܝ ܠܝ ܡܘ ܒܬ ܥܒܕܢ. ܝܢ ܠܐ ܬܚܡܢܐ ܗܘܐ ܩܕ مثلا ܙܘܙ̈ܐ ܢܝܚܘܢܬܐ ܓܢܒܐ ܡܢ ܓܘ ܓܝܒܗ ܦܠܛܐ، ܝܕܥܝܬܘܢ ܡܘ؟ ܚܬܪܓܡ ܩܕ ܐܗܐ ܐܘܪܙܐ ܐܘܪܙܐ ܕܒܝܬܐ ܝܠܗ. ܗܘ ܐܘܪܙܐ ܕܦܠܛܐ، ܒܠܟܐ ܐܢܐ ܒܬܚܪܢ ܚܕ ܥܕܢܐ ܐܘܪܙܐ ܕܝܢ ܡܢ ܩܕܡ ܗܠܐ ܐܢܐ ܗܘܝܐ ܗܘܝܬܐ، ܟܘܝܬ ܟܐ ܐܙܠܝ ܗܘܐ. ܝܥܢܝ ܒܐܠܦ̈ܐ ܐܘܪ̈ܙܐ ܣܘܪ̈ܝܐ، ܓܘܢܩ̈ܐ ܣܘܪ̈ܝܐ ܚܫܢ ܟܘܝܬ، ܕܝܗ ܗܬ ܐܬܪ̈ܘܬܐ ܐܚܪ̈ܢܐ ܙܐ ܚܫܢ ܦܠܚ ܠܗܘܢ ܩܕ ܚܕ ܙܘܙ̈ܐ ܓܡܥܝ ܗܘܘ، ܣܒܒ ܗܝ ܥܕܢܐ ܟܠ ܓܘ ܡܬܘ̈ܬܐ ܒܚܝܐ ܗܘܘ. ܐܢܝ ܚܫ ܠܗܘܢ، ܪܒܐ ܙܚܡܬ ܓܪܫ ܠܗܘܢ ܩܪܒܘܬܐ ܩܕ ܣܒܒ ܕܥܒܕܐ ܗܘܐ ܩܪܒܘܬܐ ܐܝ ܗܘܐ. ܒܪܚܫܐ 5 ܫܢ̈ܐ، 6 ܫܢ̈ܐ، 9 ܫܢ̈ܐ، 10 ܫܢ̈ܐ ܦܝܫܐ ܗܘܐ ܓܘ ܟܘܝܬ، ܓܘ ܐܬܪ̈ܘܬܐ ܐܚܪ̈ܢܐ. ܦܠܚܐ ܗܘܐ ܪܒܐ ܒܙܚܡܬ، ܒܟܬܢܘܬܐ، ܟܠ ܬܠܬܐ ܐܘܪ̈ܙܐ، ܐܪܒܥܐ ܐܘܪ̈ܙܐ ܓܘ ܚܕ ܐܘܬܓ ܒܚܝܐ ܗܘܐ، ܡܢ ܐܟܠܬܐ ܡܚܝܐ ܗܘܐ، ܡܢ ܠܒܫܬܐ ܡܚܝܐ ܗܘܐ، ܩܕ ܩܐ ܟܠܦܬܐ ܫܕܪܝ ܗܘܘ ܓܘ ܡܬܘ̈ܬܐ، ܩܕ ܐܢܝ ܚܕܟܡܐ ܪܗܬ ܚܝܝ، ܚܕܟܡܐ ܥܦܪܐ ܙܒܢܝ، ܐܡܨܝ ܚܕ ܥܠܩܝ ܓܢܝܗܝ ܟܠܝ. ܚܘܒ، ܐܢܝ ܢܩܒ̈ܐ، ܐܢܐ، ܚܘܒ، ܓܢܝ ܫܡܝܥܬ ܗܘܐ، مثلا، ܐܝܬ ܗܘܐ ܚܕ ܢܩܒܐ ܩܕ 10 ܫܢ̈ܐ ܚܫܘܒܢ ܓܘ ܟܘܝܬ ܒܚܝܐ ܗܘܐ، ܗܝ ܥܕܢܐ ܐܬܐ ܠܗ ܝܣܘܪܐ ܩܐ ܒܒܗ ܠܐ ܝܗܘܐ ܒܝܕܥܝܐ. ܠܐ ܝܗܘܐ ܚܙܝܘ ܒܒܗ، ܣܒܒ ܗܝ ܥܕܢܐ ܦܝܫܐ ܗܘܐ ܝܠܗ ܒܟܬܐ ܗܘܝܬܐ ܗܘܐ ܒܛܝܢܬܐ. ܐܝܢܐ ܐܢܝ ܒܟܬܬ̈ܐ ܟܠܗ ܪܒܐ ܒܓܢܒܪܘܬܐ ܒܝܬܐ ܡܚܕܪܘܢ. ܐܝܬ ܠܗ ܐܢܐ ܒܚܫܒܢ ܩܕ ܐܝܬ ܠܗ ܕܪܓܐ ܩܕ ܒܟܬܐ ܐܠܗ، ܒܟܬܐ ܕܐܬܘܪܝܬܐ ܠܝܬ ܓܘ ܒܝܬ ܢܗܪܝܢ، ܐܢܝ ܐܚܪ̈ܢܐ ܡܠܬ̈ܐ ܠܐ ܝܢܐ ܒܝܗ، ܘܪܒܐ ܪܒܐ ܡܪܐ ܕܐܝܩܪܐ ܝܠܗ. ܦܪܝܫܐܝܬ مثلا ܐܢܐ ܟܡ ܡܨܬܢ ܓܘ ܥܫܝܪܬܐ ܐܡ ܕܝ ܪܒܐ ܗܘܐ، ܣܒܒ ܓܘ ܥܫܝܪܬܐ ܢܩܒ̈ܐ ܕܝܢ ܚܘܒ ܗܝ ܥܕܢܐ ܓܘ ܡܬܘ̈ܬܐ ܙܐ ܗܕܟܐ ܒܝܬ ܠܗ ܚܫܘܒܢ ܒܟܬܐ ܕܒܝܬܐ ܗܘܝܢܐ، ܚܘܒ ܚܕ ܒܪܙܘܓܐ ܗܘܝܢܐ، ܝܥܢܝ ܡܫܬܐܠܢܝܬܐ ܕܚܕ ܒܪܙܘܓܐ ܐܝܬ ܠܗ ܓܘܪܐ ܒܬ ܝܠܗ، ܓܘ ܒܝܬܐ ܟܐ ܦܠܚܐ ܗܘܐ، ܝܣܘܪܐ ܬܘܓܒܪܬܐ ܝܠܗ، ܫܒܘܩ ܡܢ ܕܐܗܐ ܙܐ ܗܝ ܥܕܢܐ ܓܘܪܐ ܙܐ ܠܙܡ ܐܝܬ ܗܘܐ ܠܗܘܢ، ܐܙܠܐ ܦܠܛܐ ܘܪܕܐ ܓܘ ܙܪܘܥܬܐ ܟܐ ܗܝܪܐ ܗܘܐ ܠܗ، ܓܘ ܚܡܝܬܐ ܕܩܢܝܢ̈ܐ ܟܐ ܗܝܪܐ ܗܘܐ ܠܗ، ܙܩܘܪܐ ܟܐ ܥܒܕܐ ܗܘܐ ܓܘ ܒܝܬܐ، ܚܝܘܛܐ ܟܐ ܥܒܕܐ ܗܘܐ ܓܘ ܒܝܬܐ، ܚܫܝܡܘܢ ܚܕ ܢܩܒܐ ܟܡܐ role ܗܘܝܐ ܝܠܗ، ܟܡܐ ܓܪܐ ܗܘܝܐ ܝܠܗ ܓܘ ܚܝܘܬܗ، ܩܕ ܐܗܐ ܒܝܬܐ ܚܕܝܪܐ ܝܠܗ. ܐܘܪܙܐ ܚܕ ܓܪܐ ܗܘܝܐ ܝܠܗ، ܝܢ ܬܪܝ ܓܪ̈ܐ ܗܘܝܐ ܝܠܗ، ܢܩܒܐ ܐܪܒܥܐ ܚܡܫܐ ܓܪ̈ܐ ܗܘܝܐ ܝܠܗ. ܒܣ ܚܙܝܡܘܢ ܟܡܐ ܥܠܝܬܐ ܝܠܗ ܐܗܐ ܢܩܒܐ، ܟܡܐ ܡܪܐ ܕܡܨܝܬܐ ܝܠܗ ܐܗܐ ܢܩܒܐ، ܩܐ ܗܕܟ ܩܕ ܗܡܫܐ ܠܝܬ ܠܗ ܡܪܐ ܕܐܝܩܪܐ ܢܩܒܐ ܕܝܢ. ܐܢܐ ܚܕ ܡܢܕܝ ܩܪܝܬܘܢ ܚܕ ܥܕܢܐ ܓܘܫܩ ܠܝ ܒܘܬ ܐܬܘܪ̈ܝܐ ܓܘ، ܗܢܐ ܒܥܕܢܐ ܓܘ internet ܓܫܘܩ ܡܐ ܚܙܐ ܠܝ ܗܩܝܬܐ ܩܕ ܬܝܡܘܪ، ܨܦܝܝ ܠܐ ܝܘܢ ܒܬܚܪܚ، ܬܢܚ ܬܝܡܘܪ ܡܓܘܠܝܐ ܗܘܐ، ܬܬܪ ܗܘܐ، ܬܝܡܘܪ ܬܬܪ ܗܘܐ. ܗܘ ܩܕ ܬܝܒܐ، ܗܘ ܩܘܪܒܐ ܒܬ ܚܢܐ ܟܠ ܕܘܟܢ̈ܐ ܕܒܝܩܐ ܗܘܐ، ܐܝܪܢ، ܥܝܪܩ، ܠܡܕ ܡܢܕܝܢ̈ܐ. ܐܝ ܗܩܝܬܐ ܡܠܚ ܩܕ ܐܢܝ ܓܘ ܡܘܨܠ ܩܕ ܕܒܝܩܐ ܗܘܐ، ܐܝܬ ܗܘܐ ܠܢ ܚܕ ܡܠܟ ܫܠܝܛܐ ܬܡܐ. ܡܠܟ ܫܠܝܛܐ ܬܡܐ، ܗܝ ܥܕܢܐ ܦܠܝܛ ܠܗ ܩܡ ܕܐܗܐ ܩܕ ܩܡܘ ܕܒܩ ܗܘܐ ܠܗ، ܓܘ ܕܗܘ ܦܠܫܐ ܩܕܡܝܐ ܩܕ ܒܝܬ ܠܗ ܒܚܝܠܘ̈ܬܐ ܕܐܬܘܪ̈ܝܐ ܘحتى ܒܚܫܒܢ ܚܕܟܡܐ ܡܫܠܡܢ̈ܐ، ܡܢ ܐܢܝ ܕܝܢܐ ܗܝܪܬܐ ܕܐܬܘܪ̈ܝܐ، ܡܢ ܚܝܠܘ̈ܬܐ ܕܬܝܡܘܪ ܩܕ ܦܠܝܫܐ ܝܢܐ ܩܪܝܡܐ ܝܢܐ. ܐܝܢܐ ܓܘ ܦܠܫܐ ܬܪܝ ܩܕ ܗܘܝܐ ܠܗ، ܚܕܟܡܐ ܐܝܩܬܐ ܒܝܬ ܠܗ ܥܠܗ، ܐܝܬܪ ܐܢܝ ܐܘܪ̈ܙܐ ܩܕ ܗܘܝܢܐ ܓܘ ܩܕܡܝܬܐ ܕܦܠܫܐ، ܓܘ front ܕܦܠܫܐ ܩܕ ܗܘܝܢܐ، ܠܐ ܝܠܗ ܡܛܝܬܐ ܡܐܟܘܠܬܐ ܥܠܗ، ܒܟܬܐ ܕܡܠܟ ܫܠܝܛܐ، ܒܟܬܬ̈ܐ ܕܡܬܐ ܟܠܗ، ܡܘܝܬܐ ܝܠܗ، ܐܬܚ ܩܬܗ ܚܕ ܪܝܙܐ ܝܗܒܠܬܐ ܝܠܗ، ܟܠ ܓܘܠ ܚܘܪܐ ܡܠܒܫܬܐ ܝܠܗ، ܓܘܠ ܕܟܠܘ ܗܘܝܢܐ، ܡܐܟ ܓܘܠ ܟܠܘ، ܘܐܢܝ ܡܫܬܐܠܢܘܬܐ ܗܘܝܬ ܠܗ ܩܕ ܐܙܠܝ ܡܡܛܝ ܡܐܟܘܠܬܐ ܩܕ ܐܢܝ ܦܠܫ̈ܐ ܕܝܢ ܩܕ ܗܘܝܢܐ ܬܡܐ ܓܘ front ܩܕ ܗܘܝܢܐ ܦܠܫܝ ܡܢܝܗܝ، ܘܡܨܝܢܐ ܐܗܐ ܫܘܠܐ ܥܒܕܝ ܠܗ ܘܗܠ ܕܡܐ ܐܚܪܝܐ ܐܢܝ ܦܠܝܫܐ ܝܢܐ. ܦܠܝܫܐ ܝܢܐ، ܣܒܒ ܒܝܕܥܝܐ ܝܗܘܐ ܩܕ ܐܢ ܦܝܫܝ ܘܡܩܪܡܝ، ܗܝ ܥܕܢܐ ܟܠ ܡܢܕܝ ܦܝܫܝ ܩܛܝܠܐ ܒܚܝܠܘ̈ܬܐ ܕܬܝܡܘܪ. ܐܝܢܐ ܐܢܝ ܗܠ ܕܪܓܐ ܐܚܪܝܐ، ܐܗܐ ܫܘܠܐ ܥܒܝܕܘܗ ܝܢܐ، ܦܠܝܫܐ ܝܢܐ ܘܡܫܬܐܠܢܘܬܐ ܥܒܝܕܘܗ ܝܢܐ. ܚܙܝܡܘܢ، مثلا ܢܩܒ̈ܐ ܝܢܐ، ܐܚܪܢܐ ܢܩܒ̈ܐ ܟܠ ܡܠܬ ܟܐ ܗܘܝ ܢܩܒ̈ܐ ܛܫܘܝܐ، ܐܢ ܐܘܪ̈ܙܐ ܒܝܢ ܐܙܠܝ ܦܠܫܐ، ܢܩܒ̈ܐ ܟܐ ܛܫܝ ܠܗܘܢ، ܣܘܪ̈ܝܐ ܟܐ ܛܫܝ ܠܗܘܢ، ܓܢܗ ܐܘܪ̈ܙܐ ܟܐ ܐܙܠܝ ܩܕܡܝܐ. ܐܝܢܐ ܢܩܒ̈ܐ ܕܝܢ ܐܗܐ ܡܢܕܝ ܠܐ ܝܢܐ ܥܒܝܕܘܗ. ܫܘܦ ܕܐܙܠܝ ܓܢܗ ܛܫܝ ܠܗ، ܡܝܪܗ ܐܙܠܚ ܦܠܫܚ، ܒܕ ܡܝܬܚ ܐܚܪܢܐ، ܩܪܐ ܠܗ ܐܘܪ̈ܙܐ ܡܝܬܝ، ܚܘܒ ܢܩܒ̈ܐ ܙܐ ܒܕ ܡܝܬܝ. ܝܥܢܝ ܚܙܝܡܘܢ ܟܡܐ تفاوت ܕܐܝܬܢ، جنس ܕܢܩܒܐ ܟܡܐ فرق ܒܥܒܕܐ ܝܠܗ ܡܢ ܪܒܐ ܡܠܬ̈ܐ ܐܚܪ̈ܢܐ. ܐܝܬܪ، ܐܢܐ ܐܢܝ ܡܢܕܝܢ̈ܐ ܐܚܪ̈ܢܐ ܐܡܝܪܐ ܠܝ، ܚܕ ܡܢܕܝ ܐܚܪܢܐ ܐܚܟܝ ܐܢܐ ܒܥܝܢ ܬܝܢ، ܗܠܒܬ ܒܘܩܪܐ ܐܝܬܠܟܝ ܐܢܐ ܚܪܬܐ ܓܪܒܢ، ܐܝܢܐ ܚܕ ܡܢܕܝ ܒܥܝܢ ܬܝܢ، ܢܩܒܐ ܐܬܘܪܝܬܐ ܓܘ ܕܐܗܐ ܕܪܐ، ܡܘܕܝ ܡܫܬܐܠܢܘܬܐ ܐܝܬܠܗ، ܣܒܒ ܕܘܢܝܐ ܪܒܐ ܫܘܚܠܦܬܐ ܝܠܗ. ܐܚܪܢܐ ܓܘ ܡܬܘ̈ܬܐ ܠܐ ܝܘܚ، ܢܩܒ̈ܐ ܐܚܪܢܐ ܦܠܚܢ̈ܐ ܝܢܐ ܒܕܪ ܡܢ ܒܝܬܐ، ܪܒܝ ܝܢܐ، ܡܚܪ̈ܐ ܝܢܐ، ܝܥܢܝ مهندس ܝܢܐ، دكتور ܝܢܐ، ܠܐ ܝܘܢ ܒܝܕܥܝܐ، ܪܒܐ ܫܘܠܢ̈ܐ ܓܘܪ̈ܐ ܓܘܪ̈ܐ ܒܥܒܕܐ ܝܢܐ، ܝܥܢܝ ܪܒܐ ܫܘܠܢ̈ܐ ܐܚܪ̈ܢܐ ܐܝܬܠܗܘܢ ܩܕ ܐܕܝܐ ܒܠܟܐ ܥܠ ܒܠܝ ܠܐ ܝܢܐ ܒܐܬܝܐ. ܚܘ، ܐܢܐ ܐܕܝܐ ܐܚܪܢܐ ܢܩܒܐ ܕܪܓܐ ܚܕܟܡܐ ܫܘܚܠܦܐ ܝܠܗ، ܝܥܢܝ ܢܩܒܐ ܐܕܝܐ ܐܩܠ ܓܢܗ ܟܠܝܬܐ ܝܠܗ. ܟܡܐ ܡܨܐ ܟܠܝܐ ܥܠ ܐܩܠ ܓܢܗ، ܠܐ ܝܠܗ ܣܢܝܩܬܐ ܙܘܙ̈ܐ، ܣܒܒ ܟܠ ܦܘܠܚܢܐ ܝܢܐ. Percent ܓܘܪܐ ܕܢܩܒ̈ܐ ܦܘܠܚܢܐ ܝܢܐ. ܟܡܐ ܡܨܝ ܠܗ ܒܐܘܪܙܐ ܕܚܝܝ، ܐܢ ܓܘܪܐ ܒܟܬܐ ܠܐ ܣܘܙܓܪܘܢ ܡܝܕܠܝܐ. ܟܬܪܐ ܗܘܝ ܠܗ ܒܠܕܝܗ، ܥܠ ܐܩܠ ܓܢܗ ܟܠܝܐ. ܐܝܢܐ ܐܕܝܐ ܒܝܘܚ ܬܢܝ ܩܕ ܐܕܝܐ ܐܢ ܢܩܒܐ ܩܕ ܫܘܚܠܦܐ ܐܬܐ ܠܗ ܥܠܗ ܓܘ ܕܐܗܐ ܕܪܐ ܕ21، ܩܕ ܪܒܐ ܡܢܝܗܝ ܫܘܚܠܦ ܠܗ. ܕܘܢܝܐ ܣܦܣܬܐ ܫܘܚܠܦ ܠܗ، ܨܘܪܬܐ ܫܘܚܠܦܬܐ ܝܠܗ ܐܕܝܐ، internet ܐܝܬܢ، ܠܐ ܝܘܢ ܒܝܕܥܝܐ، ܝܥܢܝ ܟܡܐ ܡܨܚ ܐܨܠܢ ܟܠ ܡܢܕܝ economic ܫܘܚܠܦܬܐ ܝܠܗ ܐܨܠܢ ܓܘ ܕܘܢܝܐ، ܝܥܢܝ ܡܪܕܘܬܐ ܫܘܚܠܦܬܐ ܝܠܗ، ܬܚܡܢܝܬ̈ܐ ܫܘܚܠܦܐ ܝܢܐ. ܐܕܝܐ ܢܩܒܐ ܡܘܕܝ ܡܫܬܐܠܢܘܬܐ ܐܝܬܠܗ، ܚܕ ܢܩܒܐ ܐܬܘܪܝܬܐ ܡܘܕܝ ܡܫܬܐܠܢܘܬܐ ܐܝܬܠܗ ܓܘ ܒܝܬܐ. ܚܘܒ، ܐܢܐ ܐܝܟ ܢܩܒܐ ܐܬܘܪܝܬܐ ܓܢܝ، ܟܡܐ ܣܢܬܝܢ ܬܠܬܐ ܪܘܠ ܗܘܝ ܠܝ ܐܚܪܢܐ ܐܢܐ ܚܕ ܢܩܒܐ ܝܘܢ، ܩܬܝ ܟܠܝ ܓܒܝܪܬܐ ܝܘܢ، ܚܕ ܒܪܙܘܓܐ ܐܝܬܠܝ، ܚܕܟܡܐ ܡܫܬܐܠܢܝܬ̈ܐ ܗܘܝ ܠܝ، ܝܡܐ ܗܘܝܬܢ، ܬܠܬܐ ܒܢܬ̈ܐ ܒܘܓܪܬܢ، ܡܛܝܬܢ ܥܠ ܫܢ̈ܐ ܕܩܕ ܐܚܪܢܐ ܐܕܝܐ ܥܠ ܐܩܠ ܓܢܝ ܟܠܝ، ܘܦܠܚܬܢ ܓܘ ܒܝܬ ܕܪܡܢܐ، ܓܘ pharmacies ܦܠܚܬܢ، ܬܠܬ ܫܢ̈ܐ ܦܠܚܬܢ، ܘܗܝܟ ܥܕܢܐ ܠܐ ܝܘܢ ܬܝܒܬܐ، ܐܝܡܢ ܙܐ ܒܝܬܐ ܝܠܗ ܣܘܪܒܝ ܠܙܡ ܡܛܝܢܐ، ܐܝܢܐ ܫܘܠܝ ܠܐ ܝܘܢ ܡܟܠܝܬܗ، ܣܒܒ ܡܬܢ ܫܘܠܐ ܐܢܢܩܝܐ ܝܠܗ، ܐܦܢ ܒܠܟܐ ܠܐ ܝܘܢ ܒܝܬܐ ܣܢܝܩܬܐ ܪܒܐ ܥܠ ܗܘ ܙܘܙ̈ܐ ܕܩܕ ܦܠܘܛܢ، ܐܝܢܐ ܠܐ ܝܘܢ ܒܝܬܐ ܝܬܒܐ ܡܚܒܝܬܐ ܒܟܬܐ ܕܒܝܬܐ، ܐܚܟܝ ܗܘܝܢ ܒܫܘܠܐ ܒܢܘܝܐ ܘܝܣܘܪܝ ܬܓܒܪܝ، ܣܒܒ ܕܘܙ ܝܠܗ ܩܕ ܚܕ ܡܫܬܐܠܢܘܬܐ ܕܢܩܒܐ ܙܐ ܐܗܐ ܗܘܝܬܐ ܝܠܗ. ܦܪܝܫܐܝܬ ܒܓܪܬܐ ܕܝܣܘܪ̈ܐ ܐܗܐ ܗܘܝܬܐ ܝܠܗ، ܐܝܢܐ ܚܘ ܒܐܬܝܐ ܕܘܪܐ ܫܘܚܠܦܐ ܝܠܗ، ܘܐܢܐ ܙܐ ܠܐ ܝܘܢ ܒܝܬܐ ܩܕ ܐܚܟܝ ܗܘܝܢ ܚܕ ܢܩܒܐ ܩܕ 100 ܫܢ̈ܐ ܩܕܡ ܐܕܝܐ ܐܢ ܫܘܠܢ ܒܬ ܝܠܗ. ܣܒܒ ܒܝܬܢ ܩܕ ܗܘܝܢ ܓܘ ܫܘܬܦܘܬܐ، ܗܘܝܢ ܓܘ ܫܘܬܦܘܬܐ، ܥܒܕܘܬܐ ܗܘܐ ܠܝ، ܩܕ ܒܘܫ ܙܘܕܐ ܩܪܒܢܢ ܘܝܕܥܬܝ ܒܘܫ ܙܘܕܐ ܗܘܝܐ، ܝܕܥܬܝ ܒܘܬ ܐܘܡܬܐ، ܒܘܬ ܐܢܫ̈ܐ ܒܘܫ ܙܘܕܐ ܗܘܝܐ، ܕܘܢܝܐ ܚܙܢ ܕܐܟܝ ܝܠܗ. ܠܐ ܝܠܗ ܩܕ ܐܢܐ ܐܚܟܝ ܝܬܒܢ ܓܘ ܒܝܬܐ ܕܓܢܝ ܘܬܓܒܪܢ ܝܣܘܪ ܓܢܝ ܘܐܚܢܢ ܬܪܝ ܓܢܝ، مثلا ܚܬܝ ܝܢ ܒܪܬ ܚܠܬܝ ܝܢ ܚܒܪܬܝ ܐܚܟܝ ܬܦܩܢ ܒܘܬ ܕܐܗܐ. ܣܒܒ ܐܢܫܐ ܢܩܒܐ ܦܪܝܫܐܝܬ، ܥܕܢܐ ܒܥܒܪ ܠܗ ܓܘ ܫܘܬܦܘܬܐ، ܦܘܠܚܢܐ ܝܠܗ، ܝܗܒܠܬܐ ܫܩܠܬܐ ܗܘܝܐ ܝܠܗ ܡܢ ܛܝܦܐ ܦܪܝܫܐ ܕܚܕ ܫܘܬܦܘܬܐ، ܒܓܪܐ ܝܠܗ ܡܢ ܓܒܐ ܕܡܘܚܐ ܓܒܐ، ܡܢ ܬܚܡܢܬܐ ܓܒܐ ܒܓܪܐ ܝܠܗ. ܠܐ ܝܠܗ ܐܚܟܝ ܒܓܪܐ ܡܢ ܓܒܐ ܕܦܓܪܢܐܝܬ، ܒܝܕ ܗܘܪܡܘܢ̈ܐ ܝܢ ܒܝܕ ܫܢ̈ܐ. ܐܝܢܐ ܐܚܢܢ ܥܕܢܐ ܝܗܒܠܬܐ ܫܩܠܬܐ ܗܘܝܐ ܢܣܝܢܐ ܩܕ ܒܫܩܠܚ ܡܢ ܕܐܢܝ ܝܗܒܠܬܐ ܫܩܠܝܬ̈ܐ ܗܘܝܐ ܝܢܐ ܡܢ ܦܪ̈ܝܫܐ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝ ܩܐ ܕܝܢ ܒܓܘܪܐ ܐܢܐ ܓܢܝ ܓܘ ܫܘܠܐ، ܪܒܐ ܢܣܝܢ̈ܐ ܕܩܪܢܐ ܐܝܬ ܗܘܐ ܠܝ، ܣܒܒ ܐܘܚܟܐ ܕܦܪ̈ܝܫܐ ܐܢܫ̈ܐ ܟܬܝܒܐ ܩܐ ܙܒܢܬܐ ܕܕܪܡܢܐ، ܩܕ ܐܢܐ ܐܢܝ ܟܠܗ ܒܚܙܝܐ ܝܘܢ ܗܘܐ، ܒܝܠܦܢ ܗܘܐ ܡܢܝܗܝ، ܘܒܝܕܥܝܢ ܗܘܐ ܩܕ ܐܢܝ ܐܢܫ̈ܐ ܡܘ ܐܡܪܢ، ܕܐܟܝ ܝܢܐ، ܕܐܟܝ ܗܡܙܡܢ ܡܢܝܗܝ، ܕܐܟܝ ܬܦܩܢ ܒܝܗܝ، ܕܐܟܝ ܬܓܒܪܢ ܠܗܘܢ. ܚܕ ܐܢܫܐ ܟܪܝܐ ܒܠ ܕܐܟܝ ܡܫܠܝܢ ܠܗ. ܚܕ ܐܢܫܐ ܠܫܢܐ ܠܐ ܝܠܗ ܦܪܡܘܝܐ، ܒܚܕ ܠܫܢܐ ܐܚܪܢܐ ܗܡܙܡܢ ܡܢܗ. ܐܝܬ ܗܘܐ ܠܝ ܚܕ ܐܣܘܪܐ ܪܒܐ ܩܘܪܒܐ ܡܢ ܟܠ ܐܢܝ ܐܢܫ̈ܐ ܩܕ ܟܬܝܒܐ ܓܘ ܕܗܝ ܕܘܟܬܐ ܕܪܡܢܐ ܙܒܘܢܝ ܗܘܐ. ܡܐ ܚܕ ܚܒܪܐ ܚܒܪܬܐ ܗܘܐ ܡܢܝܗܝ، ܟܝܪܢ ܒܪܘܢ، ܟܠ ܡܢ ܬܚܡܢܬܐ ܓܒܐ ܬܢܝܢ ܒܪܘܢ ܡܘܕܝ، ܡܘ ܠܐ ܕܝ ܕܪܡܢܐ ܕܐܟܠ. ܚܕܟܡܐ ܥܕܢܬ̈ܐ ܒܘܬ ܚܝܘܬܝܗܝ ܟܡ ܙܝܪܐ ܒܘܬ ܚܝܘܬܝܗܝ. ܐܢܐ ܒܚܙܝܐ ܝܘܢ ܩܕ ܚܕ ܐܘܡܬܐ ܕܐܟܝ ܝܠܗ، ܕܪܕܐ ܕܐܢܫ̈ܐ ܒܚܙܝܐ ܝܘܢ ܗܘܐ، ܚܫ̈ܐ ܒܚܙܝܐ ܝܘܢ ܗܘܐ، ܚܕܟܝܬ̈ܐ ܒܚܙܝܐ ܝܘܢ ܗܘܐ، ܘܐܢܐ ܒܓܪܢ ܗܘܐ. ܪܘܚܝ ܒܓܪܐ ܗܘܐ، ܦܪܨܘܦܝܘܬܝ ܒܓܪܐ ܗܘܐ. ܘܐܗܐ ܪܒܐ ܡܠܘܦܐ ܗܘܐ ܩܐ ܕܝܝ. ܠܐ ܝܘܢ ܐܚܪܢܐ ܚܕܐ ܢܩܒܐ ܩܕ ܐܚܟܝ ܡܘܚܝ ܗܘܐ ܕܒܝܪܐ ܒܘܬ ܓܢܝ، ܝܣܘܪܝ، ܚܬܝ، ܝܡܝ، ܐܚܘܢܝ، ܘܡܘܕܝ ܒܐܟܠܚ، ܡܘܕܝ ܒܠܒܫܚ، ܘܡܘܕܝ ܐܝܡܢ ܒܬ ܐܙܠܚ ܕܪܐ. ܦܪܡܘܝܐ ܝܘܢ ܩܕ ܡܠܬ ܐܝܡܢ ܚܫܢܬܐ ܝܠܗ، ܦܪܡܘܝܐ ܝܘܢ ܩܕ ܐܢܫ̈ܐ ܐܝܡܢ ܚܕܝܐ ܝܢܐ، ܐܝܬܢ ܟܡ ܨܒܚ ܗܝܪܬܐ ܥܒܕܢ ܗܘܐ ܩܬܝ ܒܬ ܥܒܕܢ ܗܘܐ، ܒܕ ܪܒܐ ܬܒܥܬ ܥܒܕ ܠܗ ܕܪܓܐ ܕܐܢܫܐ ܐܝܡܢ ܩܕ ܦܠܛܐ ܠܗ ܒܕܪ. ܣܒܒ ܡܢ ܐܘܪܙܐ ܚܕ ܕܪܐ ܗܠ ܚܫܒܚ مثلا ܗܠ ܕܪܐ ܕ19 ܗܘܝܢܐ، ܗܘ ܓܢܣܐ ܚܝܠܢܐ ܘܥܠܝܐ ܓܘ ܐܘܡܬܐ ܘܒܟܬܐ ܗܘܝܬ ܠܗ ܓܢܣܐ ܬܪܝܢܐ، ܒܘܬ ܕܐܗܐ ܗܘܝܬ ܠܗ. ܐܘܪܙܐ ܗܘܝܢܐ ܦܘܠܚܢܐ، ܕܘܢܝܐ ܒܘܫ ܩܘܪܒܐ ܚܙܝܘܢܐ، ܢܩܒܐ ܕܝܢ ܗܘܝܢܐ ܓܘ ܒܝܬܐ، ܓܘ ܚܕ ܕܘܟܬܐ، ܐܝܩܬܐ ܙܥܘܪܬܐ ܝܬܝܒܐ، ܘܚܒܪܐ ܠܝܬ ܡܢ ܕܘܢܝܐ ܩܕ ܡܘ ܥܒܪ ܠܗ ܡܘ ܠܐ ܝܢܐ ܥܒܪܐ. ܘܥܕܢܐ ܠܐ ܝܢܐ ܒܘܫ ܪܝܐ ܗܘܝ ܩܕ مثلا، ܚܘܒ ܐܬ ܚܘܕܚ ܒܘܫ ܨܦܝܝ ܝܠܗ، ܥܕܢܐ ܩܡܘ ܒܣ ܒܟܬܬ̈ܐ ܠܐ ܝܢܐ ܩܘܒܠܐ ܐܘܪܙܐ ܟܬܝܒܐ ܓܢܗ ܩܐ ܓܢܗ مصلحة ܟܘܕܝ ܗܘܐ، ܪܝ ܟܐ ܗܘܝ ܗܘܐ ܩܕ ܡܘ ܥܒܕܚ ܡܘ ܠܐ ܥܒܕܚ. ܒܟܬܬ̈ܐ ܙܐ ܐܚܟܝ ܓܪܒܢܝ ܗܘܐ، ܒܫܠܝ ܗܘܐ ܘܡܝܬܝ ܗܘܐ، ܡܝܙ ܡܠܝ ܗܘܐ ܩܕ ܐܘܪܙܐ ܐܟܠܝ ܫܬܝ. ܝܥܢܝ ܢܩܒܐ ܠܐ ܡܨܝ ܗܘܐ ܬܚܡܢܬܐ ܝܗܒܝ ܗܘܐ، ܪܝ ܝܗܒܝ ܗܘܐ ܩܕ مثلا ܐܢ ܕܝ ܐܬܚ ܠܗ ܚܘܒ، ܐܢ ܒܘܬ ܦܠܫܐ ܒܗܡܙܡܝ ܗܘܐ، ܐܢ ܒܘܬ economy ܒܗܡܙܡܝ ܗܘܐ، ܐܢ ܒܥܝ ܗܘܐ ܬܢܝ ܗܘܐ مثلا ܡܢ ܕܐܗܐ ܐܬܪܐ ܐܙܠܚ ܠܕܗܘ ܐܬܪܐ ܐܚܪܢܐ، ܢܩܒܐ ܠܐ ܗܡܙܡܝ. ܐܝܢܐ ܐܕܝܐ ܐܬܚ ܠܗ ܝܠܗ، ܣܒܒ ܢܩܒܐ ܙܐ ܒܘܬ ܚܕ ܦܘܠܚܢܐ، ܩܐ ܓܢܗ ܡܘܫܟܚ ܠܗ ܚܕ ܦܪܨܘܦܝܘܬܐ ܚܝܠܢܬܐ، ܘܐܠܗ ܠܓܢܗ ܟܠܝܬ ܠܗ. ܐܕܝܐ ܒܥܝܢ ܬܢܝܢ ܩܕ ܢܩܒܐ ܐܬܘܪܝܬܐ ܓܘ ܕܐܗܐ ܕܪܐ ܕ21، ܡܘܕܝ ܡܫܬܐܠܢܝܬܐ ܐܝܬ ܠܗ، ܡܘ ܐܝܬ ܠܗ، ܡܘ ܙܝܕ ܠܗ ܐܠܗ. ܚܘܒ، ܗܪ ܐܢܝ ܡܫܬܐܠܢܝܬܐ ܩܕܡܝܬܐ ܝܢܐ، ܐܦܢ ܒܨܪܐ ܝܢܐ، ܝܥܢܝ، ܡܢ ܐܬܪܐ ܠܐܬܪܐ ܦܪܝܫܬܐ ܝܠܗ ܗܠܒܬ. ܐܝܢܐ ܚܘ ܐܢܐ ܓܘ ܕܐܗܐ ܐܬܪܐ ܒܚܙܝܐ ܝܘܢ ܩܕ ܢܩܒܐ ܐܚܪܢܐ ܒܫܠܬܐ تقريبا ܦܠܛܐ ܠܗ ܡܢ ܕܐܗܐ ܣܕܪܐ ܕܡܫܬܐܠܢܝܬ̈ܐ. ܣܒܒ ܠܐܟܐ ܓܘ ܕܐܗܐ ܐܬܪܐ ܐܬܚ ܠܗ، ܐܚܢܢ ܓܘ ܐܝܪܢ ܠܐ ܝܗܘܐ، ܓܘ ܐܝܪܢ ܗܠܐ ܟܐ ܒܫܠܚ ܓܒܐ ܢܩܒܐ، ܐܢܐ ܙܐ ܗܠܐ ܒܫܘܠܐ ܒܢܘܝܢ، ܐܗܐ ܡܫܬܐܠܢܝܬܐ ܠܐ ܝܘܢ ܬܘܪܟܬܐ. ܣܒܒ ܒܘܫ ܨܠܡ ܠܗ، ܪܒܐ ܒܘܫ ܨܠܡ ܬܘܝܬܐ ܨܦܝܝ ܝܠܗ. ܐܝܢܐ ܓܘ ܕܐܗܐ ܐܬܪܐ ܚܘܒ ܠܝܬ ܠܗܘܢ ܥܕܢܐ ܢܩܒ̈ܐ، ܠܝܬ ܠܗܘܢ ܥܕܢܐ، ܝܥܢܝ، ܗܠܐ ܐܠܐ ܐܚܪܢܐ ܙܐ ܐܝܬ ܠܗ ܐܕܝܐ، ܚܕܟܡܐ ܡܢ ܣܘܕܐ ܠܝܬ ܠܗܘܢ ܒܫܠܝ ܟܠ ܡܢܕܝ ܕܝܠܗ. ܡܬܚ ܠܗ، ܚܕ ܡܫܬܐܠܢܝܬܐ ܠܐ ܩܕ ܗܠܐ ܒܚܕܠܐ ܝܠܗ، ܙܘܕܐ ܒܨܘܪܐ. ܐܝܬ ܠܗܘܢ ܡܫܬܐܠܢܝܬܐ ܕܓܪܘܣܬܐ ܕܝܣܘܪ̈ܐ، ܐܦܢ ܡܬܘܣܦܘܝܐ ܝܘܚ ܒܕܪ، ܩܐ ܚܕܟܡܐ ܕܘܟܢ̈ܐ ܩܕ ܝܣܘܪ̈ܢ ܒܓܪܝ ܠܗܘܢ ܥܕܢܬܐ ܕܩܕ ܐܚܢܢ ܦܠܚܢܐ ܝܘܚ. ܦܚܠܬܐ. ܣܒܒ ܝܣܘܪ̈ܢ ܩܐ ܚܕܟܡܐ ܕܘܟܢ̈ܐ، ܚܕܟܡܐ ܒܬ ܦܬܚ، ܚܕܟܡܐ office ܩܕ ܐܢ ܝܣܘܪ̈ܐ ܬܓܒܘܪܐ ܝܢܐ ܩܬܢ، ܗܠ ܥܕܢܐ ܡܢ ܫܘܠܐ ܒܕܪܚ، ܐܝܢܐ ܒܘܫ ܙܘܕܐ ܒܥܝܢܐ ܬܡܐ ܗܠ ܗܘܝ ܟܣ ܕܝܢ ܣܘܝܚܐ ܝܢܐ. ܝܥܢܝ ܟܪܬ ܒܬ ܫܩܠܝ ܡܢ ܬܡܐ، ܒܘܫ ܙܘܕܐ ܠܢ ܒܟܪܬ ܩܕ ܡܢ ܡܓܝܡܐ ܒܒܐ ܒܫܩܠܢܐ. ܐܕܝܐ ܐܢܐ ܒܥܝܢ ܬܢܝܢ ܩܕ ܓܘ ܐܩܢܘܡܐ ܕܒܝܬܐ ܢܩܒ̈ܐ ܡܘܕܝ ܓܪܐ ܐܝܬܠܗܘܢ، ܘܒܓܪܐ ܕܢܩܒ̈ܐ ܓܘ ܐܩܢܘܡܐ ܕܒܝܬܐ ܫܘܚܠܦ ܠܗ. ܐܕܝܐ ܚܕ ܓܪܐ ܓܘܪܐ ܐܝܬܠܗܘܢ، ܩܕܡܬܐ ܢܩܒ̈ܐ ܠܐ ܦܠܚܝ ܗܘܘ، ܙܘܙ̈ܐ ܠܐ ܩܢܝ ܗܘܘ. ܒܣ ܠܐ ܡܨܝ ܗܘܘ ܪܒܐ ܙܐ، ܪܒܐ ܙܐ ܥܕܢܬܐ ܠܐ ܡܨܝ ܗܘܘ ܗܡܙܡܝ ܗܘܘ، ܪܥܝܐ ܗܘܝ ܗܘܐ ܠܗ. ܐܕܝܐ ܒܚܙܝܐ ܝܘܚ ܠܐ، ܢܩܒ̈ܐ ܙܐ ܡܟ ܐܘܪܙܐ ܦܠܚܢܐ ܝܢܐ ܒܕܪ. ܘܐܝܬܠܗܘܢ ܣܗܡܐ ܓܘ ܦܠܛܐ ܙܘܙ̈ܐ، ܙܘܙ̈ܐ ܕܐܢܝ ܙܐ ܒܐܬܝܐ ܓܘ ܒܝܬܐ ܦܝܫܐ ܝܢܐ ܚܦܝܓܐ ܩܕ ܟܠ ܡܢܕܝ ܩܕ ܠܙܡ ܩܐ ܒܝܬܐ. ܒܣ ܐܢܐ ܒܘܫ ܙܘܕܐ ܡܪܐ ܕܩܕܪܐ ܝܢܐ، ܒܘܫ ܙܘܕܐ ܬܚܡܢܝܬ̈ܐ ܒܫܩܠܐ ܝܢܐ، ܒܘܫ ܙܘܕܐ ܒܚܫܒܐ ܝܢܐ. ܚܕ ܡܢܕܝ ܐܚܪܢܐ، ܫܒܘܩ ܐܢܐ ܡܢܕܝܢ̈ܐ ܝܗܘܐ ܩܕ ܟܝܢܝܐ ܝܗܘܐ، ܗܠ ܐܕܝܐ ܙܐ ܐܝܬ ܗܘܐ. ܐܝܢܐ ܐܢܐ ܒܥܝܢ ܬܢܝܢ ܩܕ ܐܕܝܐ ܐܚܢܢ ܐܝܟ ܚܕ ܢܩܒܐ ܡܘܪܕܢܬܐ، ܐܝܟ ܚܕ ܢܩܒܐ ܩܕ ܩܪܝܚ، ܐܝܟ ܚܕ ܢܩܒܐ ܩܕ ܒܘܪܢܚ، ܘܐܝܬܠܢ ܚܝܠܐ ܓܘ ܐܩܘܢܘܡܝܐ ܕܒܝܬܐ، ܓܘ ܡܚܕܪܬܐ ܕܒܝܬܐ. ܐܝܢܐ ܐܝܬܠܢ ܐܢܐ ܡܫܬܐܠܢܝܬ̈ܐ ܙܐ. ܩܕܡܝܬܐ ܗܠ ܩܕ ܐܢܐ ܒܥܝܢ ܬܢܝܢ ܩܕ ܚܕ ܡܢ ܡܫܬܐܠܢܝܬ̈ܐ ܓܘܪ̈ܐ ܘܐܢܢܩܝ̈ܐ ܕܝܢ، ܐܝܟ ܚܕ ܢܩܒܐ ܐܬܘܪܝܬܐ، ܚܕ ܝܡܐ ܐܬܘܪܝܬܐ ܗܠ ܩܕ ܡܠܦܚ ܠܗܘܢ ܝܠ̈ܐ ܙܥܘܪ̈ܐ ܠܫܢܐ ܝܡܝܐ. ܡܠܦܚ ܠܗܘܢ، ܚܡܚ ܠܗ ܠܫܢܢ ܘܚܡܚ ܠܗ ܗܝܝܘܬܢ. ܡܕܥܚ ܩܐ ܝܠ̈ܐ ܙܥܘܪ̈ܐ ܩܕ ܡܘܕܝ ܐܢܢܩܝܘܬܐ ܐܝܬܢ ܩܐ ܚܡܝܬܐ ܠܫܢܐ، ܩܐ ܚܡܝܬܐ ܗܝܝܘܬܢ. ܝܕܥܝ ܩܕ ܐܚܢܢ ܐܬܘܪ̈ܝܐ ܝܘܚ. ܝܕܥܝ ܩܕ ܐܚܢܢ ܐܝܬܠܢ ܚܕ ܠܫܢܐ ܦܪܝܫܐ. ܝܕܥܝ ܙܐ ܩܕ ܐܚܢܢ ܝܘܚ ܡܢ ܕܗܘ ܫܘܛܐ، ܡܢ ܕܗܝ ܐܬܘܪ ܩܕ ܓܘ ܬܫܥܝܬܐ ܦܝܫܬܐ ܝܠܗ ܟܬܝܒܬܐ ܒܘܬ ܕܝܗ، ܠܐ ܝܘܚ ܟܘܦܐ ܐܢܫ̈ܐ، ܐܚܢܢ ܥܠܝܐ ܐܢܫ̈ܐ ܝܘܚ. ܩܡܘ ܓܢܢ ܟܘܦܐ ܒܚܫܒܚ؟ ܩܡܘ ܟܠ ܓܗܐ ܐܡܪܚ ܐܚܢܢ ܐܬܘܪ̈ܝܐ، ܐܬܘܪ̈ܝܐ ܐܚܪܢܐ ܡܘ ܝܢܐ، ܡܘܕܝ ܚܒܪܐ ܝܠܗ، ܡܣܠܝܬܐ ܕܓܢܢ ܝܠܗ. ܐܢ ܐܢܐ ܬܝܢ ܐܬܘܪܝܐ ܚܪܒܐ ܐܢܫܐ، ܐܢܐ ܓܢܝ ܡܣܠܢ، ܣܒܒ ܐܢܐ ܐܬܘܪܝܬܐ ܝܘܢ. ܐܝܕܢ ܐܢܐ ܐܬܘܪܝܐ ܡܣܠܢ، ܩܐ ܓܢܝ ܡܣܠܘܝܐ. ܐܝܕܢ ܐܢܐ ܬܠܘܩ ܠܫܢܝ، ܩܡ ܝܣܘܪܝ ܠܐ ܝܘܢ ܗܡܙܘܡܐ ܠܫܢܐ ܕܝܡܐ، ܝܥܢܝ ܐܢܐ ܝܘܢ ܓܢܝ ܩܐ ܓܢܝ ܬܠܘܩܐ. ܐܗܐ ܡܫܬܐܠܢܘܬܐ ܐܝܬ ܐܢܐ ܒܚܫܒܢ ܓܘ ܕܪܓܐ ܬܪܝ ܝܠܗ ܩܐ ܚܕ ܝܡܐ ܐܬܘܪܝܬܐ، ܩܐ ܚܕ ܢܫܐ ܐܬܘܪܝܬܐ، ܩܕ ܠܫܢܐ ܡܠܦܐ ܠܗ ܩܐ ܝܣܘܪܗ، ܒܝܬܐ ܗܡܙܡܐ ܡܢ ܠܫܢܐ ܘܡܕܥܐ ܒܘܬ ܬܫܥܝܬܢ، ܒܘܬ ܐܢܢܩܝܘܬܐ ܕܚܡܝܬܐ ܕܝܗ. ܐܝܢܐ ܚܕ ܡܢܕܝ ܐܚܪܢܐ ܐܢܐ ܒܚܫܒܢ ܫܒܘܩ ܡܢ ܕܐܢܝ، ܩܕ ܪܒܐ ܐܢܢܩܝܐ ܝܗܘܐ، ܐܗܐ ܝܠܗ ܩܕ ܐܢܐ ܒܚܫܒܢ ܐܝܟ ܚܕ ܒܪܢܫܐ، ܐܝܟ ܚܕ ܢܫܐ ܩܕ، ܐܝܟ ܚܕ ܒܪܢܫܐ ܓܘ ܟܠ ܕܘܢܝܐ، ܐܝܬܢ ܚܕܟܡܐ ܡܢܕܝܢ̈ܐ، ܟܡܐ ܚܕܟܡܐ ܫܪܒ̈ܐ، ܩܕ ܐܚܢܢ ܓܪܓ ܗܝܪܚ ܩܬܝܗܝ. ܓܘ ܕܐܗܐ ܕܘܢܝܐ ܡܘ ܥܒܪܐ ܝܠܗ؟ ܐܗܐ ܕܘܢܝܐ ܠܐ ܝܠܗ ܐܚܟܝ ܐܗܐ ܒܝܬܐ ܕܝܢ، ܝܢ ܠܐ ܝܠܗ ܐܚܟܝ ܐܘܡܬܐ ܕܝܢ. ܐܚܢܢ ܓܘ ܚܕ ܕܘܢܝܐ ܒܚܝܐ ܝܘܚ ܩܕ ܦܠܫܐ ܓܘܗ ܐܝܬܢ، ܗܘܐ ܒܫܚܢܐ ܝܠܗ، ܠܐ ܝܘܢ ܒܝܕܥܝܐ ܐܝܬܢ ܪܒܐ ܡܢܕܝܢ̈ܐ ܐܝܬܢ ܩܕ ܓܪܓ ܒܪܢܫܐ ܗܘܐ ܠܗ ܩܬܝܗܝ ܟܠܘܫܐ. ܐܕܝܐ ܝܘܡܐ ܟܡܐ ܡܠܝܘܢ ܐܢܫ̈ܐ ܟܠܘܫܐ ܝܢܐ ܩܕ ܐܚܟܝ ܫܠܡܐ ܒܪܝ ܓܘ ܕܘܢܝܐ. ܣܒܒ ܐܢ ܦܠܫܐ ܩܕ ܐܕܝܐ ܓܘ ܕܘܢܝܐ ܐܝܬܢ، ܝܥܢܝ ܢܦܣܐ ܕܒܪܢܫܘܬܐ ܩܛܝܥܐ. ܟܡܐ ܐܠܦ̈ܐ، ܟܡܐ ܡܠܝܘܢ ܐܢܫ̈ܐ ܒܚܫܒܢ ܥܒܪܐ ܒܥܝܢܐ، ܐܬܪܐ ܒܫܒܩܐ ܝܢܐ، ܡܢܕܝ ܒܫܒܩܐ ܝܢܐ، ܚܝܘܬܐ ܩܕ ܒܫܢ̈ܐ ܐܗܐ ܚܝܘܬܐ ܗܘܕܪܘܢܐ، ܚܫܘܒܘܢ مثلا 30 ܫܢ̈ܐ، 40 ܫܢ̈ܐ ܚܕ ܐܢܫܐ ܙܚܡܬ ܓܪܝܫ ܠܗ، ܚܕ ܟܠܦܬ، ܒܝܬܐ ܩܢܝܐ ܠܗ، ܒܝܬܘܬܐ ܐܝܬ ܠܗ، ܚܕ ܡܫܝܢܐ ܐܝܬ ܠܗ، ܚܕ ܚܫܘܒܘܢ ܚܕ ܥܬܝܩܐ ܐܪܥܐ ܐܝܬ ܠܗ. ܐܢܝ ܡܢܕܝܢ̈ܐ ܟܠ ܓܗ ܫܒܩܝ ܠܗܘܢ، ܥܪܩܝ ܐܙܠܝ ܬܙܐ ܡܢ ܨܝܦܪ ܚܕ ܚܝܘܬܐ ܚܕܝܫܬܐ. ܚܫܘܒܘܢ ܐܗܐ ܦܨܠܐ ܕܘܢܝܐ ܝܠܗ، ܐܗܐ ܨܘܪܬܐ ܕܘܢܝܐ ܝܠܗ، ܩܕ ܓܘ ܦܠܫܐ ܝܠܗ، ܓܘ ܟܦܢܐ ܝܠܗ ܪܒܐ ܐܬܪ̈ܘܬܐ ܒܚܙܝܐ ܝܬܘܢ، ܟܦܢܐ ܝܠܗ ܪܒܐ ܐܬܪ̈ܘܬܐ، ܗܩܘܝܬ̈ܐ ܦܪܝܫܐܝܬ ܒܟܬܬ̈ܐ ܒܚܙܝܐ ܝܬܘܢ ܗܘܝܐ ܝܢܐ ܕܘܫܬܫܐ ܓܘ ܪܒܐ ܡܢ ܐܬܪ̈ܘܬܐ. ܐܢ ܬܢܚ مثلا ܐܬܪ̈ܘܬܐ ܩܕ ܠܐ ܝܢܐ ܡܘܪܕܢܐ، ܡܐܟ ܡܕܢܚܐ، ܡܐܟ ܐܦܪܝܩܐ، ܩܕ ܒܚܙܝܐ ܝܬܘܢ ܐܢ ܢܩܒ̈ܐ ܙܐ ܪܒܐ ܗܩܘܝܬ̈ܐ ܠܝܬܘܢ. ܐܝܢܐ ܐܚܢܢ ܬܦܘܩܘܢ ܗܬܐ ܓܘ ܝܘܪܘܦ ܙܐ، ܓܘ ܐܡܪܝܟܐ ܙܐ، ܒܚܙܝܐ ܝܬܘܢ ܐܝܬܢ ܗܩܘܝܬ̈ܐ ܕܢܩܒ̈ܐ ܩܕ ܠܐ ܝܢܐ ܩܬܝ ܝܗܒܐ ܗܠ ܕܗܘ ܕܪܓܐ ܕܠܐ. ܝܥܢܝ ܐܚܢܢ ܒܚܙܝܐ ܝܬܘܢ ܓܘ ܕܐܢܝ ܐܬܪ̈ܘܬܐ ܙܐ، ܢܩܒܐ ܐܘܪܙܐ ܥܕܢܐ ܦܠܚܢܐ ܓܘ ܚܕ ܫܘܠܐ، ܗܩܐ ܕܢܩܒܐ ܒܘܫ ܚܕܟܐ ܝܠܗ ܗܘܝܐ. ܐܗܐ ܡܢܕܝ ܓܢܗ ܙܐ ܒܓܠܝܘ ܝܢܐ. ܩܕ ܐܗܐ ܡܢܕܝ ܐܝܬܢ، ܐܗܐ ܒܨܘܪܝܬܐ ܐܝܬܢ ܓܘ ܕܐܢܝ ܐܬܪ̈ܘܬܐ. ܐܢܐ ܒܥܝܢ ܬܢܝܢ ܩܕ ܓܘ ܕܐܢܝ ܐܬܪ̈ܘܬܐ ܙܐ ܡܐܟ ܐܡܪܝܟܐ ܡܐܟ ܝܘܪܘܦ ܙܐ ܒܟܠ ܗܩܘܝܬ̈ܐ ܩܕ ܝܗܒܢܐ ܩܐ ܢܩܒ̈ܐ، ܝܥܢܝ ܢܩܒ̈ܐ ܓܢܝܗܝ ܫܩܝܠܐ ܝܢܐ، ܩܬܝܗܝ ܦܠܝܫܐ ܝܢܐ، ܩܬܝܗܝ ܕܪܝܫܐ ܝܢܐ، ܗܩܘܝܬ̈ܐ ܫܩܝܠܐ ܝܢܐ. ܐܝܢܐ ܡܢܕܪܫ ܒܨܘܪܝܬܐ ܐܝܬܢ. ܓܘ ܕܐܢܝ ܐܬܪ̈ܘܬܐ ܕܒܚܙܝܐ ܝܘܚ ܩܕ ܗܩܐ ܕܒܟܬܐ ܘܐܘܪܙܐ ܓܘ ܚܕ ܫܘܠܐ ܠܐ ܝܠܗ. ܝܥܢܝ ܚܫܘܒܘܢ ܐܢ ܚܕ ܒܟܬܐ ܓܘ ܚܕ office ܝܠܗ، ܝܥܢܝ ܚܫܘܒܘܢ ܐܢ ܝܐ ܪܒܝ ܝܠܗ، ܝܐ دكتور ܝܠܗ. ܐܝܢܐ ܐܢ ܚܕ ܐܘܪܙܐ ܕܐܝܬܢ ܩܕ ܡܢܗ ܦܠܚܢܐ ܝܠܗ، ܒܪ ܫܘܠܐ ܝܠܗ ܡܢܗ، ܓܘ ܚܕ ܫܘܠܐ ܦܠܚܢܐ ܝܠܗ، ܗܩܐ ܕܐܘܪܙܐ ܒܘܫ ܪܒܐ ܝܠܗ ܡܢ ܢܩܒܐ. ܐܗܐ ܚܕ ܡܢ ܕܐܢܝ ܒܨܘܪܝܬ̈ܐ ܝܠܗ ܩܕ ܓܘ ܕܐܢܝ ܐܬܪ̈ܘܬܐ ܗܠ ܦܝܫܐ ܝܠܗ ܚܙܝܬܐ. ܝܢ ܙܐ ܗܩܐ ܚܕ ܠܐ ܝܠܗ، ܝܢ ܙܐ ܓܘ ܪܒܐ ܫܘܠܢ̈ܐ ܒܚܙܝܐ ܝܬܘܢ ܩܕ ܢܩܒܐ ܠܐ ܝܢܐ ܩܒܘܠܐ. ܝܥܢܝ مثلا ܐܡܪܐ ܐܗܐ ܫܘܠܐ ܦܪܝܫܐܝܬ ܩܐ ܐܘܪܙܐ ܝܠܗ. ܘܐܢܐ ܡܢܕܝܢ̈ܐ ܗܠܐ ܕܘܟܐ ܐܝܬܢ ܩܕ ܦܠܚܝ ܥܠܗ. ܝܥܢܝ ܐܚܢܢ ܢܩܒ̈ܐ ܟܐ ܡܨܚ ܥܠ ܥܕܢܐ ܝܠܗ ܩܕ ܚܝܢܐ ܫܪܝܟܐ ܓܘ ܥܒܕܝܬ̈ܐ ܕܐܘܡܬܢܝ̈ܐ. ܥܒܕܝܬ̈ܐ ܕܐܘܡܬܢܝ̈ܐ ܝܢܐ ܚܕ ܣܗܡܐ ܥܒܕܝܬ̈ܐ ܕܐܘܡܬܢܝ̈ܐ ܕܓܢܢ ܝܢܐ، ܩܕ ܐܘܡܬܐ ܐܬܘܪ ܝܠܗ. ܟܐ ܡܨܚ ܐܡܪܚ ܟܠ ܒܪܢܫܘܬܐ ܬܚܡܢܚ ܥܠ ܕܐܢܝ ܡܢܕܝܢ̈ܐ، ܥܠ ܦܠܫܐ، ܥܠ ܫܠܡܐ، ܥܠ ܕܐܟܝ ܝܥܢܝ ܫܩܠ، ܝܥܢܝ ܡܩܪܝܬܐ ܕܐܢܫ̈ܐ، ܐܢܫ̈ܐ ܕܕܘܢܝܐ ܗܘܝ ܩܪܝܐ، ܝܥܢܝ ܫܩܠܝ ܝܘܠܦܢܐ، ܟܐ ܡܨܚ ܩܐ ܕܐܗܐ ܐܘܪܚܐ ܙܐ ܦܠܫܚ، ܪܚܛܚ ܘܦܠܫܚ، ܝܥܢܝ ܙܚܡܬ ܓܪܫܚ، ܝܥܢܝ ܥܒܕܝܬ̈ܐ ܗܘܝ ܠܢ ܩܕ ܟܠ ܕܘܟܐ ܕܕܘܢܝܐ ܐܢܫ̈ܐ ܗܘܝ ܩܪܝܐ. ܫܘ ܪܒܐ ܕܘܟܢ̈ܐ ܐܝܬܢ ܩܕ ܒܪܢܫܘܬܐ ܡܓܕ ܒܘܬ ܚܛܪ ܩܕ ܠܐ ܝܢܐ ܩܪܝܐ، ܥܠܡܐ ܠܐ ܝܠܗ ܩܪܝܐ، ܪܒܐ ܒܪܝܐ ܝܢܐ ܡܢ ܚܝܘܬܐ، ܪܒܐ ܓܘ ܐܚܘܠܬ̈ܐ ܪܒܐ ܫܩܝ ܒܚܝܐ ܝܢܐ. ܪܒܐ ܕܘܟܢ̈ܐ ܐܝܬܢ ܩܕ ܗܠܐ ܢܩܒ̈ܐ أصلا ܡܢ ܠܐ ܝܢܐ ܩܒܘܠܐ ܚܕ ܒܪܢܫܐ ܩܕ ܗܘܐ ܫܪܝܐ ܡܢ ܚܕ ܐܘܪܙܐ. ܐܝܬܢ ܐܢܝ ܟܐ ܡܨܚ ܩܕ ܐܢܝ ܡܢܕܝܢ̈ܐ ܐܚܢܢ ܗܝܪܚ، ܓܪܓ ܐܢܐ ܡܫܐ ܚܕ ܒܪܢܫܐ ܓܪܓ ܗܝܪܚ ܓܘ ܕܗܝ ܐܘܡܬܐ ܕܒܚܝܐ ܝܘܚ. ܣܒܒ ܠܙܡ ܐܢܐ ܓܘ ܚܕ ܐܘܡܬܐ ܒܚܝܐ ܝܘܢ ܩܕ ܐܕܝܐ ܚܫܘܒ ܗܘܐ ܠܐ ܝܠܗ ܬܡܝܙ، ܝܢ ܚܠܝܬ̈ܐ ܠܐ ܝܢܐ ܣܠܡܬ. ܚܘܒ، ܩܐ ܕܐܗܐ ܟܐ ܡܨܚ ܐܚܢܢ ܙܐ ܡܢ ܕܐܢܝ ܐܢܫ̈ܐ، ܚܕܟܡܐ ܐܢܫ̈ܐ ܡܢ ܡܘܝܕܠ ܩܠܢ ܡܪܡܚ ܠܗ ܬܢܚ ܐܚܢܢ ܒܝܪܚ مثلا ܐܗܐ ܚܫܘܒ ܗܘܐ ܕܝܢ ܐܕܝܘܡ ܬܡܝܙ ܗܘܐ. ܠܐ ܫܒܘܩܘܢ ܩܕ ܕܘܢܝܐ ܫܚܢܐ، ܐܗܐ ܫܚܢܬܐ ܕܕܘܢܝܐ، ܬܠܓܐ ܓܘ ܩܘܬ ܡܦܫܘܪܐ ܝܠܗ ܐܗܐ ܒܣܛܘܝܐ ܩܕ ܕܘܢܝܐ ܐܙܠ ܓܒܐ ܕܚܪܒܬܐ، ܐܕܝ ܚܝܘܬܐ ܡܘܓܒܬܐ ܥܕܢܐ ܕܐܟܝ ܕܝܬܘܢ ܐܢܝ ܡܢܕܝܢ̈ܐ ܟܠܗ، ܡܢܕܝܢ̈ܐ ܩܕ ܬܒܝܠܝܐ ܝܢܐ، ܠܐ ܝܠܗ ܐܚܟܝ ܩܕ ܐܚܢܢ ܬܚܡܢܚ ܩܕ ܟܘܢ ܐܚܢܢ ܐܬܘܪ̈ܝܐ ܐܚܢܢ ܠܐ ܬܚܡܢܚ ܒܘܬ ܕܐܢܝ ܡܢܕܝܢ̈ܐ. ܐܚܢܢ ܙܐ ܓܘ ܕܐܗܐ ܕܘܢܝܐ ܒܚܝܐ ܝܘܚ. ܐܝܟ ܟܠ ܒܪܢܫܐ، ܒܡܠܝܪܕ ܐܢܫ̈ܐ ܩܕ ܒܚܝܐ ܝܢܐ ܓܘ ܕܐܗܐ ܐܪܥܐ. ܐܚܢܢ ܙܐ ܐܝܬܠܢ ܡܫܬܐܠܢܘܬܐ، ܕܐܟܝ ܐܚܢܢ ܒܝܬܐ ܕܓܢܢ ܬܡܘܙܘܚ، ܕܐܟܝ ܟܠܘܫܐ ܩܕ ܒܝܬܢ ܗܘܐ ܫܦܝܪܐ، ܟܠ ܡܢܕܝ ܗܘܐ ܣܠܡܬ ܓܘܗ. ܕܘܢܝܐ ܙܐ ܚܕ ܒܝܬܐ ܕܝܢ ܝܠܗ، ܕܘܢܝܐ ܙܐ ܒܝܬܐ ܓܘܪܐ ܝܠܗ. ܓܪܓ ܒܘܬ ܕܐܗܐ ܦܠܫܚ. ܒܘܬ ܕܐܗܐ ܝܠܗ ܩܕ ܠܐ ܓܪܓ ܓܢܢ ܓܪܫܚ ܠܗ، ܣܒܒ ܐܚܢܢ ܐܬܘܪ̈ܝܐ ܚܕ ܥܕܬ ܝܠܗ ܡܢ ܩܕܝܡ ܩܕ ܓܢܢ ܗܡܫܐ ܟܐ ܪܝܫܚ، ܚܕ ܐܘܡܬܐ ܗܘܝܚ ܕܒܝܪܐ، ܘܠܐ ܥܒܝܪܚ ܓܘ ܕܐܢܝ ܐܘܡܬ̈ܐ ܐܚܪ̈ܢܐ، ܠܐ ܙܐ ܫܒܝܩܚ ܚܕ ܐܢܫܐ ܥܒܪ ܓܘ ܕܝܢ، ܝܕܥ ܡܘ ܥܒܕܚ ܡܘ ܠܐ ܥܒܕܚ. ܪܒܐ، ܪܒܐ، ܪܒܐ ܡܠܬ̈ܐ ܟܬܢ̈ܐ ܗܝܟ ܡܢܕܝ ܡܢܗ ܠܐ ܝܠܗ ܦܝܫܐ، ܚܕ ܐܘܡܬܐ ܒܝܠܗ ܒܘܬ ܐܬܘܪ̈ܝܐ ܫܚܨܝܐ، ܗܝܟ ܡܢܕܝ ܡܢܗ ܠܝܬܢ، ܠܐ ܫܥܪ̈ܐ ܡܢܢ ܟܐ ܡܨܝ ܡܫܟܚܝ ܒܠܫܢܐ، ܗܘܝ ܬܘܪܓܡܝ ܒܠܫܢܐ ܕܝܢ، ܕܪܝܬܘܢ، ܐܚܢܢ ܟܠ ܒܟܬܒܐ ܒܠܫܢܐ ܓܢܢ. ܠܐ ܝܢܐ ܦܝܫܐ ܬܘܪܓܡܐ ܟܬܝܒ̈ܬܢ، ܫܥܪ̈ܐ، ܩܕ ܚܕ ܐܢܫܐ ܐܚܪܢܐ، ܚܕ ܡܠܬ ܐܚܪܬܐ ܒܝܠܗ ܡܢ ܚܒܪܐ ܗܘܝ ܠܗ، ܐܙܠ ܫܩܠܐ ܠܗܘܢ ܐܢܝ ܡܢܕܝܢ̈ܐ ܩܪܝܐ ܠܗܘܢ، ܝܕܥ ܐܚܢܢ ܐܬܘܪ̈ܝܐ ܡܘ ܥܒܕܚ ܡܘ ܠܐ ܥܒܕܚ. ܐܝܢܐ ܐܢܐ ܒܚܫܒܢ ܥܕܢܐ ܝܠܗ ܩܕ ܚܕܟܡܐ ܡܢ ܓܘ ܒܝܬܐ ܦܠܛܚ، ܡܢ ܓܘ ܓܢܢ ܦܠܛܚ، ܩܕ ܕܘܢܝܐ ܡܚܙܝܚ ܩܕ ܐܚܢܢ ܕܡܐ ܝܘܚ، ܐܚܢܢ ܢܩܒ̈ܐ ܕܝܢ ܙܐ ܢܩܒ̈ܐ ܝܢܐ ܩܕ ܓܢܒܪ̈ܐ ܝܢܐ، ܘܬܚܡܘܢܐ ܝܢܐ ܒܘܬ ܟܠ ܡܢܕܝ، ܠܐ ܐܚܟܝ ܒܘܬ ܚܝܘܬܐ ܕܓܢܢ ܘܝܠܢ، ܐܠܐ ܒܘܬ ܟܠ ܕܘܢܝܐ ܬܚܡܘܢܐ ܘܒܬ ܒܥܝܚ ܩܕ ܗܝܪܢܐ ܗܘܚ ܩܕ ܗܘܝ ܠܢ ܚܕ ܕܘܢܝܐ ܒܘܫ ܫܦܝܪܬܐ ܘܡܠܝܬܐ ܡܢ ܫܪܝܘܬܐ، ܡܠܝܬܐ ܡܢ ܟܐܢܘܬܐ ܘܡܠܝܬܐ ܡܢ ܚܘܒܐ ܘܫܠܡܐ. ܚܝܬ ܪܒܝܬܐ ܫܡܝܪܡ. ܕܐܟܝ ܕܦܘܩܕ ܠܟܝ، ܩܕ ܢܩܒܐ ܐܕܝܐ ܓܢܒܪܬܐ ܝܠܗ ܘܓܪܓ ܡܚܙܝܐ ܠܗ ܓܢܗ ܘܝܕܥܝ ܒܙܢ، ܩܐ ܛܘܦܣܐ 200 ܫܢ̈ܐ ܩܡ ܐܕܝܐ، ܠܐ ܐܚܟܝ ܐܬܘܪܝܬܐ، ܟܠ ܢܩܒ̈ܐ ܕܟܠ ܐܘܡܬ̈ܐ ܩܕ ܗܘܝܐ ܝܢܐ ܥܕܢܐ، ܠܐ ܝܢܐ ܗܘܝܐ ܕܟܬܘܪ̈ܐ، ܠܐ ܝܢܐ ܗܘܝܐ ܟܬܒ̈ܐ، ܪܒܝ، ܠܐ ܝܢܐ ܗܘܝܐ، ܠܐ ܝܢܐ، ܗܝ، ܠܐ ܝܢܐ ܗܘܝܐ ܡܢ compositor، ܕܐܟܝ ܩܐ ܛܘܦܣܐ ܫܡܐ ܐܝܬܠܗ ܒܝܬܗܘܒܢ، ܡܘܨܪܬ، ܝܐ ܪܒܐ ܦܪ̈ܝܫܐ ܦܪ̈ܝܫܐ ܐܚܪ̈ܢܐ. ܠܝܬ ܚܕ ܢܩܒܐ ܩܕ ܬܢܝܬ ܩܕ ܫܡܗ ܦܝܫܐ ܝܠܗ ܓܘ ܬܫܥܝܬܐ ܒܕܗܝ ܥܕܢܐ. ܐܝܢܐ ܐܕܝܐ ܡܨܚ ܬܢܚ 100 ܫܢ̈ܐ ܩܡ ܐܕܝܐ ܟܘܝܐ ܫܘܪܝܐ ܝܢܐ ܢܩܒ̈ܐ ܒܟܬܒܐ، ܗܝ، ܐܝܬܠܢ ܓܘ ܬܫܥܝܬܢ، ܐܝܬܠܢ ܟܬܒ̈ܐ، ܐܝܬܠܢ، ܐܚܢܢ ܕܐ ܓܘ ܒܝܬܐ ܐܝܬܠܢ ܟܬܒ̈ܐ، ܩܐ ܛܘܦܣܐ ܡܢ ܐܝܪܢ ܫܘܕܪܢܐ، ܠܝܠܝ ܬܝܡܘܪܙܝ، ܗܝ، ܗܘܝܬܐ ܝܠܗ ܟܬܒܬܐ، ܗܝ، ܣܘܦܝܐ ܩܐܓܪܝܢ، ܗܝ، ܗܝ. ܐܝܢܐ ܚܕܟܡܐ ܫܢ̈ܐ ܩܡ ܕܐܢܝ ܠܐ ܝܢܐ ܗܘܝܐ. ܠܐ ܝܢܐ ܗܘܝܐ. ܘܢܩܒܐ ܠܐ ܝܠܗ ܗܘܝܐ ܗܘ ܦܣܣܐ ܩܕ ܟܬܒܐ ܝܐ ܡܫܘܚܝܬ̈ܐ ܝܐ ܡܢܕܝ ܐܚܪܢܐ ܝܐ ܙܡܪܐ ܝܐ ܗܘܝܐ ܡܠܦܢܬܐ. ܙܡܪܐ 40 ܫܢ̈ܐ ܕܩܡ ܐܕܝܐ، ܐܢܐ ܙܥܘܪܬܐ ܝܠܗ ܙܥܘܪܬܐ ܝܘܢ ܗܘܐ، ܘܐܚܢܢ ܓܘ ܪܘܣܝܐ ܒܚܝܐ ܝܘܚ ܗܘܐ، ܠܐ ܝܘܚ ܗܘܐ ܓܘ ܐܬܪ̈ܘܬܐ ܕܡܕܢܚܐ. ܐܬܪܐ ܡܘܪܕܢܐ ܘܐܙܕܘܬܐ ܘܟܠ ܡܢܕܝ. ܘܐܢܐ ܡܢ ܙܥܘܪܬܐ ܙܥܘܪܬܐ ܪܒܐ ܒܥܝܐ ܝܘܢ ܗܘܐ ܦܝܢܘ، ܪܒܐ ܪܒܐ. ܘܡܘܚܐ ܕܦܦܝ ܒܙܝܬܘܢ ܗܘܐ ܩܕ ܐܢܐ ܒܥܝܢ ܦܝܢܘ. ܘܐܢܐ ܓܘ ܡܕܪܫܬܐ ܕܫܒܪܐ ܒܪܩܕܢ ܗܘܐ، ܒܙܡܪܢ ܗܘܐ، ܡܫܘܚܝܬ̈ܐ ܬܢܘܝܢ ܗܘܐ، ܗܪ ܡܚܕܢܝ artist، ܗܪ ܟܠ ܕܘܟܐ ܐܢܐ ܝܘܢ ܗܘܐ. ܡܘܕܝ ܚܘܪܙܐ ܗܘܝ ܗܘܐ ܓܘ ܡܕܪܫܬܐ، ܐܢܐ ܓܪܓ ܙܡܪܢ ܗܘܐ، ܐܢܐ ܓܪܓ ܡܫܘܚܬܐ ܬܢܝܢ ܗܘܐ. ܘܦܦܝ ܗܡܫܐ ܘܐܡܪܢ ܗܘܐ ܦܝܢܘ، ܦܝܢܘ، ܦܝܢܘ. ܦܦܝ ܙܒܢ ܠܗ ܩܬܝ ܦܝܢܘ ܘܫܘܪܐ ܠܝ ܒܩܪܝܐ. ܒܩܪܝܐ ܓܘ ܚܕ ܡܕܪܫܬܐ ܦܪܝܫܬܐ ܩܕ ܝܠܗ ܡܕܪܫܬܐ ܕmusic، ܕܐܘܡܢܘܬܐ. ܣܒܘܢܝ، ܐܠܗܐ ܡܢܚ ܡܝܬܢܘܟܘܢ، ܐܡܪܐ ܗܘܐ، ܒܪܬܝ ܦܝܫܐ ܙܡܪܬܐ. ܚܫܒܚ ܚܕ ܒܪܬܐ ܕܠܝܬܠܢ. ܐܝ. ܚܫܒܚ ܚܕ ܕܢܕܐ ܠܝܬܠܢ. ܚܫܐ ܥܒܕܐ ܗܘܐ ܕܐܟܝ ܗܕܟܐ. ܒܪܬܝ ܒܥܝܐ ܝܠܗ music، ܒܥܝܐ ܝܠܗ ܦܝܢܘ ܡܚܝܐ، ܕܘܠܗ ܒܙܡܪܐ ܝܠܗ، ܕܘܠܗ ܡܫܘܚܝܬ̈ܐ ܬܢܘܝܐ ܝܠܗ. ܕܪܕ ܥܒܕܐ ܗܘܐ. ܚܫܒܚ ܚܕ ܒܪܬܐ ܕܠܝܬܠܢ. ܗܠܒܬ ܣܝܦܐ ܐܚܢܢ. ܗܐ، 40 ܫܢ̈ܐ ܩܡ ܗܕܝ، ܗܠܐ ܬܚܡܢܝܬ̈ܐ ܗܕܟܐ ܗܘܐ. ܗܠܐ ܓܘ ܕܗܘ ܐܬܪܐ. ܗܐ، ܘܓܘ ܕܐܗܐ ܐܬܪܐ ܕܝܢ، ܩܕ ܠܐܟܐ ܠܐ ܝܗܘܐ ܗܕܟܐ ܕܐܟܝ ܓܘ ܐܬܪ̈ܘܬܐ ܕܡܕܢܚܐ. ܐܝܢܐ ܐܕܝܐ ܪܒܝܬܐ ܫܡܝܪܡ ܩܕ ܝܠܗ دكتور، ܩܕ ܫܘܠܟܝ ܝܠܗ ܐܣܝܘܬܐ، ܝܘܬ ܟܬܒܬܐ، ܝܘܬ ܡܫܘܚܬܐ، ܘܪܒܐ ܥܒܕܝܬ̈ܐ ܗܘܝܚ ܠܗ ܘܥܒܕܬ، ܘܗܡܘܢܐ ܝܘܢ ܩܕ ܒܬ ܥܒܕܬ، ܘܡܓܠܝܬ̈ܐ ܘܪܒܐ ܫܘܠܢ̈ܐ، ܘܡܕܪܫܬܐ ܒܫܡܐ ܕܫܡܝܪܡ، ܡܩܪܝܬܐ ܕܠܫܢܐ ܕܝܡܐ، ܘܪܒܐ ܡܢܕܝܢ̈ܐ، ܪܒܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. ܘܗܡܘܢܐ ܝܘܢ ܩܕ ܐܕܝܐ، ܒܕܐܗܐ ܕܪܐ ܕܐܕܝܐ، ܐܢܝ ܫܘܠܢ̈ܐ ܒܬ ܦܝܫܝ، ܒܬ ܗܘܝ ܠܗܘܢ ܐܝܩܪܐ، ܐܢܫ̈ܐ ܒܬ ܡܬܒܝ ܐܝܩܪܐ ܥܠ ܕܐܢܝ ܥܒܕܝܬ̈ܐ ܫܦܝܪ̈ܐ ܘܕܟܪܢܐ. ܘܐܕܝܐ ܩܕ ܐܡܪܝ ܒܘܬ ܡܫܘܚܝܬ̈ܐ، ܪܒܝܬܐ ܫܡܝܪܡ، ܛܠܒܚ ܡܢܟܝ، ܠܐܟܐ ܚܫܚܬܐ ܝܠܗ ܛܠܒܢ ܡܢܟܝ ܚܕܐ ܡܫܘܚܬܐ ܡܢ ܡܫܘܚܝܬ̈ܐ ܕܓܢܟܝ، ܩܕ ܝܠܗ ܒܠܟܐ ܕܚܫܚܬܐ ܩܐ ܝܘܡܐ ܕܢܫ̈ܐ، ܒܠܟܐ ܝܠܗ ܩܐ ܝܡܐ، ܒܠܟܐ ܕܐܟܝ ܡܚܒܬ، ܐܝܢܐ ܗܝ ܥܕܢܐ ܝܠܗ ܩܕ ܚܕܐ ܡܫܘܚܬܐ ܛܠܒܚ ܡܢܟܝ. ܐܠܗܐ ܝܥܢܝ ܗܬܡܢ. ܥܕܢܐ ܝܠܗ، ܗܝ ܣܒܒ ܐܕܝܘܡ ܒܘܬ ܚܛܪ ܕܝܘܡܐ ܕܢܫ̈ܐ ܐܚܢܢ ܗܡܙܘܡܐ. ܐܢܐ ܚܕ ܬܪܝ ܬܠܬܐ ܡܫܘܚܝܬ̈ܐ ܒܘܬ ܢܫ̈ܐ ܐܡܝܪܬܢ، ܒܘܬ ܝܡܐ ܙܡܝܪܬܢ، ܐܝܢܐ ܚܕ ܡܢܕܝ ܒܥܝܢ ܩܪܝܢ ܠܗ، ܩܡ ܗܡ ܒܘܬ ܢܫ̈ܐ ܝܠܗ، ܗܡ ܒܘܬ ܢܫ̈ܐ ܐܬܘܪܝܬܐ ܝܠܗ، ܘܦܪܝܫܐܝܬ ܢܫ̈ܐ ܐܬܘܪܝܬܐ ܐܢܐ ܠܐܟܐ، ܐܝܟ ܫܡܝܪܡ ܕܝܐ، ܝܥܢܝ ܫܡܐ ܕܫܡܝܪܡ ܡܘܦܠܚܬܘܢ، ܩܕ ܡܘܕܝܢ ܩܕ ܟܠ ܚܕ ܢܩܒܐ ܐܬܘܪܝܬܐ ܚܕ ܫܡܝܪܡ ܝܠܗ، ܘܐܝ ܫܡܝܪܡ ܩܕ ܡܠܟܬܐ ܝܗܘܐ، ܘܐܝܟ ܕܐܗܐ ܓܒܪܬܐ ܝܠܗ، ܘܕܐܟܝ ܬܚܡܘܢܐ ܝܠܗ. ܫܡܗ ܝܠܗ ܐܢܐ ܝܘܢ ܫܡܝܪܡ. ܗܝ، ܐܢܐ ܝܘܢ ܫܡܝܪܡ. ܡܢ ܥܘܡܩܐ ܕܥܒܪ ܐܬܝܬܐ، ܥܠ ܐܘܪܚܐ ܕܥܬܝܕ ܟܠܝܬܐ. ܪܘܫܡܐ ܝܘܢ ܕܚܕ ܐܝܬܘܬܐ، ܦܓܪܝ ܡܠܝܐ ܡܕܪ̈ܒܬܐ، ܪܘܚܝ ܣܝܥܬܐ ܕܚܐܪܘܬܐ. ܗܝ، ܐܢܐ ܝܘܢ ܫܡܝܪܡ. ܡܩܘܝܢܬܐ ܒܕܡܘ ܕܩܝܐ، ܡܨܒܝܢܝ ܣܛܡܐ ܒܠܝܐ. ܣܛܡܐ ܝܥܢܝ ܦܘܠܐܕ، ܝܥܢܝ steel، ܗܘ ܪܙܠܐ ܪܒܐ ܚܝܠܢܐ. ܡܢ ܨܒܝܢܐ ܕܝܝ، ܐܘܦ ܣܛܡܐ، ܝܥܢܝ steel ܙܐ ܒܬ ܦܪܡܢܝ، ܝܥܢܝ ܚܕܟܡܐ ܨܒܝܢܝ ܚܝܠܢܐ. ܡܨܒܝܢܝ ܣܛܡܐ ܒܠܝܐ. ܟܠܝܬܐ ܠܡܪܟܒܬܐ ܕܙܒܢܐ، ܡܦܫܘܛܐ ܫܢ̈ܐ ܘܕܪ̈ܐ. ܡܣܝܒܪܢܬܐ ܝܘܢ ܓܘ ܪܘܚܐ، ܡܦܫܘܪܐ ܟܠ ܡܪܪܐ. ܗܝ، ܐܢܐ ܝܘܢ ܫܡܝܪܡ. ܒܪܡܘܬܐ ܡܛܝܬܐ ܠܪܘܡܐ، ܠܕܦܢܐ ܕܫܡܫܐ ܝܘܢ ܟܠܝܬܐ، ܡܥܠܡܝܢܝܘܬܐ ܡܠܝܬܐ. ܗܝ، ܐܢܐ ܝܘܢ ܫܡܝܪܡ. ܪܡܫܡܐ ܚܩܪܬܐ ܒܕܡܐ، ܚܩܠܐ ܕܦܠܫܐ ܚܕ ܙܚܡܐ، ܩܡ ܕܝܢܝܘܬܐ ܝܡܐ. ܒܬ ܓܠܒܢ ܟܠ ܙܒܢ̈ܐ، ܒܗܨܠܢ ܡܢܕܪܫ ܣܪܓܘܢ̈ܐ. ܦܝܫܢܬܐ ܝܘܢ ܗܠ ܐܒܕ، ܐܝܠܢܐ ܝܘܢ ܕܚܝܘܬܐ، ܐܦܢ ܛܪ̈ܦܐ ܝܢܐ ܒܪܝܙܐ، ܥܩܪܝ ܡܠܝܐ ܠܗܝܩܘܬܐ. ܬܝܒܬܐ ܠܡܪܟܒܬܐ ܕܙܒܢܐ، ܥܒܪܐ ܡܢ ܚܩܠܐ ܕܡܘܬܐ، ܒܬܪܥܐ ܠܓܒ ܐܝܬܘܬܐ. ܗܝ، ܐܢܐ ܝܘܢ ܫܡܝܪܡ. ܐܗܐ ܡܫܘܚܬܐ ܡܩܪܘܒܐ ܝܘܢ ܩܐ ܟܠܗ، ܦܪܝܫܐܝܬ ܢܩܒ̈ܐ ܐܬܘܪ̈ܝܐ، ܩܕ ܐܢܐ ܕܐܟܝ ܐܡܝܪܝ ܟܠ ܚܕ ܚܕ ܫܡܝܪܡ ܕܝܘܢ ܘܡܘܙܒܛ ܝܘܢ ܩܕ ܪܒܐ ܕܪܓܐ ܥܠܝܐ ܗܘܝܐ ܝܠܗ ܡܘܕܒܩܬܐ ܡܢ ܢܩܒ̈ܐ ܐܚܪ̈ܢܐ ܩܕ ܐܢܐ ܒܚܙܝܬܢ ܓܘ ܐܡܘܬ̈ܐ ܐܚܪ̈ܢܐ. ܐܝܢܐ ܚܕ ܕܢܐ ܐܚܪܬܐ ܙܐ ܐܗܐ ܒܥܝܢ ܩܪܝܢܐ، ܩܕ ܐܗܐ ܚܩܝܬܐ ܕܚܕ ܢܩܒܐ ܝܠܗ، ܩܕ ܡܚܕܝ، مثلا، ܗܡ ܓܘ ܒܝܬܐ ܦܠܚܢܐ ܝܠܗ، ܗܡ ܒܕܪ ܦܠܚܢܐ ܝܠܗ، ܗܡ ܝܡܐ ܝܠܗ، ܗܡ ܒܟܬܐ ܝܠܗ، ܗܡ ܚܫܘܒ دكتور ܝܠܗ، ܐܕܝ ܗܕܟܐ ܡܢܕܝ. ܐܗܐ ܚܕܟܡܐ ܡܐܟ fantasy ܝܠܗ ܐܗܐ ܡܫܘܚܬܐ، ܫܡܗ ܝܠܗ ܠܝܬ ܠܝ ܥܕܢܐ. ܗܐ، ܦܩܘܕ ܪܒܬܐ ܫܡܝܪܡ. ܒܣܡܬܐ. ܠܝܬ ܠܝ ܥܕܢܐ. ܒܪܚܛܐ ܝܘܢ ܡܢ ܒܝܬ ܕܢܚܐ ܗܠ ܡܥܪܒܐ. ܒܫܪܛܐ ܝܘܢ ܡܢ ܥܠ ܥܘܡܪܐ ܥܠ ܥܩܪܒܐ. ܚܦܘܛܐ ܝܘܢ ܗܠ ܗܝ ܥܕܢܐ ܕܫܡܫܐ ܥܪܒܐ. ܠܝܬ ܠܝ ܥܕܢܐ، ܠܝܬ ܠܝ ܥܕܢܐ. ܩܪܩܘܙܐ ܝܘܢ ܠܩܨܪܐ ܕܟܝܢܐ ܠܐܪܥܐ ܟܠܝܬܐ. ܒܟܢܫܐ ܝܘܢ ܠܕܪܬܐ ܕܫܡܝܐ ܟܘܟܒ̈ܐ ܡܠܝܬܐ. ܣܩܘܠܐ ܝܘܢ ܠܐܗܐ ܒܪܝܬܐ ܐܘܦ ܩܐ ܟܠܝܬܐ. ܠܝܬ ܠܝ ܥܕܢܐ، ܠܝܬ ܠܝ ܥܕܢܐ. ܒܓܘܓܐ ܝܘܢ ܡܢ ܥܠ ܟܘܟܒ̈ܐ ܠܦܬܐ ܕܣܗܪܐ. ܒܢܨܒܐ ܝܘܢ ܠܚܩܠܐ ܕܚܫܟܐ ܢܘܒܐ ܕܒܗܪܐ. ܡܠܝܘܙܐ ܝܘܢ ܒܠܝܠܐ ܒܝܘܡܐ ܒܪܡܫܐ ܘܒܛܗܪܐ. ܠܝܬ ܠܝ ܥܕܢܐ، ܠܝܬ ܠܝ ܥܕܢܐ. ܩܐ ܓܫܩܬܐ ܠܫܡܫܝ ܣܗܪܐ ܒܪܡܫܐ ܫܠܝܐ، ܩܐ ܡܫܡܥܬܐ ܠܩܠܐ ܕܛܝܪܐ ܠܘܪܕܐ ܟܠܝܐ، ܩܐ ܡܡܟܬܐ ܠܥܛܪܐ ܕܦܩܚܐ ܡܦܒܐ ܬܠܝܐ. ܠܝܬ ܠܝ ܥܕܢܐ، ܠܝܬ ܠܝ ܥܕܢܐ. ܩܐ ܪܚܡܘܬܐ ܡܢ ܟܣܐ ܕܚܘܒܐ ܚܡܪܐ ܫܬܝܬܐ، ܩܐ ܚܕܘܬܐ ܒܪܣܡܬܐ ܠܣܦܬܐ ܡܝܬܝܬܐ، ܩܐ ܚܝܘܬܐ ܣܕܪܐ ܡܗܘܐ ܨܦܝܐ ܡܠܝܬܐ. ܠܝܬ ܠܝ ܥܕܢܐ، ܠܝܬ ܠܝ ܥܕܢܐ. ܐܗܐ ܚܩܝܬܐ ܕܚܕ ܢܩܒܐ ܝܠܗ، ܩܕ ܬܠܬܐ ܐܪܒܥܐ ܫܘܠܢ̈ܐ ܡܘܝܕܠ ܒܥܒܕܐ ܝܠܗ. ܗܕܟܐ ܝܠܗ، ܡܘܚܒܐ ܠܘܟܘܢ ܝܠܗ، ܚܕܟܡܐ fantasy ܘܚܕܟܡܐ ܚܒܪ̈ܢܐ ܒܠܟܐ ܕܝܩܘܪ ܗܘܝ ܗܘܐ، ܓܪܓ ܐܢܫܐ ܦܫܩ ܠܗ. ܐܝܢܐ ܐܢܐ ܓܡ ܡܚܒܢ ܐܗܐ، ܘܩܢܝܢܝ ܒܕ ܩܕ ܩܪܝܐ ܠܝ ܚܕ ܓܪܐ ܡܘܚܒܐ ܠܝ، ܐܡܝܪܗ ܫܕܪܐ ܩܬܝ ܐܗܐ ܪܒܐ ܡܘܚܒܐ ܗܘܐ. ܚܕ ܐܚܪܬܐ ܙܐ ܟܐ ܡܨܢ ܩܪܝܢ ܠܘܟܘܢ ܒܘܬ ܝܡܐ ܝܠܗ، ܒܚܫܒܢ ܬܠܬܐ ܒܣ ܗܘܝ، ܩܕ ܐܡ ܢܒܝܠܐ ܩܡܬܬ ܠܘܟܘܢ، ܐܢܐ ܐܗܐ ܝܡܐ ܕܩܪܝܢ ܠܗ. ܩܐ ܝܡܝ. ܚܘܒܟܝ ܝܡܐ ܡܠܝܐ ܡܫܝܢܐ، ܒܝܬ ܓܘܣܐ ܝܠܗ ܩܐ ܓܢܝ. ܚܘܒܐ ܘܫܠܡܐ ܡܢ ܢܦܣܟܝ ܒܫܦܚܐ ܝܢܐ ܠܝܘܡܢ̈ܝ. ܡܢ ܩܡ ܓܙܡܐ ܕܚܫܐ ܘܡܪܥܐ ܒܪܚܛܐ ܝܘܢ ܓܘ ܚܦܩܟܝ. ܕܘܩ ܠܝ ܫܪܝܢ ܒܒܝܬܐ ܕܪ̈ܚܡܟܝ، ܦܪܩܝ ܡܢܕܪܫ ܟܘܪܗܢܝ. ܫܡܫܐ ܕܦܬܟܝ ܒܙܪܩܐ ܝܠܗ ܫܡܝܐ ܕܚܝ̈ܝ ܚܫܟܢܬܐ. ܒܪܣܡܝܬܟܝ ܒܣܬܘܐ ܕܐܝܩܘܝ ܡܦܟܘܚܐ ܝܢܐ ܠܡܪܙܢܝ. ܟܠܗ ܕܘܢܝܐ ܐܢ ܣܢܝܐ ܠܝ، ܐܢܬ ܫܘܪܐ ܒܬ ܡܩܘܝܢܐ. ܠܕܡܥ̈ܐ ܕܥܝܢܝ ܐܢܬ ܟܐ ܡܫܝܬ، ܡܬܒܬ ܠܕܪܕܝ ܕܪܡܢܝ. ܝܗܒܠܟܝ ܣܕܪܟܝ ܩܡ ܟܠ ܩܛܥܐ، ܦܠܫܠܟܝ ܥܡ ܫܡܝܐ ܘܐܪܥܐ، ܐܢܬ ܠܘܓܐ ܝܘܬ ܐܠܗܝܬܐ، ܫܦܪܘܢܐ ܠܚܕܪ̈ܘܢܝ. ܦܬܘܚ ܠܗ ܐܘܒܟܝ ܥܠ ܐܗܐ ܓܢܐ، ܡܢܕܪܫ ܚܦܘܩ ܠܝ ܐܝܟ ܫܒܪܐ. ܙܡܘܪܝ ܙܡܪܬܟܝ ܚܠܝܬܐ ܕܠܝܠܝ، ܡܡܛܝ ܠܪܘܚܝ ܪܘܚܢܝ. ܐܝܕܟܝ ܝܡܐ ܡܠܝܐ ܡܪ̈ܚܡܐ، ܓܪܘܫ ܠܗܘܢ ܡܢܕܪܫ ܥܠ ܪܫܝ. ܡܠܟܬܐ ܝܘܬ، ܡܠܟܬܐ ܝܘܬ، ܐܠܗܬܐ ܝܘܬ، ܐܢܬ ܡܢܝ؟ ܐܗܐ ܙܐ ܡܘܩܪܒܐ ܠܝ ܩܬܘܟܘܢ. ܚܝܬ ܪܒܝܬܐ ܫܡܝܪܡ، ܒܣܡܬܐ ܪܒܐ. ܒܣܡܬܐ. ܪܒܝܬܐ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܚܕܐ ܢܫܐ ܩܕ ܝܠܗ دكتور، ܩܕ ܝܠܗ ܒܝܘܠܦܢܗ ܐܣܝܐ، ܘܝܘܠܦܢܟܝ ܠܐ ܝܠܗ ܒܕܒܩܐ ܡܢ ܕܐܗܐ ܫܘܠܐ ܐܚܪܢܐ ܕܩܕ ܟܠ ܚܝܟܝ ܥܒܕܬ. ܠܐ ܝܘܬ ܐܘܡܢܬܐ، ܚܝܠܟܝ ܘܬܚܡܢܝܬܟܝ ܘܝܘܠܦܢܟܝ ܐܦ ܗܘ ܕܩܕ ܦܪܝܫܬܘܬ، ܠܐ ܝܠܗ ܐܘܡܢܘܬܐ. دكتور ܦܪܫܐ ܝܠܗ ܡܢ ܐܘܡܢܘܬܐ. ܡܐܝܟܐ ܐܗܐ ܚܠܬ ܕܟܬܒܬܐ ܕܡܫܘܚܝܬ̈ܐ ܘܐܢܝ ܥܒܕܝܬ̈ܐ ܕܐܚܪ̈ܢܐ ܩܕ ܥܒܕܬ ܝܘܬ ܟܠ ܚܝܟܝ؟ ܠܐ ܝܢܐ ܒܕܒܩܐ ܡܢ ܐܘܕܠܐ. ܩܡܬܐ ܬܝܢ ܩܕ ܐܢܐ ܓܘ ܐܬܘܪ̈ܝܐ، ܐܢܝ ܟܬܒ̈ܐ ܐܬܘܪ̈ܝܐ، ܝܥܢܝ ܡܫܘܚܐ ܐܬܘܪܝܐ ܪܒܐ ܚܙܝܬܢ ܩܐ ܐܣܝܪ̈ܐ ܝܢܐ، مثلا ܫܘܢ ܐܣܝܐ ܦܝܪܐ ܣܪܡܣ. ܚܕ ܡܢܕܝ ܝܠܗ. ܫܘܢ ܐܝܬܠܢ ܪܒܐ، ܐܕܝܐ ܥܠ ܒܠܝ ܐܢ ܨܦܝܝ ܠܐ ܝܢܐ ܒܬ ܐܝܬܠܢ مثلا ܗܪ ܐܢܐ ܓܘ ܬܗܪܢ ܒܝܕܥܝܐ مثلا دكتور ܓܝܘܪܓܝܣ ܗܘܐ ܡܫܘܚܐ ܗܘܐ، ܪܒܐ ܐܝܬ ܚܕ دكتور ܐܝܬ ܗܘܐ ܠܢ، ܨܦܝܝ ܠܐ ܝܠܗ ܒܐܬܝܐ ܥܠ ܒܠܝ. ܐܝܢܐ دكتور ܫܘܢ مثلا ܡܘܪܕ ܚܢ ܟܬܒܐ ܝܠܗ، دكتور ܐܫܘܪ ܡܘܪܕ ܚܢ، ܐܝܬܠܢ، ܗܘܝܢ ܠܗ ܠܡܕ ܓܘ ܐܬܘܪ̈ܝܐ ܡܒܝܘܢ ܠܐܟܐ ܚܠܬ ܠܗ ܩܕ ܪܒܐ ܐܝܬܠܗܘܢ، ܩܕ ܗܡ دكتور. ܡܢ ܣܒܒ ܐܢܐ ܒܚܫܒܢ ܩܕ ܐܢܐ ܚܕ ܡܢܕܝ ܩܕ ܐܢܐ ܓܢܝ ܒܚܫܒܢ، ܐܗܐ ܝܠܗ ܩܕ ܐܣܝܐ ܦܪܝܫܐܝܬ ܒܪܩܘܒܠ ܕܗܘ ܫܘܠܐ ܩܕ ܒܚܫܒܬܘܢ ܪܒܐ مثلا ܣܟܪܢܐ، ܝܥܢܝ ܦܪܡܬܐ ܡܢ ܫܘܠ مثلا ܟܝܣܐ ܕܐܢܫܐ ܘܒܝܬܐ ܥܒܕܬ operation، ܥܒܕܬ ܐܠܘ، ܐܝܢܐ ܚܕ ܪܓܫܐ ܪܒܐ ܚܝܠܢܐ ܐܝܬܠܗܘܢ ܒܘܬ ܒܪܢܫܘܬܐ. ܝܥܢܝ ܗܪ ܗܘ ܓܘܪܐ ܩܕ ܒܥܝܐ ܝܢܐ ܒܪܢܫܐ ܒܣܡܝ ܠܗ ܦܓܪܢܐܝܬ، ܐܗܐ ܪܓܫܐ ܕܐܝܬܠܗܘܢ ܩܕ ܪܘܚܢܐܝܬ ܕܒܣܡܝ ܠܗ، ܚܕ ܒܣܡܬܐ ܥܒܕܝ، ܚܕ ܕܪܡܢܬܐ ܥܒܕܝ ܩܐ ܒܪܢܫܐ، ܩܐ ܐܢܝ ܟܪܝܗ̈ܐ ܕܪܘܚܢܐܝܬ ܐܝܬܠܢ، ܡܪܥܐ ܕܪܘܚܢܐܝܬ ܐܝܬܠܢ. ܣܒܒ ܝܕܥܝܬܘܢ ܐܢܝ ܡܫܘܚܝܬ̈ܐ، ܐܢܝ ܟܬܝܒܝܬ̈ܐ ܟܠܗ ܡܚ ܕܪܡܢܐ ܩܐ ܒܪܢܫܐ، ܩܕ ܒܣܘܡܐ ܝܢܐ ܪܘܚܗ ܡܢ ܚܫ̈ܐ، ܡܢ ܢܓܪܢܝܬ̈ܐ، ܡܢ ܟܠ ܡܢܕܝ ܩܕ ܠܐ ܫܦܝܪܐ، ܩܕ ܬܚܡܢܐ ܠܐ ܫܦܝܪܐ ܩܕ ܐܝܬܢ ܓܘ ܡܘܚܐ ܕܒܪܢܫܐ. ܐܝܢܐ ܚܕ ܡܢܕܝ ܩܕ ܐܢܐ ܒܘܬ ܓܢܝ ܐܢ ܒܥܝܢ ܬܝܢ، ܐܢܐ ܚܘܒ ܐܗܐ ܡܢ ܬܪܝ ܓܒܢ̈ܐ ܬܘܪܢܬܐ ܐܢܝ ܡܢܕܝܢ̈ܐ ܗܘܝܐ ܠܝ ܓܘ ܬܘܚܡܝ، ܝܥܢܝ ܓܘ ܕܐܢܝ ܐܒܗ̈ܬܝ ܗܘܝܐ ܠܝ. ܚܫܘܒܘܢ مثلا ܐܢܐ ܢܢܘܬܐ ܕܒܒܝ ܩܕ ܬܢܝ ܢܢܘ ܪܚܐ، ܐܝܢ ܗܝ ܥܕܢܐ ܓܘ ܡܬܐ ܟܐ ܓܡܥܐ ܗܘܐ ܡܢ ܕܐܢܝ ܓܠܢ̈ܐ، ܡܢ ܗܝ ܕܪܡܢܢܐ ܟܐ ܙܪܙܐ ܗܘܐ ܘܟܐ ܒܣܡܐ ܗܘܐ ܩܐ ܪܒܐ ܡܢ ܡܪ̈ܥܐ ܩܕ ܐܝܬ ܗܘܐ ܓܘ ܡܬܐ. ܚܘܒ ܐܗܐ ܡܢ ܬܡܐ ܒܚܫܒܢ ܩܐ ܝܘܡ ܬܘܕܐ، ܣܒܒ ܐܢܐ ܙܐ ܪܒܐ ܪܒܐ ܟܐ ܡܚܒܢ ܗܘܐ ܩܐ ܓܠܢ̈ܐ ܡܢ ܣܘܪܝܬܐ، ܠܐ ܝܕܥܢ ܗܘܐ، ܗܠ ܗܝ ܥܕܢܐ ܠܐ ܝܕܥܢ ܗܘܐ ܩܕ ܢܢܘܬܝ مثلا ܗܕܟܐ ܚܪܬܐ ܕܝܢܝ. ܐܝܢܐ ܪܒܐ ܟܐ ܡܚܒܢ ܗܘܐ. ܐܕܝܐ ܙܐ ܓܠܢ̈ܐ ܚܙܢ ܟܠ ܟܣܢ ܟܐ ܟܫܩܢ ܗܘܐ، ܚܙܢ ܐܢܝ ܡܘ ܝܢܐ، ܡܘ ܓܪܢܐ، ܡܘܕܝ ܚܣܝܬ ܐܝܬܠܗܘܢ، ܩܐ ܡܘ ܨܦܝܝ ܝܢܐ، ܡܘ ܡܪܥܐ ܨܦܝܝ ܝܢܐ. ܐܢܐ ܚܪܬܐ ܐܨܠܢ ܥܕܢܐ ܩܕ ܒܥܝܢ ܡܩܪܝܢ ܗܘܐ ܘܐܙܠܢ ܓܘ ܒܝܬ ܨܘܒܐ ܩܪܝܢ، ܓܢܝ ܐܗܐ ܦܐܘܐ ܕܪܟܠܘܬܐ، ܝܥܢܝ ܝܘܠܦܢ ܣܡܢ̈ܐ، ܝܘܠܦܢ ܕܪܡܢܢ̈ܐ ܓܢܝ ܦܪܝܫ ܠܝ. ܟܡ ܣܡܐ ܐܙܠܢ ܗܘܝܢ ܗܘܐ مثلا ܡܚ surgeon، ܝܥܢܝ operation ܥܒܕܢ ܗܘܐ. ܐܝܢܐ ܠܐ، ܠܐ ܒܥܝ ܠܝ، ܣܒܒ ܐܨܠܢ ܪܒܐ ܟܐ ܡܚܒܢ ܩܐ ܟܝܢܐ، ܩܐ ܓܠܠܐ، ܩܐ ܛܝܪܐ، ܐܢܝ ܡܢܕܝܢ̈ܐ. ܡܢ ܕܗܘ ܓܒܐ ܐܚܪܢܐ ܙܐ ܟܬܝܒܬܐ ܘܐܢܝ ܡܢܕܝܢ̈ܐ، ܐܢܐ ܡܢ ܩܘܪܒܐ ܠܐ ܡܬܦܩܬ، ܐܝܢܐ ܒܒܝ ܐܝܬ ܗܘܐ ܚܕ ܚܠܘܒܐ، ܩܕ ܐܙܠ ܡܢ ܪܘܣܝܐ ܐܬܐ ܗܘܐ، ܫܡܗ ܪܒܝ ܦܪܢܣܐ ܒܒܠܐ ܗܘܐ. ܗܘ ܐܝܬ ܗܘܐ ܠܗ ܟܬܝܒܝܬ̈ܐ، ܗܠܒܬ ܓܢܗ ܠܐ ܝܗܘܐ ܟܬܝܒܐ، ܐܝܢܐ ܟܐ ܬܪܓܡ ܗܘܐ، ܝܥܢܝ ܟܡܐ ܟܬܒ̈ܐ ܡܢ ܠܫܢܐ ܪܘܣܢܝܐ ܬܘܪܓܡ ܗܘܐ، ܚܕ ܡܢ ܐܬܘܪ̈ܝܐ ܡܗܠܕܘܢܝ ܝܗܘܐ، ܗܘ ܬܘܪܓܡ ܗܘܐ ܠܗ ܩܬ ܠܗ ܠܡܕܐ ܐܝܬ ܠܗ، ܗܘ ܬܘܪܓܡ ܗܘܐ. ܚܙܝ ܚܕ ܟܬܒܐ ܩܕ ܒܘܬ ܠܝܠܘ̈ܬܐ ܕܒܒܠ ܗܘܐ، ܗܘ ܙܐ ܚܕ ܟܬܒܐ ܩܕ ܪܒܐ ܫܦܝܪܐ ܗܘܐ، ܬܘܪܓܡ ܗܘܐ ܒܠܫܢܐ ܣܘܪܝܝܐ ܪܒܐ ܫܦܝܪܐ. ܐܕܝܐ ܠܐ ܝܢܐ ܡܫܟܚܐ، ܐܝܢܐ ܐܢܐ ܚܕ ܐܝܬ ܗܘܐ ܠܝ ܐܗܐ chance ܩܕ ܚܕ ܕܢܐ ܡܘܫܟܚ ܠܝ ܘܐܝܬ ܠܝ. ܐܢܐ ܒܚܫܒܢ ܡܢ ܬܡܐ ܡܛܝܬܐ ܠܗ ܚܕ ܟܟܪܐ ܕܐܬ ܦܝܫܐ ܓܘ ܒܪܢܫܐ ܐܚܪܢܐ، ܡܢ ܫܒܥܐ ܫܘܬܐ ܩܐ ܐܢܫܐ ܡܛܝܐ. ܐܚܪܢܐ ܐܕܝܐ ܩܬܗ ܐܡܪܢ gène، génétique ܡܪܬܘܢ ܐܚܬܘܢ ܒܚܫܒܢ. ܐܝܢܐ ܗܘ ܕܪܐ ܟܬܢܝ ܗܘܐ ܡܢ ܫܒܥܐ ܫܘܬܐ ܡܛܝܐ ܠܗ. ܐܚܪܢܐ ܐܕܝܐ ܡܢ ܫܒܥܐ ܫܘܬܐ ܐܢ ܬܪܝ ܡܢܕܝܢ̈ܐ ܡܛܝܐ ܝܢܐ. ܐܝܬ ܬܪܘܢܬܝ ܕܐ، ܚܘܒ ܐܢܐ ܐܝܬ ܗܘܐ ܠܝ ܐܗܐ chance ܩܕ ܬܪܘܢܬܝ ܕܐ ܡܛܝܐ ܝܢܐ ܐܠܝ. ܐܢܝ ܫܘܠܢ̈ܐ ܐܚܪ̈ܢܐ ܒܬ ܡܕܪ. ܣܒܒ ܕܐܬ ܡܘ ܠܐ ܝܠܗ ܩܕ مثلا ܠܒܝ، ܝܥܢܝ ܚܕ ܓܘܪܐ مثلا ܓܢܝ ܒܥܝܬܘܢ مثلا ܗܘܝܢ ܚܕ ܡܫܘܚܬܐ. ܠܐ ܝܠܗ ܒܝܬ ܓܢܝ، ܠܐ ܝܠܗ ܒܝܬܐ. ܚܘܒ ܐܢܐ ܗܕܐ ܚܙܐ ܠܝ ܚܕ ܡܢܕܝ ܗܘܐ ܠܝ ܒܐܬܝܐ ܓܘ ܡܘܚܝ. ܐܚܟܝ ܒܝܕܝ ܟܬܒܢ ܩܕ ܦܪܩܢ ܡܢ ܐܝܕܘ. ܣܒܒ ܟܬܝܒܬܐ ܗܪ ܓܘ ܡܘܚܝ ܘܢܘܢܐ ܝܘܚ، ܝܥܢܝ ܚܕ ܓܪܓܐ ܓܘ ܡܘܚܝ ܗܪ ܘܢܘܢܐ مثلا. ܚܪܬܐ ܐܢܐ ܒܥܝܢ ܦܪܩܢ ܡܢ ܐܝܕܘ، ܒܟܬܒܐ ܝܘܢ ܗܠ ܕܗܝ ܥܕܢܐ ܠܐ ܝܘܢ ܦܪܘܩܐ ܕܐܗܐ، ܐܝܕܐ ܠܐ ܝܠܗ ܒܓܪܫܐ ܡܢܝ، ܠܐ ܝܘܢ ܪܗܬ ܗܘܝܐ، ܓܗ ܦܪܩܢ، ܝܥܢܝ ܠܐ ܝܠܗ ܒܝܕ ܓܢܝ، ܒܣ ܐܢܐ ܐܘܕܝ ܗܘܝܢ ܐܙܠܢ ܛܪܝܢ مثلا ܐܝܪܦܠܢ. ܠܐ، ܟܐ ܐܗܐ ܓܪ ܐܗܐ ܡܢܕܝ ܗܘܐ ܓܘ ܓܢܝ، ܓܘ ܦܓܪܝ، ܓܘ ܡܘܚܝ، ܣܒܒ ܟܠ ܐܢܫܐ ܠܐ ܡܨܐ ܪܒܐ ܫܘܠܢ̈ܐ ܥܒܕ ܠܗܘܢ. ܐܝܢܐ ܐܢܐ ܡܢܬܐ ܡܢ ܐܠܗܐ ܗܕܝ ܡܢ chance ܕܐܝܬ ܗܘܐ ܠܝ ܐܢܝ ܡܢܕܝܢ̈ܐ ܒܝܝ ܝܢܐ، ܘܐܢܐ ܙܐ ܚܫܬܢ ܒܬܪܗ ܣܒܒ ܕܐܬܘܢ ܐܢܝ ܡܢܕܝܢ̈ܐ ܗܠܐ ܬܢܚ ܐܝܟ ܫܘܠܐ ܩܕ ܝܠܗ مثلا، ܫܘܠܢ ܩܕ ܥܒܕܢ، ܐܘ ܫܘܠܝ ܩܕ ܥܒܕܢ ܫܘܠܐ ܝܠܗ. ܐܝܢܐ ܐܗܐ ܦܪܝܫܐܝܬ ܐܗܐ ܦܐܘܐ ܕܐܘܡܢܘܬܐ، ܪܒܐ ܪܒܐ ܩܐ ܕܝܝ ܗܘܝܪܬܐ ܝܠܗ، ܩܕ ܪܘܚܝ ܗܘܝܐ ܫܠܝܬܐ. ܝܥܢܝ ܚܘܒ ܪܒܐ ܒܪܢܫܐ ܓܘ ܚܝܘܬܗ ܪܒܐ ܒܬ ܦܩܠ ܒܟܬܘܢܝܬ̈ܐ، ܒܚܫ̈ܐ، ܡܘܬܐ ܕܐܢܫ̈ܐ، ܝܢ ܫܚܠܦܬܐ ܕܐܬܪܐ، ܝܢ ܪܒܐ ܟܬܪ̈ܐ ܓܘ ܦܘܠܚܢܐ، ܓܘ ܒܝܬܐ، ܐܝܢܐ ܟܠ ܒܪܢܫܐ ܚܕ ܓܘܪܐ ܐܢܝ ܒܬ ܦܩܠ ܒܕܐܢܝ ܡܢܕܝܢ̈ܐ، ܚܕ ܓܘܪܐ ܓܪܓ ܗܝܪܬܐ ܫܩܠ ܟܠܐ ܩܡ ܕܐܢܝ ܢܪܗ، ܩܡ ܕܐܢܝ ܚܫ̈ܐ، ܩܡ ܕܐܢܝ ܟܬܪ̈ܐ. ܐܝܢܐ ܐܢܐ ܐܢܝ ܗܘܝܪ ܝܢܐ، ܪܒܐ ܗܘܝܪ ܝܢܐ، ܣܒܒ ܡܚܕ ܕܪܡܢܐ ܒܝܢܐ ܩܐ ܕܝܝ، ܝܥܢܝ ܠܐ ܝܘܢ ܟܬܒܬܐ ܐܚܟܝ ܩܕ ܫܡܐ ܦܠܛܢ، ܩܕ ܬܢܝ ܩܐ ܕܝܝ ܐܢܬ ܡܫܘܚܬܐ ܝܘܬ، شاعر ܝܘܬ، ܟܘܡ ܕܝܘܬ، ܐܝܢܐ ܓܗܐ ܩܕܡܝܬܐ ܩܕ ܟܬܝܒܐ ܠܝ، ܐܚܟܝ ܒܥܝܢ ܟܬܒܢ ܗܘܐ ܠܗܘܢ. ܘܪܒܐ ܗܘܝܪ ܝܢܐ، ܐܢܐ ܚܕܟܡܐ ܫܢ̈ܐ، ܚܘܒ ܪܒܐ ܟܬܘܢܝܬ̈ܐ ܝܢ ܗܘܝܐ، ܐܝܟ ܟܠ ܚܕ ܒܪܢܫܐ، ܟܠ ܚܕ ܐܬܘܪܝܐ ܩܕ ܚܝܘܬܐ ܕܝܢ ܐܬܘܪܝܐ ܦܪܝܫܐܝܬ ܡܠܝܬܐ ܝܠܗ ܡܢ ܟܬܪ̈ܐ ܘܟܬܘܢܝܬ̈ܐ، ܐܝܢܐ ܪܒܐ ܗܘܝܪ ܝܢܐ ܘܐܢܐ ܪܒܐ ܚܕܝܬܢ ܩܕ ܐܗܐ ܫܘܠܐ ܥܒܕܘܢ، ܐܝܢܐ ܒܘܫ ܙܘܕܐ ܩܐ ܓܢܝ ܥܒܕܘܢ، ܐܝܬܪ ܪܒܐ ܚܕ ܥܕܢܐ ܒܚܙܝܐ ܠܙܡ ܝܠܗ ܩܕ ܐܢܝ ܟܬܝܒܝܬ̈ܐ ܦܠܛܚ ܠܗܘܢ، ܒܨܡܚ ܠܗܘܢ، ܩܕ ܡܛܝ ܒܝܕ ܐܢܫ̈ܐ ܦܪܝܫܐܝܬ ܒܘܬ ܚܛܪ ܚܡܝܬܐ ܕܠܫܢܐ ܓܢܢ ܕܪܬܘ ܘܡܠܦܬܘ ܩܐ ܐܘܡܬܢ. ܐܗܐ ܕܐ ܩܨܬܐ ܕܝܝ. ܒܣܝܡܬܐ ܪܒܝܬܐ ܫܡܝܪܡ. ܒܣܝܡܬܐ ܪܒܐ ܪܒܝܬܐ ܫܡܝܪܡ، ܕܡܓܕ ܐܕܝܘܡ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܗܐ ܬܦܩܬܐ ܩܕ ܝܠܗ ܩܐ ܝܘܡܐ ܕܢܫ̈ܐ ܥܒܕܐ ܝܘܢ ܥܡܟܝ، ܐܝܬ ܠܝ ܐܝܩܪܐ، ܘܡܢ ܓܒܐ ܕܟܠܗ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܒܐܡܪܐ ܝܘܢ ܗܘܝܬ ܪܒܐ ܒܣܝܡܬܐ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ، ܐܝܬܠܢ ܐܝܩܪܐ ܘܫܘܗܪܐ ܡܐܟ ܕܝܘܟܘܢ ܦܪ̈ܨܘܦܐ ܩܕ ܐܝܬܠܢ ܓܘ ܐܘܡܬܐ ܕܝܢ. ܘܟܡܐ ܕܪܒܐ ܗܘܝ ܠܢ ܚܕܟܡܐ ܒܘܫ ܨܦܝܝ. ܘܗܡܘܢܐ ܝܘܢ ܩܕ ܐܚܢܢ ܓܘ ܕܥܬܝܕ ܒܬ ܗܘܝ ܠܢ ܪܒܐ ܚܘܪܙܐ ܥܡ ܪܒܝܬܐ ܫܡܝܪܡ ܕܘܝܕ ܦܘܪܝܢ، ܘܚܘܪܙܐ ܒܬ ܗܘܝ ܡܪܕܘܬܢܝܐ، ܚܘܪܙܐ ܒܬ ܗܘܝ ܒܘܬ ܣܦܪܝܘܬܢ، ܒܘܬ ܬܫܥܝܬܢ، ܒܘܬ ܝܠܝܦܐ ܘܩܪܝܐ ܦܪܨܘܦܐ ܕܐܘܡܬܐ ܕܝܢ، ܩܕ ܚܫܚܬܐ ܝܠܗ ܒܙܐ ܗܡܙܡܚ ܘܡܕܟܪܚ ܩܐ ܟܠܗ ܒܢܝ̈ ܐܘܡܬܢ ܩܕ ܝܕܥܝ. ܘܐܕܝܘܡ ܡܢ ܩܕܡ ܕܫܪܚ ܗܘܐ ܠܗ ܚܘܪܙܐ ܚܕܟܡܐ ܫܡܢ̈ܐ ܡܘܕܟܪܐ ܠܟܝ، ܘܗܡܘܢܐ ܝܘܢ ܩܕ ܪܒܐ ܩܘܪܒܐ ܥܕܢܐ ܒܬ ܥܒܕܚ ܚܕ ܫܦܝܪܐ ܫܘܠܐ ܘܡܕܟܪܚ ܠܗܘܢ ܫܡܢ̈ܐ ܕܟܠܗ ܦܪ̈ܨܘܦܐ ܩܕ ܝܢܐ ܚܫܝܚ̈ܐ ܩܕ ܝܕܥܚ ܒܙܐ. ܐܕܝܐ ܠܐ ܫܩܠܢ ܪܒܐ ܡܢ ܥܕܢܟܝ، ܐܢ ܐܝܬܠܟܝ ܚܕ ܡܢܕܝ ܐܡܪܬ ܩܐ ܟܠܗ ܚܙܝܢ̈ܐ ܕܐܗܐ ܚܘܪܙܐ، ܩܐ ܢܫܐ ܐܬܘܪܝܬܐ ܩܕ ܐܕܝܐ ܐܗܐ ܚܘܪܙܐ ܒܚܙܝܐ ܝܠܗ، ܡܘܕܝ ܓܘ ܠܒܟܝ ܐܡܪܬ ܩܐ ܦܪ̈ܓܢܢ ܡܘܚܒ̈ܐ ܡܢ ܩܕܡ ܕܚܬܡܚ ܠܗ ܐܗܐ ܚܘܪܙܐ؟ ܩܕܡܝܬܐ ܒܥܝܢ ܐܢܐ ܙܐ ܡܢܬܐ ܛܥܢܢ ܡܢܘܟܘܢ، ܐܢܬ ܪܒܐ ܒܣܝܡܐ ܦܪܝܫܐܝܬ، ܐܢܬ ܪܒܐ ܙܚܡܬ ܒܓܪܫܬ، ܒܢܘܫܟܝ ܐܕܝܐ ܒܝܕܥܝܢ ܐܝܬܠܟܝ ܗܝܪܢܐ، ܐܝܢܐ ܪܒܐ ܚܕ ܣܗܡܐ ܓܘܪܐ ܙܐ ܒܚܕܐ ܓܢܟܝ، ܪܒܐ ܪܒܐ ܒܣܝܡܬܐ، ܐܢܬ ܓܢܟܝ ܚܕ ܛܘܦܣܐ ܝܘܬ ܕܚܕ ܢܩܒܐ ܐܬܘܪܝܬܐ ܓܢܒܪܬܐ، ܣܒܒ ܠܐ ܐܢܐ ܠܐ ܐܢܬ ܠܐ ܐܢܝ ܐܚܪ̈ܢܐ ܠܐ ܝܘܚ مجبور، ܠܐ ܝܘܚ ܐܣܝ̈ܐ ܩܕ ܐܗܐ ܫܘܠܐ ܥܒܕܚ ܠܗ، ܝܥܢܝ ܡܢ ܥܕܢܐ ܕܚܝܘܬܢ ܡܚܚ، ܡܢ ܥܕܢܐ ܒܘܣܡܢ ܡܚܚ، ܡܢ ܥܕܢܐ ܡܢܝܚܬܢ ܡܚܚ، ܘܐܬܚ ܚܕܟܡܐ ܫܘܠܢ̈ܐ ܥܒܕܚ ܩܕ ܦܘܪܥܢܐ ܙܐ ܠܝܬ ܠܗܘܢ. ܛܝܒ، ܢܘ، ܝܥܢܝ ܚܕ ܙܘܙܐ ܠܐ ܝܘܚ ܒܫܩܠܐ ܡܢܗ، ܚܕ ܩܢܝܬܐ ܙܘܙܢܐܝܬ ܠܝܬ ܠܢ، ܐܝܢܐ ܐܗܐ ܩܐ ܪܘܚܐ ܕܓܢܢ ܥܒܕܘܚ ܘܩܐ ܐܘܡܬܐ ܐܬܘܪܝܬܐ ܥܒܕܘܚ. ܪܘܚܐ ܕܓܢܢ ܙܐ ܐܗܐ ܫܘܠܐ ܒܥܝܐ ܝܠܗ ܩܕ ܐܘܡܬܐ ܐܬܘܪܝܬܐ ܚܕ ܝܘܬܪܢܐ ܫܩܠܐ ܡܢܗ. ܗܘܝܬܘܢ ܡܓܕ ܒܣܝܡ̈ܐ ܪܒܐ ܓܘ ܐܢܬ ܦܪܝܫܐܝܬ ܘܟܠ ܐܢܝ ܩܕ ܐܢܝ ܫܘܠܢ̈ܐ ܥܒܕܐ ܝܢܐ، ܓܘ ܕܐܢܝ ܫܘܠܢ̈ܐ ܕܐܢܝ program ܝܢܐ، ܚܕ ܒܚܕ ܐܘܪܚܐ، ܒܚܕ ܦܨܠܐ ܗܝܘܪܐ ܝܢܐ ܩܐ ܢܛܪܬܐ ܕܠܫܢܐ، ܩܐ ܚܡܝܬܗ، ܩܐ ܡܠܦܬܗ، ܩܐ ܡܪܘܚܬܗ، ܟܠ ܐܢܝ ܒܣܝܡ̈ܐ، ܡܓܕ ܚܝܪܝ ܚܕ ܒܛܠܒܢ ܐܘ ܚܘܠܡܢܐ ܩܬܗ، ܣܒܒ ܚܕ ܫܘܠܐ ܪܒܐ ܓܢܒܪܐ ܥܒܕ، ܪܒܐ ܪܒܐ ܓܢܒܪܐ ܝܠܗ، ܐܦܢ ܚܕܟܡܐ ܥܕܢܬ̈ܐ ܒܠܟܐ ܚܕܟܡܐ ܐܢܫ̈ܐ ܩܕܪܘ ܠܐ ܝܢܐ ܒܝܕܥܝܐ، ܐܝܢܐ ܐܚܢܢ ܓܢܢ ܒܝܕܥܝܐ ܝܘܚ ܩܕ ܡܫܬܐܠܢ̈ܐ ܝܘܚ، ܡܫܬܐܠܢ̈ܐ ܝܘܚ ܩܐ ܐܘܡܬܢ، ܒܠܟܐ ܕܐܢ ܐܚܪ̈ܝܐ ܡܫܬܐܠܢ̈ܐ ܝܘܚ ܩܐ ܐܘܡܬܢ، ܐܗܐ ܡܫܬܐܠܢܘܬܐ ܠܐ ܫܒܩܚ ܠܗ، ܠܐ ܓܫܩܚ ܒܪܝܐ، ܐܝܟ ܣܪ̈ܒܙܐ، ܐܝܟ، ܕܐܟܝ ܬܢܝ، ܕܚܫ̈ܐ، ܐܝܟ ܦܠܫ̈ܐ ܐܬܘܪ̈ܝܐ، ܐܗܐ front، ܐܗܐ ܦܠܫܐ ܙܐ ܠܐ ܫܒܩܚ ܠܗ، ܐܗܐ front ܙܐ ܠܐ ܫܒܩܚ ܠܗ ܒܛܠܬܐ، ܕܒܚ ܓܘܗ. ܣܒܒ ܐܗܐ ܚܕ ܦܠܫܐ ܝܠܗ ܩܐ ܕܝܢ، ܚܕ ܟܘܬܫܐ ܝܠܗ ܩܐ ܕܝܢ، ܚܡܝܬܐ ܕܠܫܢܢ، ܚܡܝܬܐ ܕܐܝܬܘܬܢ، ܘܐܣܪܬܐ ܕܥܘܡܪܢ، ܐܣܝܪܬܐ ܕܒܢܝ̈ ܐܘܡܬܢ ܥܠ ܐܘܝܕܠܐ. ܣܒܒ ܐܕܝܐ ܐܚܢܢ ܓܢܢ ܠܐ ܝܘܚ ܗܘܝܐ ܚܕܐ ܐܘܡܬܐ ܬܒܝܠܝܬܐ ܒܐܘܪܚܐ ܕܐܢܝ ܡܢܕܝܢ̈ܐ ܕtechnology، ܒSkype ܝܠܗ، ܬܠܝܦܘܢ ܝܠܗ، ܟܠ ܐܢܝ ܡܢܕܝܢ̈ܐ ܝܘܚ ܒܐܣܝܪܐ ܥܠ ܐܘܝܕܠܐ. ܐܗܐ ܓܢܗ ܚܕ ܡܢܬܝܬܐ ܝܠܗ ܩܐ ܕܝܢ. ܘܡܓܕ، ܐܢܐ ܓܢܝ ܒܚܙܝܐ ܝܘܢ ܩܕ ܪܒܐ ܓܢܒܪܬܐ ܢܩܒܐ ܝܘܬ، ܘܝܘܬ ܪܒܐ ܪܒܐ ܒܣܝܡܬܐ، ܘܠܒܝ ܒܛܠܒ ܠܗ ܩܕ ܟܠ ܢܩܒ̈ܐ ܐܚܪ̈ܢܐ ܙܐ ܗܐ ܛܘܦܣܐ ܫܩܠܝ ܡܢܟܝ. ܒܣܝܡܬܐ. ܐܠܦ̈ܐ ܡܚ ܕܝܟܝ ܗܘܝ ܗܘܐ، ܣܒܒ ܐܢܬ ܚܕ ܣܗܡܐ ܓܘܪܐ ܫܘܠܐ ܥܒܕܬ، ܐܢܬ ܣܒܒ ܒܗܡܙܡܬܐ ܫܘܠܐ ܥܒܕܬ ܒܘܫ ܙܘܕܐ ܓܘ ܐܢܫ̈ܐ ܒܪܚܫܐ ܝܠܗ. ܪܝܬ ܡܘ؟ ܐܝܢܐ ܐܢܫ̈ܐ ܕܝܢ ܪܒܐ ܪܚܩܐ ܬܚܘܢ ܡܢ ܐܕܝ، ܝܢ computer ܝܢ mobile، ܘܚܒܪ̈ܢܐ ܒܫܡܥܐ ܝܢܐ، ܒܠܫܢܐ ܕܓܢܢ ܒܫܡܥܐ ܝܢܐ، ܚܘܪܙܢ ܒܚܙܝܐ ܝܢܐ، ܐܝܢܐ ܦܚܠܬܐ. ܐܝܢܐ ܟܬܒܬܐ ܓܢܗ ܒܢܘܫܗ ܠܐ ܝܠܗ ܚܕܟܡܐ ܡܪܐ ܕܟܪ، ܣܒܒ ܪܒܐ ܐܢܫ̈ܐ ܠܫܢܐ ܕܝܢ ܠܐ ܝܢܐ ܒܝܕܥܝܐ. ܘܐܗܐ ܝܘܡܐ، ܝܘܡܐ ܕ8 ܒܐܕܪ، ܝܘܡܐ ܕܢܫ̈ܐ، ܒܪܘܟܐ ܝܘܢ ܩܐ ܟܠ ܢܩܒܐ ܕܕܘܢܝܐ، ܦܪܝܫܐܝܬ ܢܩܒܐ ܐܬܘܪܝܐ، ܩܕ ܗܠܐ ܕܪܓܐ ܥܠܝܐ ܐܝܬܠܗܘܢ، ܗܠܐ ܓܘ ܟܠܦܬܝܗܝ ܪܒܐ ܡܪܐ ܕܐܢܢܩܝܘܬܐ ܝܢܐ، ܗܠܐ ܐܝܕܢ ܒܓܒܪܐ ܝܢܐ ܐܝ ܡܫܬܐܠܢܘܬܐ ܩܕ ܒܪܫܐ ܝܢܐ ܥܠܘܗ ܘܦܪܝܫ ܠܗ ܡܢ ܢܩܒ̈ܐ ܓܘ ܐܡܬ̈ܐ ܐܚܪ̈ܢܐ. ܘܒܛܠܒܐ ܝܘܢ ܚܘܠܡܢܐ ܩܐ ܟܠܗ، ܣܠܡܬܘܬܐ ܩܐ ܟܠܗ، ܘܩܐ ܕܝܗ ܘܩܐ ܟܠܗ ܐܢܝ ܥܒܘܕ̈ܐ ܩܕ ܓܘ ܗܓܝܢܐ ܐܬܘܪܝܐ ܝܢܐ. ܐܝܬܠܢ ܗܝܒܝ ܩܕ ܗܘܝ ܒܬܪ ܕܝܢ ܙܐ، ܐܢܐ ܐܚܟܝ ܐܗܐ ܒܥܝܢ ܬܢܝܢ ܩܕ ܒܬܪ ܕܝܗ، ܒܬܪ ܟܠ ܐܢܝ ܢܩܒ̈ܐ ܩܕ ܦܘܠܚܢܐ ܐܘܡܬܢܝܐ ܐܝܬܠܗܘܢ، ܒܟܬܒܐ ܝܢܐ، ܡܫܘܚܬܐ ܐܡܪܐ ܝܢܐ، ܚܕ ܦܨܠܐ ܙܚܡܬ ܒܓܢܫܐ ܝܢܐ ܩܐ ܕܐܗܐ ܐܘܡܬܐ، ܗܘܝ ܒܬܪ ܕܝܢ ܐܬܝܢܐ ܙܐ. ܠܐ ܗܘܚ ܐܢ ܐܚܪ̈ܝܐ. ܗܘܝ ܐܢܝ ܥܠܝܡܬ̈ܐ ܕܝܢ ܙܐ ܚܙܝ ܫܩܠܝ ܛܘܦܣܐ ܘܐܗܐ ܚܘܒܐ ܡܠܝ ܓܠܒܐ، ܩܕ ܐܘܡܬܐ ܠܐ ܫܒܩܝ ܠܗ ܒܢܘܫܗ. ܘܗܘܝ ܒܬܪ ܚܨܗ، ܦܪܝܫܐܝܬ ܢܩܒ̈ܐ ܩܕ ܐܝܬܠܗܘܢ ܝܣܘܪ̈ܐ ܘܗܘ ܡܢܕܝ ܫܪܫܝܐ ܝܢܐ، ܗܘ ܦܪܨܘܦܐ ܫܪܫܝܐ ܝܢܐ ܓܘ ܒܓܪܬܐ ܕܝܣܘܪ̈ܐ، ܐܢܝ ܟܐ ܡܨܝ ܐܗܐ ܚܘܒܐ ܕܝܡܐ ܘܚܘܒܐ ܕܐܘܡܬܐ ܘܚܘܒܐ ܕܠܫܢܐ ܒܪܝ ܠܗ ܓܘ ܝܣܘܪ̈ܐ ܒܘܫ ܙܘܕܐ ܡܢ ܐܘܪ̈ܙܐ، ܒܘܫ ܙܘܕܐ ܡܢ ܒܒܘ̈ܬܐ. ܐܝܬܠܝ ܗܝܒܝ ܩܕ ܟܠ ܪܫܝ ܥܠ ܐܢܢܩܝܘܬܐ ܕܐܗܐ ܡܢܕܝ، ܐܝܬܠܝ ܗܝܒܝ ܩܕ ܟܠ ܗܘܝ ܒܬܪ ܚܨܐ ܕܐܘܡܬܐ، ܐܝܬܠܝ ܟܠ ܢܛܪܝ ܠܗ ܐܘܡܬܐ، ܒܗܝܒܝ ܕܗܘ ܝܘܡܐ ܩܕ ܚܕ ܒܗܪܐ ܗܘܐ ܩܐ ܐܘܡܬܐ ܕܝܢ. ܗܝܒܝ ܝܢ ܡܝܕܠܝܐ ܝܘܚ ܠܗ، ܐܚܘܠܬ ܪܒܐ ܚܪܒܐ ܝܢܐ، ܪܒܐ ܚܪܒܐ ܝܢܐ، ܦܪܝܫܐܝܬ ܓܘ ܕܐܢܝ ܐܬܪ̈ܘܬܐ ܕܩܕ ܝܢܐ ܓܘ ܝܘܪܘܦ، ܩܕ ܒܚܙܝܐ ܝܘܚ ܩܕ ܠܫܢܐ ܡܓܕ ܪܒܐ ܐܚܘܠܬ ܘܟܬܘܢ ܝܢܐ ܓܘ ܐܚܘܠܬ ܫܩܝܠܐ، ܐܝܢܐ ܐܝܬܠܢ ܗܝܒܝ ܩܕ ܚܕ ܒܗܪܐ ܒܪܐ، ܚܕ ܐܘܪܚܐ ܦܬܚܐ ܩܐ ܕܐܗܐ ܐܘܡܬܐ ܕܝܢ، ܩܕ ܡܢܕܪܫ ܕܒܩܐ ܠܗ ܓܢܗ، ܡܩܘܝܐ ܠܗ ܓܢܗ، ܟܠܝܐ ܥܠ ܐܩܠܗ، ܘܡܢܕܪܫ ܐܘܡܬܢ ܫܡܗ ܝܪܡ. ܒܗܝܒܝ ܕܗܘ ܝܘܡܐ. ܒܣܝܡܬܐ ܪܒܝܬܐ ܫܡܝܪܡ، ܐܠܗܐ ܩܠܟܝ ܫܡܥ ܗܘܐ. ܗܘܝܬ ܪܒܐ ܪܒܐ ܒܣܝܡܬܐ. ܐܝܬܠܢ ܐܝܩܪܐ. ܕܡܓܕ ܐܝܬܠܢ ܐܝܩܪܐ ܘܕܡܓܕ ܐܢܬ ܝܘܬ ܛܘܦܣܐ ܩܐ ܒܢܝ̈ ܐܘܡܬܐ ܕܝܢ، ܩܐ ܢܩܒܐ ܐܬܘܪܝܬܐ، ܣܒܒ ܐܢ ܫܘܠܢ̈ܐ ܕܩܕ ܐܢܬ ܥܒܝܕܬܐ ܝܘܬ ܚܕܟܡܐ ܫܢ̈ܐ ܘܥܒܕܐ ܝܘܬ، ܗܠܐ ܐܚܢܢ ܪܒܐ ܪܒܐ ܫܢ̈ܐ ܓܪܓ ܚܕ ܡܢܕܝ ܥܒܕܚ ܩܕ ܡܛܚ ܥܠ ܕܐܢ ܥܒܕܝܬ̈ܐ ܕܥܒܝܕܬܐ ܝܘܬ. ܕܡܓܕ ܝܘܬ ܛܘܦܣܐ، ܝܘܬ ܛܘܦܣܐ، ܕܡܓܕ. ܗܘܝܬ ܪܒܐ ܒܣܝܡܬܐ. ܐܙ ܗܘܝܬ ܪܒܐ ܒܣܝܡܬܐ، ܡܢ ܟܠ ܦܘܫ ܒܫܝܢܐ ܥܒܕܢ ܘܨܦܝܘܟܘܢ ܥܠ ܡܪܝܐ ܡܪܚܡܢ. ܦܘܫ ܒܫܝܢܐ ܪܒܝܬܐ ܫܡܝܪܡ. ܘܫܒܩܚ ܒܫܝܢܐ ܩܐ ܟܠ ܚܙܝܢ̈ܢ ܡܘܚܒ̈ܐ، ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܗܘܐ. ܗܘܐ ܒܪܝܟܐ ܐܗܐ ܝܘܡܐ ܕܢܫ̈ܐ ܥܠ ܟܠ ܚܕ ܢܫܐ ܐܬܘܪܝܬܐ، ܘܟܠ ܥܕܢܐ ܗܘܚ ܚܕܝܐ، ܦܨܝܚܐ ܘܣܠܡܬ. ܘܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ، ܦܘܫܘܢ ܒܫܠܡܐ.